དེ་འདྲ་བ་ཟིག་གི་ད་ངི་ཆོ་གི་ཆོས་འདི་ལ་བསྟུན་ན་མི་རིགས་རྐྱང་བ་བཟང་ཟེར་གྱི་ཡོད་མ། སེམས་ཅན་ཐམས་ཅད་ཟེར་དགོས་འདྲི། དེ་བོ་ལ་བྱ་བ་རྣམ་དག་སྒྲུབ་ནི་དེ་འདྲ་གོ་ཟས་དམར་བོ་ཟིག་གོན་ཡོད་ནི་ཡིན་ན། ད་མ་མཐའ་ཡིན་ན་ད་ནི་དེ་གི་ལྷག་བསམ་རྣམ་དག་བྱས་ནི་དེ་མོ་ཟིག་གི་ཐོག་དེ་གི་ད་ཡར་འགྱོ་དོ་མི་དོ་དེ་གི་ལྟ་དགོས་གི་མ་གཏོགས་པ། ད་ཁ་རྩང་དེ་རིང་གི་ལས་ལུགས་འདི་མོ་ཟིག་གི་དབང་དུ་བྱས་ནི་ཡིན་ན། དགོན་པ་ཟིག་གི་ནང་ན་ཡིན་ན་ད་ནི་དེ་གི་ད་ཅིག་དེ་གི་བྱ་བ་འདི་མོ་ཅིག་དེ་གི་སྒྲུབ་ནི་དེ་འདྲ་བ་ཟིག་གི་ནི་ཅིག་ཐོས་བསམ་སྒོམ་གསུམ་བྱེད་ནི་བྱ་མིག་ཡར་གཏུག་ཡེད་ནི་བོ་དེ་ད་ཧ་ཅང་ཉུང་ཉུང་རེད། དེ་གི་དགོན་པ་མང་ཆེ་ས་དེ་རང་རང་དེ་གི་དེ་བསྡད་དེ་བསྡད་བོ་འདྲ་ནི། ད་དེ་རིགས་ཡིན་ནི་ཡིན་ན་ཉེན་ཁ་དེ་གི་ཧ་ཅང་ཆེ་གི། ནི་དེ་གི་དགོན་དཔོན་རྣམ་པ་ཐམས་ཅད་པོ་ཐུགས་བསམ་དེ་གི་བཞེས་དགོས་འདྲ་མ་གཏོགས་པ། འདི་སྤོ་ཁུར་རྒྱུ་ཡོད་ནི་མ་རེད། སངས་རྒྱས་ཀྱི་བསྟན་པ་གི་དོན་དག་ཏུ་འགྲོ་ཡི་དེ་ཐུག་བསྡད་ཡོད་ནི་རེད། དེ་དེ་ཡིན་ན་དེ་གི་ད་རེས་དེ་ཅིག་དེ་གི་ལྟ་བ་འགྲིག་མི་འགྲིག་ད་ནི་ཡང་ཅིག་བཤད་རྒྱུ་འགྲིག་མི་འགྲིག་ཡོད་ན་དེ་རྣམ་པ་ཀུན་ཏུ་དེ་གི་རང་རང་གི་བསམ་འཆར་བཤད་ཆོག་འདྲ་ནི་མི། དེ་གི་སྤོ་ཁུར་རྒྱུ་བཟེས་ནི་ར་ད་ནི་དེ་མོ་ཉན་ནི་མ་རེད། དེ་གི་དེ་ན་ང་ཅག་གི་ཐམས་ཅད་པོ་ནི་ས་ནི་ད་གལ་ཏེ་གཅིག་གིས་བཟེས་ན་ད་གཅིག་གིས་དང་དུ་མི་ལེན་རྒྱུ་དེ་མོ་ཡིན་ན། འདི་མོ་ཚོགས་འདུ་དེ་ཚོགས་མ་ཚོགས་ཡོད་མ། རང་རང་སོ་སོ་ཆི་བསམ་ན་དེ་ལས་བསྡད་བསྡད་ན་ད་སྔར་ལྟར་དུ་ཉན་ནི་རེད། དེ་རིང་ང་ཅག་གི་འདི་ཚོགས་གི་ཁྱེར་འོང་ད་ནི་སྐད་ཆ་བཤད་རྒྱུ་བོ་དེ་ཡང་འོ་ད་གཞན་གི་རྒྱུ་མཚན་མེད་པ་གི་སྐད་ཆ་ཟིག་བཤད་འོང་ན། རང་གིས་ཅང་ཁས་མ་བླངས་ན་ཆོག་གི། རྒྱུ་མཚན་ཅན་གི་སྐད་ཆ་ཟིག་བཤད་ན་དེ་ཚོ་ཐམས་ཅད་པོ་དེ་གི་ད་དང་ལེན་ཡེད་དགོས་ཀྱི་རེད་བསམ་མི་དེ་ཚོགས་འོང་རེད། ནི་དེ་ན་ནི་དེ་ལ་བསམ་བློ་གཏང་དགོས་གི། ད་བན་དེ་གི་སྤུས་ཚད་ཧ་ཅང་ཞན་གི་ཟིག། འོ་དེ་དེ་འཕྲོ་དེ་གཅིག་དེ་དེ་རེད། དེ་གཉིས་དེ་གང་རེད་ཟེར་ན། ད་བན་དེ་གི་དེ་གི་སྤུས་ཚད་ཞན་རྒྱུ་བོ་དེའི་ཐོག་ནས་ཆི་རིགས་དེ་གི་མ་ཉན་ནི་རེད་ཟེར་ནི་ན། ཐོག་མར་དེ་གི་ད་རེས་ང་ཅག་གི་ནི་དེ་གི་ད་ཆུང་ཆུང་གི་ཐ་ཚོད་ན་ནི་དེ་གི་དེ་བླ་མ་འཇོག་ལུགས་དེ་གི་དེ་མ་ཉན་ནི་རེད། དེ་གི་དེ་ཆི་ཟིག་གི་མ་ཉན་ཟེར་ནི་ན། དང་པོ་ང་ཅག་གི་དཔེར་ན་དེ་གི་རྒྱལ་ཁབ་གི་དེ་གི་སློབ་གྲྭ་གི་ནང་ནས་དེ་གི་འདི་ཞ་ཞི་མང་བོ་མཉམ་དུ་རིགས་དགེ་རྒན་གཅིག་དང་གཉིས་གི་ནི་དེ་གི་དགེ་རྒན་ཚད་ལྡན་ཟིག་གི་ཆ་ཙིག་གི་དེ་གི་གསོ་རྒྱུ་ཅན་པོ། ད་ལྟ་ང་ཅག་གི་དེ་གི་འདི་སྲོལ་རྒྱུན་གི་ཐོག་དེ་མ་ཡོད་ནི་རེད། དེ་ང་ཅག་གི་ཡིན་ན་དེ་གི་ད་ཁྱད་པར་དུ་ནི་ང་ཅག་གི་ཅིག་རྙིང་མ་གི་དེ་གི་ཕྱོགས་ད་ནི་དེ་གི་ད་དེ་གི་ས་སྐྱ་དང་བཀའ་བརྒྱུད་འདི་སོགས་ཅང་ཆེ་བོ་ཟིག་མ་གི། དེ་གི་དེ་ཡིན་ན་ད་འདི་དེ་སྲོལ་རྒྱུན་ཧ་ཅང་བཙོག་པ་ཟིག་དེ་གི་དེ་ཆགས་སོང་ཟིག། དེ་གི་དེ་ད་ནི་དེའི་སྲོལ་རྒྱུན་འདི་ཆགས་རྒྱུ་གི་རྒྱུ་མཚན་ཆི་བ་ཡིན་དེ་ཧ་གོ་གི། དེ་གི་ད་དེ་དེ་གི་ཞིབ་གི་བསམ་བློ་ཟིག་བཏང་ན། སྲོལ་རྒྱུན་ཆི་མོ་ཟིག་ཆགས་གི་ཟེར་ན། དེ་ཁྱེད་རྣམ་པ་ཆ་གིས་ཤེས་གི། ད་ང་ཅག་གི་དེ་རིང་བན་དེ་ཟིག་ཡིན་ནི་ཡིན་ཟེར་ནི་ཡིན་ན། ཅིག་ཕ་མ་ཆ་གིས་ནི་དེ་འཕྲོ་དེ་གི་ད་དེ་གི་ཁོང་གི་འདི་བན་དེ་ཡིན་ནི་ཡིན་ཟེར། དེ་འཕྲོ་དེ་རང་གི་ཅིག་ཨ་ཁུ་འདྲ་ཨ་ཞང་འདྲ་དེ་མོ་ཟིག་ག་ལྟ་དེ་ཁྱེར་འོང་ད་ནི་དེ་གི་ད་ཡི་གེ་ཟིག་དེ་འཕྲོ་དེ་གི་སྦྱང་ག་ཅིག་ལོ་གཅིག་ཙམ་ཟིག་ག་མ་གཏོགས་པ་ཅང་སྦྱང་རྒྱུ་ཡོད་ནི་མ། ལོ་གཅིག་ག་དེ་གི་ཡི་གེ་ཟིག་སྦྱང་ག་བཞག་གི། དེ་འཕྲོ་དེ་ད་ལོ་གཅིག་ནས་དེ་གི་ཡིག་མགོ་བུད་ཚར་ནི་ཡིན་ཟེར་ཁྱེར་འོང་ད་ནི་ད་འཇོག་གི་ཡོད་ནི་རེད། ད་དེ་རིགས་ཡིན་ནི་ཡིན་ན་དེའི་ཡིག་མགོ་བུད་ཟེར་གྱི་དེ་དོན་དག་ཆི་མོ་ཟིག་ག་ངོས་འཛིན་དགོས་རེད་ཟེར་ནི་ཡིན་ན། འོ་ཡ། ད་རེས་གོང་ན་བཤད་པ་བཞིན་དུ་དེ་གི་འཕྲིན་ཡིག་དམ་པོ་ཟིག་ག་དེ་གི་བྲི་ཤེས་མི་ཤེས་ལྟ་བོ་ནི་མ་རེད། གཙོ་བོ་དེ་གཅིག་དེ་འཕྲོ་དེ་གི་གཅིག་དེ་གི་ད་འདི་ན་ཐུགས་སྤྲོ་འདོན་རྒྱུ་ཟེར་ནི་འདྲ་འདྲ། དེ་གི་ད་རེས་གཏོ་འདྲ་མི་འདྲ་དེ་གི་འདོན་རྒྱུ་ད་དེ་ཏག་ཏག་རེད། དེ་དེ་གི་བསམ་བློ་བཏང་བ་འདྲ། ཡང་འདིའི་ཐོག་ནས་ཁ་རྩང་དེ་རིང་དེ་གི་ཅིག་ཁ་སང་བོ་ཅིག་དེ་གི་གོ་བ་ལེན་གཉིས་ཟེར་འདྲ་ད་འདི་མོ་མང་ཡེད་གི་འདུག་གི། དེ་གི་ཆི་རེད་ཟེར་ནི་ཡིན་ན། ཆ་གི་བསམ་བློ་ཞིབ་མོ་ཐོངས། ཨ་ཡ། ང་ཅག་གི་དེ་འཕྲོ་དེ་དཔེར་ན་དེ་གི་ཐུགས་སྤྲོ་ཡིན་ན། བཀའ་བརྒྱུད་ཡིན་ན། ཕུར་པ་ཡིན་ན། འདི་ཚོ་ཡིན་ན། དེ་འཕྲོ་དེ་གི་གུ་རུ་རིན་པོ་ཆེ་གི་གཏེར་ཆོས་དེ་འཕྲོ་དེ་གི་ཆོས་རང་གི་ངོ་བོ་ནས་བཤད་ནི་ཡིན་ན་དེ་གི་བསམ་གྱིས་མི་ཁྱབ་པ་རེད། དེ་གི་དེ་ན་འདི་ཆི་ཟིག་ལས་སྐྱིད་པོ་རེད་ཟེར་ནི་ཡིན་ན། དེ་གི་འདི་མཆོག་དང་ཐུན་མོང་གི་དངོས་གྲུབ་སྒྲུབ་སྐྱིད་པོ་རེད་ནི་མིན། འདི་དགའ་བོ་དགའ་མོ་ཆ་ག་ཅིག་དེ་འཕྲོ་དེ་གི་ད་རེས་ཅིག་འབྲུ་རྒན་ཆ་ག་ཤེད་རྒྱུག་སྐྱིད་ད་ནི་ཅིག་དེ་འཕྲོ་ཅིག་དེ་གི་ལུག་གཅིག་གཉིས་རེ་སྤང་ཁ་མི་ཡོང་སྐྱིད་ད། དེ་མོ་སྒྲུབ་སྐྱིད་པོ་ཅན་པོ་རྩ་བ་ནས་མ་རེད། དེ་གི་འདི་མཆོག་ཐུན་མོང་གི་དངོས་གྲུབ་དེ་གི་སྒྲུབ་སྐྱིད་པོ་རེད། ད་ཁྱེད་རྣམ་པས་བསམ་བློ་ཐོངས་ད། གྲོང་ཆོག་ག་སོང་བའི་དེ་ཡིན་ན་དགའ་བོ་དགའ་མོ་ཞིག་གིས་ཆི་ཟེར། ཁོང་གིས་ད་ལོ་ཅིག་ད་དཔེར་ན་ད་ལོ་ཅིག་དེ་འཕྲོ་ཡ་ཕུར་པ་བཏོན་ནི་ཡིན་ན་འདྲ། བཀའ་བརྒྱུད་བཏོན་ནི་ཡིན་ན་འདྲ། གཤིན་རྗེ་བཏོན་ནི་ཡིན་ན་འདྲ། དགའ་བོ་དགའ་མོ་ཞིག་གིས་ཁོང་གིས་སྒྲུབ་པ་ལམ་མ་བུད་ཐལ་མ་ཐལ་ཟེར་དེ་གི་དེ་བཤད་གོ་ནི་འདི། ཆི་ཟིག་ཟེར་ཡོད་ནི་རེད་ཟེར་ནི་ཡིན་ན། འདི་གི་ད་སྒྲུབ་པ་ལམ་མ་མ་ཐལ་ཆི་ཟིག་ཟེར་ཡོད་ནི་རེད་ཟེར་ནི་ཡིན་ན། ད་སྒྲུབ་པ་རྔ་མ་བུད་ནི་ཉིན་པར་ཉི་མ་གཅིག་གཉིས་ཟིག་གི་སྤང་ཁ་འདྲ་བརྒྱུད་གི་ད་ནི་ཅིག་དེ་འཕྲོ་དེ་གི་ཟོག་རྒན་གཅིག་གཉིས་རེ་བསད་བཏང་ན་སྒྲུབ་པ་ལམ་མ་མ་ཐལ་ཟེར་ཡོད་ནི་རེད། དེ་གི་ཨ་ཡ། ད་དེ་འདྲ་བ་ཟིག་གི་ཅིག་དེའི་ལོ་ནི་ཅིག་དེ་གི་ཅིག་སྤང་ཁ་འདྲ་དེ་གི་མ་བརྒྱུག། ཡང་མིན་ན་ནི་ཅིག་ཁི་ཅིག་རེ་ཅིག་དཀར་བོ་ཁི་ཅིག་རེ་དེ་གི་ཡོད། དེ་གི་འབྲུ་རྒན་གཅིག་གཉིས་རེ་དེ་གི་ཤེད་རྒྱུག་དྲི་ཉི་ཧ་བཞིན་ན། ད་སྒྲུབ་པ་ཡི་ཧ་བ་ཐལ་ཟེར་ཡོད་ནི་རེད། ད་མང་ཚོགས་ཀྱི་ཡིན་ན་ང་ཅག་གི་དེ་གི་བཀའ་བརྒྱུད་ད་ཐུགས་སྤྲོ་ར་ནི་དེ་གི་ད་ཚད་གཞི་ཆི་མོ་ཟིག་འཛིན་དགོས་འདྲ་ཟེར་ན། ད་ཅིག་གདེང་འཇོག་ཆི་མོ་ཟིག་དགོས་འདྲ་ཟེར་ན། ཁ་རྩང་དེ་རིང་ཟེར་གི་དབང་དུ་བྱས་ན་ད་དེ་མོ་ཟིག་གི་གདེང་འཇོག་ཡོད་ག་གི། དེ་དེ་མོ་ཟིག་རེད་ཡ། འོ་ཡ། དེ་དེ་ཡིན་ན་དེ་གི་དེ་མང་ཚོགས་ཁག་ཡོད་ནི་མ་རེད། དེ་སུས་བརྩམས་བཞག་ནི་རེད། དེ་ང་ཅག་གིས་བརྩམས་བཞག་ནི་རེད། དེ་གི་ང་ཅག་གིས་དེ་གི་བརྩམས་བཏང་འདྲ་མ་གཏོགས་པ་ནི་དེ་གི་དེ་མིན་ན་མང་ཚོགས་གི་དེ་མོ་ཟིག་འགྱོ་མ་རེད། དེ་དེ་ཡིན་ན་ནི་དེ་གི་ང་ཅག་གིས་ཆི་ཟེར་ཡོད་ནི་ཟེར་ནི་ན། དེ་གི་འདི་གཏོ་འདོན་རྒྱུ་ད་འདི་མོ་དེ་ཉུང་ཁ་འཇུག་དགོས་གི་དེ་ངས་ཟེར་གི་ཡོད། དེ་གི་འོ་ཡ། འདི་མོ་ཏག་ཏག་ད་སྔ་ལས་ལས་བསྡད་ན་མི་ཉན་གི་ཟེར་གི་ཡོད། དེ་གི་ཆི་ཟེར་ཡོད་ཟེར་ནི་ན། དེ་གི་གཏོ་འདོན་རྒྱུ་གི་དེ་གི་ཐུགས་སྤྲོ་ཕུར་པ་ལ་སོགས་པ་དེ་སྡུག་པོ་རེད་ཟེར་གི་མེད། དེ་བསམ་གྱིས་མི་ཁྱབ་པའི་ཆོས་རེད། དེ་བན་དེ་བསྐྱེད་རིམ་ཡོད་ས། རྫོགས་རིམ་ཡོད་ས། དབང་ལུང་ཁྲིད་གསུམ་ཡོད་ས་ཞིག་གི་མཆོག་དང་ཐུན་མོང་དངོས་གྲུབ་སྒྲུབ་སྐྱིད། ཐར་པ་དང་ཐམས་ཅད་མཁྱེན་པ་རྡོ་རྗེ་འཆང་གི་གོ་འཕང་ཐོབ་སྐྱིད་པོ་རེད། དེ་རེད། དེ་ལྟ་ན་ད་ཆི་ཟིག་རེད་ཟེར་ན། ད་ངེད་ཅག་གིས་དེ་ཡེད་གོ་ནི་མ། ངེད་ཅག་གིས་དེ་ཐམས་ཅད་པོ་ནི་ཟ་སྐྱིད་འཆའ་སྐྱིད། ཟ་ཐུར་གི་ཁ་མ་འདྲ་བོ་ཡེ་ཁྱེར་འོང་། ད་ནི་དེ་དགའ་བོ་དགའ་མོ་ཁྱིམ་ཚང་ཆ་ག་དེ་མོ་ཨ་ཏག་ཏག་ཏུ་བཏབ་ཡེ་ཁྱེར་འོང་། ད་འཇིག་རྟེན་གི་ཁ་དཔེ་ལ་མོ་ཟིག་བཏབ་ན་ལྟོ་ཟིག་རེད། ལྟོ་ཟིག་བཀྱག་འོང་ནི་རེད། དེ་འདི་མོ་ཏག་ཏག་ལས་ཀ་ཞིག་ཡེ་ཁྱེར་འོང་། ད་ནི་ད་བསྡད་ཡོད་གི། དེ་ངེད་ཅག་གི་དེ་ངས་བསམ་ན་ངེད་ཅག་གི་སྐྱོན་ཟིག་རེད་ཡོད་གི་བསམ། ཆི་ག་རེད་ཟེར་ན། དགའ་བོ་དགའ་མོ་ཆ་ག། དཔེར་ན་དགའ་བོ་དགའ་མོ་ཆ་གིས་དེ་གི་སྐྱབས་འགྲོའི་སྡོམ་པ་དེ་གི་བཞེས་ན་ཆོག་གི། དགེ་བསྙེན་གི་སྡོམ་པ་བཞེས་ན་ཆོག་གི། སྨྱུང་གནས་གི་སྡོམ་པ་བཞེས་ན་ཆོག་གི། ལོ་གཅིག་ག་དེ་འདྲའི་མཚམས་མ་བསྡད་ན་ཆོག་གི། ད་རུང་དེ་གི་འབུམ་ལྔ་གསོག་ན་ཆོག་གི། བསྐྱེད་རིམ་རྫོགས་རིམ་ཉམས་ལེན་ཡེད་ན་ཆོག་གི། དེ་གི་དེ་མོ་དེ་ངེད་ཅག་གིས་རྩ་བ་ནས་དེ་གི་ད་རྩབ་མེད་གི་ཡིན་ན། ཁྱེད་རྣམ་པ་ཐམས་ཅད་པོ་དེ་གི་འདི་ཞིབ་གི་བསམ་བློ་བཏང་དགོས། དེ་གི་དེ་མི་རྩོབ་རྒྱུ་ཆི་ག་རེད། དགའ་བོ་དགའ་མོ་ཆ་ག་སྐྱབས་འགྲོ་གི་དེ་འདྲའི་དེ་གི་རྣམ་གཞག་མི་རྩོབ། དགེ་བསྙེན་གྱི་སྡོམ་པ་བཞེས་ག་མི་འཇུག། སྨྱུང་གནས་ཀྱི་སྡོམ་པ་བཞེས་ག་མི་འཇུག། དེ་མིན་ན་ད་ནི་དེ་གི་ད་རེས་དགའ་བོ་དགའ་མོ་ཆ་ག་དཔེ་ཟིག་བཞག་ནས་ན། ད་ནི་ཅིག་གཞུང་བཀའ་པོད་ལྔ། དེ་དེ་མིན་ན་ད་ནི་དེ་གི་ཅིག་དེ་གི་དཔེར་ན་དེ་གི་ད་རེས་སྤྱོད་འཇུག། ཁྲིད་ཡིག་ཀུན་བཟང་བླ་མའི་ཞལ་ལུང་། འདི་མོ་འདི་ཆ་ག་ནི་དེ་གི་ད་རེས་ད་མི་སྐྱ་ཕོ་མོ་ཡིན་ན་སློབ་སྦྱོང་ཡིན་ན་ཡེད་ཆོག་ནི་རེད། ད་འདི་མོ་སློབ་སྦྱོང་ཡེད་རྒྱུ་ཡོད་ཚར་དགོན་པ་ཁ་ཁེར་ཡོད་ནི་རེད། དེ་གི་མགོ་ལོག་གི་ས་ཆ་ན་དགོན་པ་ཁ་ཁེར་ཡོད་གི། ཆ་ག་ཅང་བརྫིས་ནི་མིན། མང་ཆེ་ས་དེ་དཔེར་ན་དགོན་པ་100ཡོད་ན་ནི་དེ་གི་ད་དེའི་ནང་ནས་80ཐམ་པ་ཡོད་ནི་མ་རེད། དེ་ལྟ་ཡིན་ན་ངེད་ཅག་གི་སྤྱི་ཁྱབ་ནས་དེ་གི་ས་ཆ་གང་ཡིན་ན་དེ་གི་འདི་མང་ཚོགས་འདི་རྩབ་མེད་གི། དེ་གི་འདི་མི་རྩོབ་རྒྱུ་ཆི་ག་རེད་ཟེར་ནས་ན། སྐད་ཆ་བཙོག་བརྗོད་ཅིག་ཡིན་ན་ཆི་རེད་ཟེར་ནས་ན། ད་དགའ་བོ་དགའ་མོ་ཆ་ག་སྐྱབས་འགྲོའི་སྡོམ་པ་བཞེས། དགེ་བསྙེན་གྱི་སྡོམ་པ་བཞེས་བསྡད་ན་ང་ཆ་ཅང་ཟ་རྒྱུ་ཅང་མེད་ཁ། དེ་གི་དེ་དེ་ཟིག་གི་དེ་གི་ད་ཅང་དེ་ཅང་མཐོང་ཆེན་ཅང་མ་བྱས་ནི་རེད། དེ་གི་དེ་ཞིག་གི་ཚེ་ཕྱི་མ་ད་འདི་ང་ད་ཐོས་གྲོལ་ད་ཕུལ་བ་ད་འདི་ཆ་ག་དེ་གི་དགའ་བོ་དགའ་མོ་ཁྱིམ་མ་སོང་འདོན་གི་བསྡད་ནི་ཡིན་ན། ད་ང་ཆ་ག་ཕན་ཐོགས་ཡོད་ག། ཤ་སྐལ་ལེན་རྒྱུ་གི། སྒོར་བ་ཟ་རྒྱུ་གི། སྒོར་མོ་ལེན་རྒྱུ་གི། དེ་བསམ་བློ་བཏང་ཁྱེར་འོང་། ད་ནི་མི་སྐྱ་ཕོ་མོ་ཆོས་སྒྲུབ་སྒྲུབ་བོ་འདི་མོ་ཏག་ཏག་ནང་རྫོགས་ད་འཛུགས་རྫི་ཅིག་གི་སྐྱོན་ངན་པ་འདྲ་ཟིག་བརྗོད་ཡོང་ནི་ཡིན་ན། ཡ་ངས་དེ་ཚོ་རེ་སོ་ཅང་དེ་ཁ་ཚང་བོ་དེ་ཅང་བརྫིས་ནི་མིན། ད་ནི་དེ་ད་དེ་མ་རེད་ཟིག་དཀར་མགོ་ཟིག་ཕུད་དགོས་ན། ཁྱེད་རྣམ་པས་བསམ་བློ་བཏང་ལ། ཆི་རིགས་དཀར་མགོ་ཕུད་དགོས། ཆི་རིགས་རྟགས་གསལ་རེ་དགོས་ས་གི། དེ་ཡིན་ན་ང་ཆ་གི་ཕྱོགས་གཅིག་ནས་བཤད་ནི་ན། བོད་ལ་ནི་དེ་བོད་གངས་ཅན་གྱི་ལྗོངས་ལ་སངས་རྒྱས་ཀྱི་བསྟན་པ་ཅང་འཛམ་བུ་གླིང་ན་མེད་ཀྱི་ཟིག་ཤར་ནི་རེད། ད་ཡིན་ནའང་ང་ཆ་གི་མི་སྐྱ་ཕོ་མོ་ནང་མ་ར་དེ་གི་སློབ་གསོ་སྤྲད་ལུགས་གི་ད་འདང་མེད་གི། ཡིན་ན་དེ་ངས་ད་བཤད་གོ་ནོ་དེ་ད་རེས་དེ་དོན་དག་གཉིས་པ་ཅན་མོ། མི་སྐྱ་ཕོ་མོ་ནང་དེ་འདྲའི་སློབ་གསོ་དེ་ཡིན། མི་སྐྱ་ཕོ་མོ་ལ་ད་ཆོས་གི་གོ་བརྡ་སྤྲད་ཡོད་ནི་མ་རེད། དེ་རྩ་བ་ནས་བཤད་ཡོད་ནི་མ་རེད། དེ་སུ་གི་ན་དེ་འདྲའི་དེ་མི་བཤད་གི། དེ་ཡིན་ཟིག་གི་ནི་དེ་དེ་མ་བཤད་པའི་རྒྱུ་མཚན་གྱིས་ད་དགའ་བོ་དགའ་མོ་ཞིག་གི་རྒྱུ་མཚན་ཤེས་ནི་མ་རེད། མ་ཤེས་ཁྱེར་འོང་ད་ནི་ད་འཚོ་བ་ད་འཚོ་བའི་ཐོག་དེ་འདྲའི་དེ་དམག་དྲངས་ཁ་ཡིས་དེ་འདྲ་བ་ཟིག་གི་ནི་དེ་དེའི་དོན་དག་ནི་དེ་མཚོན་ཆ་འདྲ་མི་འདྲ་འཚག། མཚོན་ཆ་འདྲ་མི་འདྲ་འཚག་རྒྱུ་གི་དོན་དག་ད་བྱས་ཚོང་མང་བོ་དེ་བརྒྱབ། ད་འདི་མོ་མང་བོ་འདྲ་མི་འདྲ་དེ་ཡེད་བསྡད་ནི་ཡིན་ན། ད་ནི་དེ་ད་ཅིག་དེ་མོ་ཡེད་བསྡད་ན། དགོན་པ་ལ་ལ་དེ་དེ་ད་རུང་མ་གོ་ཁ་ཡེད་ཁྱེར་འོང་ད་ནི་དེ་ད་བསྡད་བསྡད་ཡོད་ནི་དེ་མོ་ཡོད་ནི་རེད། དེ་ཡིན་ནི་ཡིན་ན་ས་ཆ་འདི་ལ་དེ་འཕྲོ་དེ་མཚོན་ནི་ཡིན་ན། དཔེར་ན་དེ་དགོན་པ་མང་ཚོགས་ཟིག་ག་མཚོན་ནི་ཡིན་ན། ད་དགོན་པ་དེ་རེ་ལྟོས་ཆེ་བོ་ཟིག་བྱས་དེ་བསྡད་ཡོད་ནི་རེད། ད་དེ་རིང་རྣམ་པས་ཅིག་འགོ་ཁྲིད་ཟིག་གིས་བརྫིས་ནི་བས། སུ་ཟིག་གིས་བརྫིས་ནི་བས། ཡང་ནི་དེ་ད་རུང་ཅིག་དེ་དགོན་དཔོན་གི་བླ་རྒན་ཟིག་གིས་བརྫིས་བཞག་ནི་ཡིན་ན། དེ་ཅིག་ཚེ་འདི་ཕྱི་གཉིས་ཀ་ལ་ནི་དེ་ཅིག་དེ་ཚད་ལྡན་ཟིག་ཡིན་སྣང་སྐྱེས་བསྡད་ཡོད་ནི་རེད། དེ་ཡིན་རྒྱུ་ཡང་ཡོད་ནི་རེད། དེ་ནང་ན་ད་ནི་དེ་ཡིན་ནི་ཡིན་ན། ད་མང་ཚོགས་འདི་མོ་དེ་འཕྲོ་དེ་ཁ་སང་ངོ་ནི་དེ་ད་རེས་ཅིག་དེ་ཁ་མི་ཉན་ནི་ལོས་ཡོད། ད་ནི་དེ་མང་ཆེ་བ་ཁ་ཉན་ནི་ཡིན་ནི་རེད། དེ་ཁ་ཉན་ནི་ཡིན་ན། ད་འདིའི་ནང་ཡང་ང་ཆ་གི་དེ་འཕྲོ་དེ་མང་ཚོགས་ཀྱི་ནང་ཡིན་ན། ད་ནི་དེ་ད་ཅིག་སློབ་གསོ་སྤྲད་རྒྱུ། ད་ནི་ཆོས་བཤད་རྒྱུ་བོ། ད་འདི་མོ་གོ་སྒྲིག་འདི། ད་ཁ་སང་དེ་རིང་མ་ཐུག་གི་བར་དུ་ནི་དེ་ང་ཆ་གི་དེ་ཡང་དེ་བསམ་བློ་བཏང་མ་ཁེ་ན། དེ་འདི་ཡང་དེ་སུ་ཟིག་གིས་བསམ་བློ་མ་བཏང་འདྲི་ཟེར་ན། འདི་དགོན་དཔོན་ཆ་གིས་བསམ་བློ་མ་བཏང་འདྲི་ནི་མིན། རང་ང་གྲྭ་བ་གྲྭ་རྐྱང་ཟིག་གིས་དེ་ད་ཁོ་དེ་འཕྲོ་དེ་སོང་ཁྱེར་འོང་། དེ་རིང་ཆོས་ཚོགས་ཟིག་འཚོགས་ནས་ཡང་ཅིག་དེ་སར་ཅིག་བསྡུར་སྟོན་ནས་འཛིན་ནི་ཡིན་ན། ད་དེ་ཡང་ཅིག་བསམ་ལུགས་དང་བཤད་ལུགས་མང་བོ་ཟིག་ཡོད་ནི་རེད། དེ་རིགས་ནས་ན་དེ་འདི་ཚོ་ཐམས་ཅད་པོ་ན་དགོན་དཔོན་ཆ་གིས་དེ་ད་གྲ་སྒྲིག་དེ་འཕྲོ་དེ་མ་བྱས་མ་ཡེད་ནི་རེད། དེ་ན་དེ་ཞིབ་གི་བསམ་བློ་གཏོང་ད་ཡ། དགོན་དཔོན་རྣམ་པ་ཐམས་ཅད་པོ་ཡང་དེ་ཆི་ག་ཆི་ཟིག་བསམ་ནི་རེད། དེ་མང་ཚོགས་ཀྱི་ནང་ཡིན་ན་མིན་ན་དེ་འཕྲོ་གོར་ཁ་གྲོང་ཤོག་ཏག་ཏག་ཏུ་དར་སྤེལ་ཡེད་གི་འདུག་གི་མ་གཏོགས་པ། གཞན་མང་ཚོགས་ཀྱི་ནི་དེ་འཕྲོ་དེ་ད་རེས་ཅིག་སྒོམ་ཉམས་ལེན་ཡེད་རྒྱུ་དང་འདྲ། དེ་འདྲ་བ་ཟིག་གི་ནི་ཅིག་དེ་མང་ཚོགས་ཀྱི་ནི་དེ་ཅིག་དེ་ཐོས་བསམ་སློབ་གཉེར་རྒྱ་ཆེན་པོ་མིན་ན། སྤྱོད་འཇུག་ཁྲིད་ཡིག་ཀུན་བཟང་བླ་མའི་ཞལ་ལུང་ད་ནི་འདི་ཞིག་གི་སྐོར་བ་དེ། དེ་ཡིན་ན་ནི་དེ་གི་ཅིག་དེ་གི་ད་མ་ར་དེ་གི་ཁ་ཚང་ང་ནི་དེ་གི་དགུན་ཁ་ཁོམ་དུས་ད་འདི་ཚོ་བཤད་ན་ཆོག་གི་ཡོད་ན། དེ་མོ་བཤད་རྒྱུ་དེ་འཕྲོ་དེ་གི་གོ་སྐབས་མེད་སྐྱིད་པོ། དེ་ད་སྔ་དེ་མོ་གི་གོ་སྐབས་དེ་གི་མང་ཚོགས་ང་དེ་གི་ཅང་གོ་སྒྲིག་ཡེད་མ་ཁེ་ན། དེ་ཆི་ག་མ་ཡེད་ནི་རེད། དེ་གི་དེ་རང་ངི་ཅིག་གི་བགྲོ་གླེང་ཟིག་ཡིན་ན་ཡ། ད་རང་རང་སོ་སོ་དེ་འཕྲོ་བསམ་ལུགས་ཟིག་ཤོད། ད་ཆི་ག་མ་ཡེད་ཟིག་དེ་ཞིག་བཤད་ནི་ཡིན་ན། དེ་ཆི་ཟེར་དགོས་རྒྱུ་རེད། ད་ང་ཆ་གི། དེ་བསམ་བློ་གཏོང་། སངས་རྒྱས་བཅོམ་ལྡན་འདས་ཀྱི་དགོངས་པ་དང་འགལ་འགྱོ་གི་ནི་དེ་མ་ཡེད་ནི་ཡིན་ཟེར་དགོས་འདྲི་ད། ཡང་མིན་ན་དེ་འཕྲོ་དེ་རྒྱལ་ཁབ་ཀྱི་ནང་མ་རེད། དེ་མང་ཚོགས་ཀྱི་ནང་མ་རེད། དེ་མོ་བཤད་ཀ་མི་འཇུག་གི་ནི་དེ་དེ་འཕྲོ་དེ་མ་ཡེད་ནི་ཡིན་ཟེར་དགོས་འདྲི་ད། ཡང་མིན་ན་ཆི་ཟིག་ད་འདི་ཅག་ཅང་དོན་དག་མ་གི་དཀའ་སྤྱད་ཙིག་རེད་བསམ་ནས་ཟེར་དགོས་འདྲེ། ད་ཆི་ཟེར་དགོས་འདྲེ། དེ་ཡིན་ན་ང་ཅག་གི་དགོན་དཔོན་ཆ་ག་ཡིན་ན་ད་ནི་དེ་གི་ཅིག་ད་འགན་ཟིག་ཁུར་དགོས་བསམ་གྱི། ད་ནི་ངའི་ལག་ག་ཅིག་དེ་གི་དབང་ཆ་ཟིག་བཞག་འོང་འདྲེ་ནི། དེ་ཡིན་ཟིག་གི་ནི་ཅིག་བྱ་བ་ཟིག་སྒྲུབ་དགོས་བསམ་གྱི་དེའི་འདུ་ཤེས་ཡོད་གི་ཡོད་ནི་མ་རེད། ད་ཆ་ཉིན་ཆུང་ཉིན་ཁྱེར་འོང་ད་རང་རང་གི་ན་ཚ་ངག་གི་འདུག་གི་དེ་མ་གཏོགས་པ་དེ་གི་ཡོད་ནི་མ་རེད། དེ་མེད་པའི་སྟོབས་ཀྱིས། ད་དེ་ཁ་སང་བྱ་བ་ཐམས་ཅད་འདི་མོ་ཟིག་གི་ལོག་སོང་ནི་རེད། དེ་གལ་ཏེ་ངོ་མའི་དགོན་དཔོན་ཟིག་གི་ཡིན་ན་ད་ནི་དེ་བྱ་བ་ཟིག་ཉེས་སོང་ནི་ན། ང་ཅག་གི་སྤྱིར་བཏང་བྱ་བ་ཟིག་ཉེས་སོང་ན་དེ་100%བོ་དེ་ཅིག་དེ་འགན་འཁུར་བ་ཟིག་གི་ཐོག་རྩིས་སྟོན་རྒྱུ་ཨེ་རེད་ཟེར་ན་དེ་མ་རེད། ད་ནི་དེ་མིན་རྒྱུ་དེ་ཆི་མོ་ཟིག་གི་གནས་སྐབས་མ་རེད་ཟེར་ནི་ན། འགན་འཁུར་གི་དེ་ད་རེས་ཐམས་ཅད་པོ་ནི་བཀོད་སྒྲིག་བཞག་དེ་འཆར་གཞི་བཞག་དེ་རེ་ཡོད་ནི་ཡིན་ན། ད་མ་བསྒྲུབ་ན། དེ་མོ་གནས་ཚུལ་དེ་མོ་ཟིག་གི་འོག་ནས་དེ་བརྩི་རྒྱུ་མ་རེད། ད་ནི་ང་ཅག་གི་རྩ་བ་ནས་དེ་ཅང་དེ་བཞག་ཡོད་ནི་མ་རེད། དེ་ཆ་ག་ཡོངས་སུ་རྫོགས་པ་མང་ཚོགས་ཀྱི་ནང་དེ་ད་འདི་བལྟས་ཡོད་ནི་མ་རེད། དེ་མང་ཚོགས་ལ་དེ་སློབ་གསོ་རྒྱབ་ཡོད་ནི་མ་རེད། དེའི་སྟོབས་ཀྱིས་མང་ཚོགས་འདི་མོ་དེ་དམུ་རྒོད་ཀྱི་ལོག་སོང་རེད། ད་ཁ་རྩང་དེ་རིང་དཔེར་ན་དེ་རྒྱ་ནང་མ་ར་མཚོན་ནས་ན། དེ་ད་རེས་དེ་རྒྱ་གི་ནི་རང་ཅིག་སྔོན་འགྲོ་འབུམ་ལྔ་ཟིག་གསོག་ནི་མ་དགོས། གཞུང་བཀའ་པོད་ལྔ་དེ་འདྲ་དེ་ད་རེས་ད། ཐོས་བསམ་སྒོམ་གསུམ་ཡིན། དེ་འདྲ་བ་ཟིག་གི་ནི་དེ་གཟའ་ཉི་མ་དང་གཟའ་སྤེན་པ་དུས་རྟག་ཏུ་ནི་དེ་ད་རེས་ཆ་ག་མཉམ་དུ་ནི་ཚོགས་ཁྱེར་འོང་། དེ་ཆོས་ཁྲིད་ཉན་སྐྱོར་སྦྱང་ཡིས། དེ་འདྲ་བ་ཟིག་གི་ནི་དེ་རྒྱུགས་སྤྲད། དེ་ད་རུང་དེ་མྱི་རེ་རེ་ལ་ནི་དེ་གཟའ་སྤེན་པ་གཟའ་ཉི་མ་གི་ཉིན་པར་མྱི་རེ་རེ་ལ་ནི་དེ་ད་རེས་ད་ཆོས་ཁྲིད་དེ་གསུམ་རེ་བཞི་རེ་དེ་འདྲ་དེ་ཉན་གྱི་ཡོད་ཚ། དེ་མོ་རྒྱ་ནག་གི་གྲོང་ཁྱེར་གང་གི་ནང་བུད་སོང་ནི་ཡིན་ན་ད་ནི་དེ་མོ་མེད་ཚ། དེ་འདྲ་དེ་ད་དཀོན་མོ་མ་གཏོགས་པ་དེ་ཡོད་གོ་མ། གཞུང་བཀའ་པོད་ལྔ་དེ་རེད། སྦྱང་གོ་ནི། དེའི་སྟོབས་ཀྱིས་ད་ང་ཅག་གི་མང་ཚོགས་མ་དགོས། ད་ཁ་རྩང་དེ་རིང་རྒྱབ་ལ་མར་ཅང་དེ་རིག་གནས་ཀྱི་ཆུ་ཚད་མེད་ནི་དེ་རྒྱ་ཡི་འགྱོ་འདུག་ནི་ཆ་གི་ད་མང་བོ་དེ་ཟེར་ནི་ཡོད་གི། དེ་ད་འགྱོ་དགོས་ན་ཁ་བརྡ་ཡེད་དགོས་ན་དེ་ཧ་ཅང་དེ་དཀའ་གི། རྒྱ་ཆེ་གི་དེ་ཅི་གཞུང་བཀའ་པོད་ལྔ་དང་འདི་ཞིག་གི་ཐོག་ནས་ཅིག་འདུལ་བ་མངོན་པ་ཚད་མ་བྲིས་ཁྱེར་འོང་དུས་དེ་ཆི་ཟེར་དགོས་མི་གོ་གི། དེ་དུས་རྒྱ་སྐད་མི་ཤེས་ཁ་ཡི་སྟོན་གྱི་ཡིན་ཟེར། དེ་མོ་ཟེར་ན་ཧ་ཅང་མང་བོ་ཡོད་གི། དེ་ད་ང་ཅག་གི་དགའ་བོ་དགའ་མོ་མ་དགོས། ད་ག་འདི་གི་ཤེས་ཡོད་ནི་མ་རེད། དེ་དེ་ན་མ་ཤེས་ན་ཅང་མར་མ་སོང་ན་ཆོག་ག། ཆེ་འདི་ཅང་ཆི་འཇོན་འདི་འཇོན་ཅང་མེད་ཀ། ད་ནི་དེ་མོ་འདྲ་འདྲ་གི་གནས་ཚུལ་ར་ཐུག་འོང་ག་གི། ད་ངོ་མ་བཤད་ནས་ན་ད་དད་པ་གི་མང་ཉུང་གི་དབང་དུ་བྱས་ན། མི་གྲངས་མང་ཉུང་གི་དབང་བྱས་ན། ང་ཅག་གི་བོད་དུ་མི་རིགས་ད་ཧྲིལ་བོ་ཕལ་ཆེར་རྫས་བཞག་ཆུང་རེད། དད་པ་ཅན་རེད། དེའི་ཐོག་ནས་དེ་རྒྱ་གི་མི་རིགས་ཧྲིལ་བོ་དེ་དད་པ་ཅན་མ་རེད། དེའི་ཐོག་ནས་ང་ཅག་གི་དེ་འདྲ་དེ་གཅིག་དེ་དགའ་གི། ད་ཡིན་ན་ད་ནི་དེ་ཆོས་གཞུང་ལུགས་ལ་དེ་འདྲ་དེ་བསམ་བློ་བཏང་བཞག་ནས་ན། ད་རྒྱ་བརྫིས་དེ་ང་ཅག་གིས་མར་བཅད་ནི་རེད། དེ་ཁག་ཡང་ཡོད་ནི་མ་རེད། ཆི་ག་རེད་ཟེར་ན་རིག་གནས་གསར་བརྗེ་དང་འདི་ཞིག་གི་སྐབས་ཡོང་ངེ་ཅིག་དེ་མང་བོ་ལས་གི་འདུག་ཡོང་དེ་རྒྱ་ཡིན་ནི་རེད། དེ་དེའི་སྟོབས་ཀྱིས་ནི་ཁ་སང་ནི་མར་བཅད་བཏང་ནི་རེད། ཡོངས་རྫོགས་ནི་དེ་དེ་མོ་འདྲ་ཟིག་ཡིན་གྱི་དབང་དུ་བྱས་ནི་རེད། ད་ནི་དེ་རྒྱ་གི་ནང་ན་ད་འདི་མོ་དེ་སློབ་སྦྱོང་བྱས་ནི། དེ་རྒྱ་གི་ནང་ན་དེ་སོ་སོ་ལ་ཅིག་དེ་ལས་ཀ་དཀའ་ནི་རེད། འཚོ་བ་གི་གནོན་ཤུགས་ཆེ་ནི་རེད། ཉི་མ་རེ་རེ་ལ་ཡིན་དང་མིན་དང་ཆུ་ཚོད 8 པོ་ལ་ལས་ཀ་ལས་གཏོང་དགོས་རེད། ད་དེ་དེ་མོ་ཟིག་དེ་ཡོད་གི། དེ་ན་ང་ཅག་གི་བོད་པ་ལ་བསམ་བློ་གཏོང་ད་དང་དབྱར་རྩྭ་དགུན་འབུ་བརྐོ་རྒྱུ་དང་འདི་མོ་ཐ་ཚོད་ཟ་ཁོམ་མི་ཁོམ་བོ་གྱུར་རེད། འབྲོག་པ་ཟིག་ནི་ན་ཡ་ད་སུ་ཁ་ཅིག་དེ་འདྲ་དེ་ཡ་ར་ཅིག་རྩྭ་ཡིན་ན་རེད། རྩྭ་བྲང་རེད་འགྱོ་རྒྱུ་འདི་མོ་བོ་ཁི་ཅིག་ཁོམ་མི་ཁོམ་བོ་གྱུར་རེད། དབྱར་ཁ་ཅིག་བོ་གྱུར་རེད། སྟོན་ཁ་ཅིག་བོ་ཁ་ཅིག་དགུན་ཟླ་བ་གསུམ་པོ་ཅིག་ཅིག་དེ་ལས་སྐྱོ་མ། འབྲོག་པ་རོང་བ་གཉིས་དེ་ལས་སྐྱོ་མ། ད་ང་ཅག་གི་བཀོད་སྒྲིག་བཞག་མེད་ཀ། དེ་གཞུང་བཀའ་པོད་ལྔ་ཁྲིད་ཀྱི་བཀོད་སྒྲིག་བཞག་མེད་ཀ། ཅིག་ཅིག་བཀོད་སྒྲིག་བཞག་མེད་ཀ། རང་ན་ནང་ཏོ་ཟིག་དེ་ད་མང་ཚོགས་ཀྱི་ནང་ཁི་ཅི་རེ་ཅིག་དེ་ཆོས་ཁྲིད་བྱ་རྒྱུ་བོ་ད་ཁི་ཅི་ཇེ་དགའ་འགྱོ་བོ་ནི་རེད། ད་ནི་ད་ལྟའི་ད་ནི་ངོ་མ་བཤད་ནས་ན་ཅང་དེ་དགོན་དཔོན་ཆེ་གི་ཅིག་བཞག་འོང་ནི་ཟིག་ཅིག་བ་དེ་འདྲ་དེ་མ་རེད། དེའི་ནང་ཅིག་དེ་དགོན་དཔོན་ཆེ་གི་ད་རུང་དེ་རྒྱབ་སྐྱོར་རྩ་བ་ནས་མེད་དེ་ད་ཡོད་ནི་མ་གོ་ཁ་ཡི། དཔེར་ན་མང་ཚོགས་ཀྱི་ནང་དགེ་བཅུའི་སྲོལ་བཞག་ན་མ་གོ་ཁ་ཡི་ད་ཡོད་ནི། མང་ཚོགས་ཀྱི་ནང་དེ་འདྲ་དེ་ཆོས་དགེ་བ་གི་གོ་བརྡ་སྤྲད་དགོས་ཟེར་ན་མ་གོ་ཁ་ཡི་ད་ཡོད་ནི། དེ་མོ་གི་དགོན་དཔོན་ཧ་ཅང་དེ་མང་བོ་རེད། དེ་ན་དེ་མོ་གི་དགོན་དཔོན་ཆ་ག་འདི་ཆི་ཟིག་བསམ་གི་ཡོད་ནི་ད་ཆི་ཟིག་དྲན་གི་ཡོད་ནི་རྩ་བ་ནས་དེ་མི་གོ་གི། དེ་མོ་ཟིག་ནས་བཟུང་སྟེ་དེ་སྐྱོན་སྤྱི་ཁྱབ་གི་དེ་སྤྱི་ཚོགས་གི་སྐྱོན་རེད། དགེ་འདུན་པའི་ནང་གི་སྐྱོན་ཟིག་རེད། ད་སྐྱོན་གྱི་རྩ་བ་དེ་ཁྱེར་འོང་ནས་ན་དེ་དགོན་དཔོན་ཆ་ག་དེ་གི་ཐུག་གི་བསྡད་ཡོད་ནི་དེ་མོ་ཟིག་རེད། དེ་ཐུག་རྒྱུ་བོའི་རྒྱུ་མཚན་ཆི་བ་རེད་ཟེར་ན། ང་ཅག་གི་བོད་འདིའི་དེ་འདྲ་དེ་གི་ཆོས་ཕྱོགས་གི་ནི་དེ་དབང་ཆ་ཡོངས་རྫོགས་དེ་དགོན་དཔོན་གི་ལག་བཞག་བཞག་ཡོད་ནི་རེད། དེ་བྱ་བ་མ་བསྒྲུབས་ནས་བཟུང་སྟེ་མར་ཞབས་གི་སྒྲིག་ལུགས་མི་ཐོན་ནས་ཁྱེར་འོང་ནི་རེད། ད་དཔེར་བཞག་ན་རྒྱལ་ཁབ་གི་ཡིན་ན་ལས་ཁུངས་ཟིག་ཡིན་ན། ད་ལས་ཁུངས་གི་དེ་འདྲ་དེ་གཙོ་བོ་གཅིག་ཅིག་ཁ་མ་རྒྱག་གི་བསྡད་བསྡད་ན། མར་ཞབས་ནས་སུ་གཅིག་གིས་ཅིག་བསམ་གི་བསྡད་ན་ད་ནི་བསམ་འཆར་འདྲ་དང་མི་འདྲ་ཟིག་ཡོད་ནི་རེད། ད་ནི་དེ་གི་ད་ལས་དགོས་ནི་ཟིག་ཡོད་ནི་མ་རེད། ཐམས་ཅད་པོ་རང་རང་འདུག་འདུག་རེད། ད་དེ་དང་འདྲ་བོ་རེད། དེ་རིགས་ཡིན་དུས། ང་ཅག་གིས་དེ་གི་ད་རེས་ད་དེ་ཚོ་ལ་ནི་བསམ་བློ་དེ་གི་ཞིབ་མོ་ཟིག་དེ་གི་བཏང་ངེ་ཁྱེར་འོང་ད་ནི་དེ་རེད། མེད་ཚ་གི་ལ་འགྲིག་དེ་ནི་དེ་གི་ཧ་ཅང་མང་གི། དེ་གི་དེ་བསམ་བློ་བཏང་དགོས་ཟིག། དེ་འདྲ་དེ་གི་ད་འཚོ་བའི་ཐོག་ནས་ཡིན་ན་ད་ནི་དེ་གི་རེད། འཚོ་བ་གི་ཐོག་ནས་དེ་གི་ད་རེས་ང་ཅག་གི་སྐྱོན་གི་ནང་རྐྱེན་གི་དེ་གི་སྐྱོན་གི་ཆེ་ཤོས་དེ་ཆི་ཟིག་རེད་ཟེར་ནས་ན། ད་དེ་གི་སློབ་གསོ་དང་འབྲེལ་བའི་ཐོག་ནས་དེ་གི་བཤད་ནས་ན། ང་ཅག་གི་ད་རེས་མི་སྐྱ་ཕོ་མོ་ཟིག་ག་མཚོན་ནས་ན། ད་ཁ་སང་འདི་ནང་ན་འདི། ཁྱིམ་ཚང་ཆ་གི་ནི་དེ་གི་འདི་ཟིག་ཅིག་ཡོད་ད། དེ་གི་འདི་ཁྱིམ་ཚང་གི་བྱ་བ་སློབ་གསོ་དེ་ནི་ཅིག་དེ་གི་ཤུགས་སྣོན་རྒྱག་དགོས་གི་དང་མི་དགོས་གི། སྡེ་བ་སོ་སོའི་ཁྱིམ་ཚང་གི་སློབ་གསོ་ལ་ཤུགས་སྣོན་བརྒྱབ་ན་འགྲིག་གི་དང་མི་འགྲིག་གི་ཟེར་གྱི་ཟ་གི་དང་ནི། ད་ཁྱེད་རྣམ་པ་ཞིག་ཁྱིམ་ཚང་གི་སློབ་གསོ་ཟེར་གྱི་དེ་ཆི་མོ་ཟིག་ངོས་འཛིན་གོ་ནི་ད་རུང་མ་ཤེས་ད། དེ་སྤྱི་ཁྱབ་ཀྱི་ཁྱིམ་ཚང་གི་སློབ་གསོ་ཟེར་གྱི་ཡོད་ནི་རེད། འཛམ་བུ་གླིང་གི་ཐོག་དེ་ཟེར་གོ་ནི་ནི་མིན་མི་ཤེས། གང་ལྟར་ཡང་མདོར་ན་ནི་དེ་གི་ད་རེད། ད་འདི་མང་ཚོགས་དེ་ནི་ང་ཅག་གི་མང་ཚོགས་དེ་ནི་དེ་གི་ཁ་སང་ནི་དེ་གི་ད་ཅིག་མ་འོངས་པ་ལ་དེ་གི་བསམ་བློ་དེ་ཞིག་གི་བཏང་ཐུབ་གི་ཡོད་ནི་མ་རེད། དེ་ཡིན་ནི་ན་ད་ནི་ད་དེ་ཅིག་ཁག་མ་གི། དེ་རྐྱང་བ་དེ་ཅིག་དེ་གི་ད་དེ་ཅིག་འགོ་བ་ཟིག་གི་དེ་གི་ཐོག་མགོ་འཇོག་སྟོན་དགོས་ཟེར་ན་ཁི་ཅིག་དེ་གི་དཀའ་གི། ད་ནི་མ་འོངས་པའི་གཙོ་བོ་ངོ་མ་བོ་གང་རེད་ཟེར་ནི་ན་ནི་དེ་མ་འོངས་པ་དེ་ཅིག་ཡིན་ན་མིན་ན་བ་ན་མ་བ་ན་ཞ་ཡི་ཆ་གི་ལག་ན་ཡོད་ནི་རེད། དེ་གི་ཞ་ཡི་ཆ་གི་ལག་ན་ཡོད་ནི་རེད། མ་འོངས་པ་དེ་ང་ཅག་གི་བོད་ར་མཚོན་ནི་ན་ཡར་འགྱོ་ན་ཡང་དེ་གི་ཞ་ཡི་ཆ་གི་རེད། མར་འགྱོ་ན་ཡང་དེ་གི་ཞ་ཡི་ཆ་གི་ཡིན་ནི་རེད། དེ་བཞིན་དུ་དཔེར་ན་སྡེ་བ་ཟིག་མཚོན་ནི་ན། སྡེ་བ་འདི་ནི་དེ་འདྲ་དེ་གི་ཡར་ཇེ་བཟང་ང་། སྡེ་བ་འདི་གོང་ནས་གོང་དུ་དེ་གི་ཇེ་བཟང་ང་འགྱུར་དགོས་ནི་ན་ཞ་ཡི་ལོ་ཉུང་ཆ་གི་རེད། དེ་གི་ཇེ་བཙོག་ག་འགྱུར་དགོས་ནི་ན་ཞ་ཡི་ལོ་ཉུང་ཆ་གི་རེད། ད་རྒད་རྒས་ཆ་ག་གང་ལྟར་རིམ་པ་བཞིན་དུ་ནི་དེ་གི་ཧར་རྒྱུ་བ་བུད་རྒྱུ་གི་དེ་བས་ཅང་ཡོད་ནི་མ་རེད། ད་ནི་ད་དེ་ལམ་མ་འཇོག་རྒྱུ་བོ་དེ་དེ་གི་ད་རེད། དེ་མྱི་ཆེ་བོ་འདི་ཆ་གིས་ནི་དེ་གི་དེ་ལྟར་དགོས་ནི་རེད། མྱི་ཆེ་བོ་ཆ་གིས་ལམ་མ་མ་བཞག་ནི་ཡིན་ན་ནི་དེ་གི་ད་ཞ་ཡི་ཟིག་གིས་དེ་གི་ད་དེའི་སྐབས་ན་ནི་དེ་གི་ཅིག་རང་གི་མདུན་ལམ་ཟིག་དེ་གི་བཙལ་མི་ཤེས་གི། དེ་ཡིན་ན་མྱི་ཆེ་བོ་ཆ་གིས་ལམ་མ་འཇོག་དགོས། ད་ད་དེ་གཙོ་བོ་ཕ་མ་ལ་རག་ལས་ཡོད་འདྲ་ནི་མིན། དེ་བས་ཅིག་དེ་གི་དེ་ཚོ་ཅིག་དེ་རིང་ང་ཅག་གི་རྙིང་ལུགས་གི་ནི་དེ་དཔོན་པོ་བློན་པོ་གསར་ལུགས་གི་ནི་ཅིག་དེ་གི་སྡེ་དཔོན་འདི་ཆ་ག་རེད་ཟེར་བཞག་ན། ཅིག་ཁི་ཅིག་ཟིག་དེ་གི་ཚབས་ཆེ་ཆེ་འཇོག་གི། དེ་བས་འདི་ཆ་གིས་ངོ་མ་བཤད་ནས་ན་དེ་གི་ད་ནུས་པ་འདོན་སྤེལ་དགོས་དགོས་འདྲ། ད་ནི་ད་ཡིན་ན་ཁུར་ཆ་ག་རིག་གནས་ཡོད་ནི་མ་རེད། དེ་མེད་པའི་སྟོབས་ཀྱིས་ལྷག་སོང་རེད། དེ་རིག་གནས་མེད་དེ་མ་ཤེས་ན་བཀོད་པ་ཡོད་ནི་མ་རེད། དགོན་དཔོན་ལ་འདྲ་འདྲ་རེད་ཟེར་ན་དགོན་དཔོན་མི་འདྲ། མང་ཆེ་ས་དེ་ནི་དེ་གི་དགོན་དཔོན་ཟིག་ནས་བཟུང་སྟེ་བླ་མ་གོང་མ་ལྟ་ས་ཡོད་ནི་རེད། སུ་ཟིག་དེ་ན་རང་ཅིག་དཔེ་ཆ་མཁས་པ་ཨ་ཙི་ཟིག་མིན་འགྲོ་ནི། དེ་གི་ཐོས་བསམ་སྒོམ་གསུམ་གོ་རྒྱུ་ཙམ་རེད། དེ་འདྲ་དགོས་རྒྱུ་བོ་གོ་ནི་ཙམ་རེད། དེ་གི་མེད་ནི་མྱི་ཟིག་གཅིག་ཀྱང་ཡོད་རྒྱུ་མ་རེད། དེ་དེ་ན་དེ་གི་ཅིག་སྡེ་དཔོན་ཆ་གི་ནང་ན་ངོ་མ་དེ་གི་ད་ཅིག་བསམ་བློ་ང་ཅག་གི་ཅིག་དེ་གི་ད་རུང་གནའ་གི་ནི་ཅིག་བསམ་ལུགས་ཟིག་བསམ་འདུག་ནི་མ་གཏོགས་པ་གཞན་འདི་ཆ་ག་བསམ་བློ་མ་ཐོངས་ནི་དེ་གི་ཡོད་རྒྱུ་རེད། དེ་གི་དེ་ཚོ་གནད་འགག་ཧ་ཅང་དེ་གི་གལ་ཆེ་ཤོས་ཟིག་རེད། དེ་གི་ང་ཅག་གི་མ་བ་ས་ཨ་ཙི་ཡིན་ནི་རེད། དེ་གི་འདི་ན་སློབ་གྲྭ་གི་ནང་མི་མངགས་ཀྱི་དེ་ད་ཅིག་ཅིག་བྱས་ནས་ཡིན་ན་རྒྱལ་ཁབ་ཀྱི་སློབ་གྲྭ་གི་ནང་སོང་ན་ཅང་དོན་དག་མེད་གི། ཡི་གེ་མི་ཤེས་གི་ཟེར་ནི་རེད། དེ་མ་དགོས་ང་ཅག་གི་བོད་མ་དགོས་རྒྱ་གི་ཟེར་ནི་ཡིན་ན། རྒྱལ་ཁབ་ཀྱི་འདི་སློབ་གྲྭ་འདི་ནང་དཀར་བོ་ཡས་ཡར་སོང་ན་ནག་པོ་ཡས་མར་ཐོན་ཡོང་གི། ཅང་དོན་དག་མེད་གི་ཟེར་ཡས་དེ་ཟེར་གི་ཡོད་ནི་རེད། ད་ནི་ད་དོན་དག་ཡོད་རུང་མེད་རུང་མདོར་ན་ཅིག་དེ་གི་རིག་གནས་ཟིག་དེ་གི་འབྱར་དགོས་ནི་བཟུང་སྟེ་མ་སོང་བས་རེད་གི་ཡོད་ནི་མ་རེད། དེ་དེ་ཡིན་ན་རིག་གནས་གི་དེ་གི་ད་གཞན་ག་མི་འཇིག་གི་རང་དེ་གི་ཞ་ཡི་ཆ་ག་དེ་གི་རི་མགོ་བོ་ནི་དེ་གི་ད་ཁྱིམ་ཚང་རེར་ལྔ་དྲུག་དྲུག་བདུན་ཡོད་ནི་རེད། དེ་གི་ཐམས་ཅད་པོ་ནི་དེ་གི་སྤྱིར་རྒྱུག་ཡེ་སྐབས་ཤིག་འཇོག་འཇོག་གི་ཅན་པོ་འདི་ང་ཅག་གི་ནི་དེ་གི་སྐྱོན་ཧ་ཅང་མང་ཚོགས་གི་ཐད་ནས་ཡིན་ན་སྐྱོན་གྱི་ནང་གི་དེ་གི་སྐྱོན་ཧ་ཅང་ཆེ་བོ་ཞིག་ད་འདི་ཡིན་དགོས་ནི་རེད། དེ་གི་འདི་ད་ང་ཅག་གི་ངོས་ཟིན་ནས་ཁྱེར་འོང་ད་ནི་ཧ་ཆོད་ནས་འདིའི་ཐོག་དེ་གི་བསྒྱུར་བཅོས་རྒྱག་རྒྱུ་དེ་གི་དེ་དེ་ཡིན་ཟིག་གི་ནི་དེ་གི་དུར་དགོས་གོ་ནི་རེད། དེ་གི་དེ་དོན་དག་གཅིག་རེད། དེ་གི་དོན་དག་གཉིས་པོ་དེ་གི་བཤད་ནས་ན་དེ་གི་ད། སྐྱོན་ཧ་ཅང་མང་ནི་རེད། ད་ནི་དེ་ངས་འདི་ཙམ་གི་རགས་རིམ་རགས་རིམ་སྣེ་ཟིན་སྣེ་ཟིན་འདྲ་བཤད་གོ་ནི་རེད། ཅང་ཞིབ་མོ་དེ་གི་བཤད་ཚོད་ད་ཡོད་མ་དུས་ཚོད་ད་མེད་གི། དེ་དེ་ཡིན་ན་ནི་དེ་གི་ད་དེའི་འདི་ད་རེས་དེ་གི་དེའི་ཐོག་ནས་དེ་གི་ད་རེས་གནད་འགག་ཧ་ཅང་ཆེ་ཤོས་གཅིག་དེ་གང་རེད་ཟེར་ན། ང་ཅག་གི་བོད་གི་ནི་དེ་གི་ད་ནང་ང་ནི་ཅིག་དེ་གི་འདི་ཁྱད་པར་དུ་འབྲོག་པ་ཆ་ག་རེད། དེ་འབྲོག་པ་ཆ་གི་དེ་གི་གཅིག་གིས་གཅིག་ག་དམག་དྲངས་ངེ་ཁྱེར་འོང་ད་ནི་འདྲ་མི་འདྲ་ལས་གི་འདུག་གི། ད་འདི་ཚོ་ཡིན་ན་རྩ་བ་ནས་རྩ་རྫོགས་ཟིག་མ་ཡེ་ཁྱེར་འོང་ད་ནི་དེ་གི་དེ་ཉན་གི་ཡོད་མ། འདི་ཐམས་ཅད་པོ་དེ་ནི་དེ་གི་དཔོན་པོ་དང་བློན་པོ་ཏག་ཏག་ཐུག་ཡོད་ནི་རེད། ཨོ་ཡ། དེ་གི་འདི་གཅིག་ང་ཅག་གི་དེ་གི་ད་གནའ་གི་ནི་ཅིག་ལོ་རྒྱུས་ཟིག་ལ་བསམ་བློ་བཏང་ད་རུང་དེ་མོ་ལ་ད་རེས་འདི་དཔོན་པོ་མ་དགོས་བླ་མའི་ནང་ན་དེ་མོ་ཟེར་ན་གི། དེ་གི་ད་ཅིག་གནའ་ཁོང་ཅག་གི་དེ་འདྲ་དེ་གི་ད་རེས་འཚོ་བ་ཟིག་ཁོང་ཅག་གི་འཚོ་བ་འཚོལ་དགོས་ཡིན་ནི་རེད། དེ་གི་ད་ཅིག་ཉོམ་ཆུ་མི་འཐུང་ནི་ཅིག་ཨ་ཙི་ཡིན་ནི་རེད། ཁོང་ཅག་གི་འདྲ་མཚོན་ནི་ཡིན་ན་དེ་གི་ད་རེས་ཁྱིམ་ཚང་ཞིག་ག་ཡིན་ན་དེ་གི་ད་བུ་དེ་གི་མཚོན་ཆ་ཅང་ཆི་མོ་བཟང་ང་ཡོད་ན་ད་ནི་དེ་གི་བཟང་ང་ཡོད་ཤེས་ཡོད་གི་ནི་དེ་གི་བཟང་ང་བརྩི་ནི་རེད། དེ་གི་མཐོ་མོ་བརྩི་ནི་རེད། ཆི་རེད་ཟེར་ནི་ན་དེ་གི་རང་དབང་གི་དོན་དག་ད་མདའ་བོ་ལག་ཆ་ཁུར་ཡིན་ན་ད་ནི་དེ་གི་ད་རེས་རྒྱག་རེས་སྐོར་དགོས་འདྲ། དེ་གི་ས་བྲིས་དགོས་འདྲ། དེ་གི་ཁོང་ཅག་གི་དེ་མོ་ལྟ་སྟངས་རེད་ཟེར། དེ་གི་ད་དེ་མོ་བཤད་ནི་ཡོད་ནི་རེད། དེ་གི་རེད། ད་ནི་དེ་གི་དེ་རིག་གནས་ཁ་ཁ་རེད། དེ་གི་ཁོ་ཟེར་གྱི་དེ་ད་ནི་དེ་གི་འཛམ་བུ་གླིང་གི་ནུབ་ཕྱོགས་གི་ལྟ་བ་ཁ་ཚང་མོ་དེ་ཟེར་ལུགས་མ་རེད། དེ་གི་རང་ཁུར་གི་ངས་རང་ཁ་བརྡ་ཟིག་ནས་ཁུར་གི་བསམ་བློ་དྲིས་ནས་འདི་ཁུར་གི་ལན་དེ་མོ་རྒྱག་གི། ད་དེ་ཁ་ཚང་མོ་ཟེར་ལུགས་མ་རེད། སྔ་མ་ཟིག་གི་ཟེར་ལུགས་རེད། དེ་དུས་རབས་20པའི་འགོ་ཚ་ཟིག་གི་དེ་གི་བཤད་ལུགས་ཡིན་ནི་རེད། ནི་མ་ཁ་རྩང་དེ་རིང་དེ་མོ་ཡིན་ནི་མ་རེད། ད་ནི་དེ་གཞན་པ་ཟིག་གིས་ཆི་ཟིག་བཤད་གི་ཡོད་ན་ཡོད། དེ་གི་བཤད་གི་མེད་ན་མེད། མདོར་ན་ང་ཅག་གི་དེ་འདྲ་དེ་གི་ས་ཆ་འདི་ལ་མཚོན་ནི་ཡིན་ན་ཁྱེར་འོང་ནི་ན་དེ་དེ་གི་ང་ཅག་གི་རིག་གནས་དེ་དེ་མོ་ཟིག་མ་རེད། ང་ཅག་གི་དེ་གི་ཆོས་གི་བསམ་བློ་ཡང་དེ་རིགས་མ་རེད། རིག་གནས་ལ་མཚོན་ནི་ཡིན་ན་དེ་མོ་ཟིག་མ་རེད། ཅིག་དེ་གི་མདའ་བོ་ལག་ཆ་ཟིག་གིས་དེ་གི་ཐག་ཆོད་ཙིག་བྱེད་རྒྱུ་དེ་ཡོད་ནི་མ་རེད། དེ་གི་ཐག་ཆོད་ཙིག་ཡོང་ནི་ཡང་མ་རེད། དེས་ན་ང་ཅག་གི་ནང་ནས་ནི་ཅིག་རྒྱག་རེས་དགོས་ཡི་ཁྱེར་འོང་ད་ནི་དེ་གི་ད་འདི་མོ་ཏག་ཏག་ཡོད་གི་འདུག་གི་མ་གཏོགས་པ་གཞན་ཅང་མ་གི། དེ་རིགས་ཡིན་ན་ ད་ཚོ་བ་གི་ནི་དེ་གི་གསེར་རྟ་གི་ཆི་གི་དེ་གི་འདི་ཧ་ར་དེ་འདྲ་དེ་གི་ད་ང་ཆི་གི་ཕལ་ཆེར་ཕུགས་བསམ་གི་སར་ཉན་གོ་ད་ན་གང་གི་ཡིན་ན་དེ་གི་གནས་ཚུལ་བཤད་གི་གོ་གི་འདུག་གི། འབྲོག་པ་ཞིག་གི་ནང་ན་ཁི་ཅིག་རེ་ཐུག་སོང་ན། ད་འབྲོག་པ་གི་ཅིག་དེ་འདྲ་དེ་གི་ཅིག་དེ་གི་ཚོ་བ་གི་ནི་དཔོན་པོ། དེ་བཞིན་དུ་ནི་ཅིག་དེ་གི་བློན་པོ་འདི་ཅིག་གིས་ནི་མ་ར་སྡེ་བ་ལ་སྐུལ་སློང་ཡེ་ཁྱེར་འོང་། ད་ནི་དེ་གི་ད་མདའ་བོའི་ལག་ཆ་ཉོ་དགོས་ཟེར་ཁྱེར་འོང་། སེམས་ཅན་མང་བོ་མ་ར་དེ་གི་བྱེ་སོང་བ་བརྒྱབ་ཡེ་ཁྱེར་འོང་། ད་ནི་དེ་གི་ཅིག་བོའུ་རྫུན་མ་འདྲ་མི་འདྲ་མང་བོ་ཉོས་ཡེ་ཁྱེར་འོང་། དེ་རིགས་གི་འོ་ནི་མང་ཡིན་ན་དེ་གི་དེ་རིགས་ཧ་ཅང་མང་ནི་རེད། དེ་གི་དེ་རིགས་ནི་ན་དེ་འདྲ་དེ་གི་ཅིག་དེ་གི་ད་དེའི་དོན་ན་བྱེ་སོང་རྒྱག་ནི་ཚོ་མང་། དེ་གི་ང་ཅག་གི་དཔེར་ན་ཧ་ཟི་ར་མཚོན་ནི་ན་ད་དཔོན་སྐོར་གི་དེ་འདྲ་དེ་རིང་འདི་ན་ན་དེ་གི་བླ་མ་སྤྲུལ་སྐུ་རེད། དེ་བཞིན་དུ་ནི་དེ་གི་དགའ་བོ་ཆ་གི་ཡོད་རྒྱུ་རེད། ཧ་ཅང་མང་། གསེར་རྟ་སྤྱིར་བཏང་གི་དགེ་བཅུའི་དེ་འདྲ་དེ་གི་ཁྲིམས་མེད་ཚ་མེད་འདྲ། ད་ཕལ་ཆེ་བ་ཟིག་ད་གསེར་རྟ་ཚོ་བ་གླིང་དེ་ནང་ན་དེ་གི་ཚོ་བ་གཉིས་གཅིག་གི་ཅི་ཟིག་ཡག་པ་ཟིག་མེད་མ་གཏོགས་པ་གཞན་ཡོངས་རྫོགས་ཡོད། དེ་གི་དེ་རིགས་བྱེ་སོང་རྒྱག་ནི་དེ་གི་ཉུང་། ད་ནི་དེ་གི་ཕལ་ཆེ་བ་དེ་གི་ད་གསེར་རྟ་ན་ནི་ཅིག་ཤ་ཟ་རྒྱུ་ད་ནི་འདི་རྒྱུན་ཆད་ཙིག་གོ་ནི་མ་རེད། ཟོག་བཤའ་རྒྱུ་ཇེ་མང་འདྲ་སོང་བསྡད་ཡོད་རེད། དེ་ཆི་བ་བུད་སོང་ནི་རེད། དེ་དེ་གི་ད་སྡེ་བ་ལ་དེ་གི་དགེ་བཅུའི་ཁྲིམས་ཡོད་སོང་ནས་ན་ཟོག་བཤའ་རྒྱུ་ཤ་ཇེ་མང་སོང་རེད་ཟེར་ན། བཤའ་ནི་བོ་བོད་པ་ཡིན་ནི་མ་རེད། རྒྱ་ཡིན་ནི་རེད། དེ་དགེ་བཅུའི་ཁྲིམས་ཟིག་བཞག་ནི་མ་རེད། བཙོང་ནོ་གསེར་རྟ་ཡིན་ནི་མ་རེད། དེ་མང་ཆེ་བ་འདུག་འདི་དཔོན་སྐོར་ད་འདི་ཐུར་དེ་གྱོང་རེད། དེ་ཁྱེད་རྣམ་པས་དེ་ཞིབ་གི་བསམ་བློ་ཐོངས། དེ་གི་དེ་མོ་འདྲ་འདྲ་གི་ནི་དེ་སྡེ་བ་གི་ཡིན་ན་ད་ནི་དེ་གི་ཅིག་དེ་མོ་ལ་ཅིག་དོ་ཧྲི་སྡོམ་མ་སྡོམ་ནི་འདྲ་འདྲ། ད་རུང་ཅིག་དེ་འདྲ་རྒྱག་རེས་འཛིང་རྩོད་ད་ཐུག་ན་ཅིག་དཔོན་པོ་ད་འདི་མོ་གི་ནི་སྣ་ཁྲིད་དེ་ཁྱེར་འོང་། ད་ནི་དེ་གི་ཅིག་ད་རྒྱག་རེས་འཛིང་རྩོད་ཡེད་དགོ་བསད་དགོ་ཟེར་ཁྱེར་འོང་། ད་ནི་མགོ་བསྡུས་ཁྱེར་འོང་། ད་ནི་དེ་གི་དམག་སྣ་དེ་འདྲ་དེ་གི་བཅངས་ནི་འདྲ་འདྲ། ད་དེ་མོ་གི་ལས་ཀ་ཧ་ཅང་མང་ཟིག་དེ་གི་ད་རེད་དེ། ང་ཆི་གི་དེ་གི་ལས་གི་ཡག་གི་དེ་གི་དགའ་བོ་ཆི་གི་དེ་གི་མཚོན་ནས་ན། དེ་སྐྱོན་ཧ་ཅང་ཆེ་བོ་ནང་གི་དེ་གི་ཆེ་བོ་ཡིན་ནི་རེད། དེ་སྐྱོན་དེ་སྐྱོན་ཡིན་ག་དེ་འདྲ་དེ་གི་སྐྱོན་དེ་སྐྱོན་ཡིན་ན་དེ་གི་ད་རེད་དེ་གི་ཆི་གི་དེ་གི་གོ་བ་ཞིག་ག་ཞོག་དེ་གི་ཆི་གི་གོ་བ་ཞིག་མ་གཏོགས་པ། ད་དེ་རང་ང་ཆི་གི་དེ་གི་ད་ནང་ཟིག་ག་ཅིག་དེ་གི་རྒྱག་རེས་འཛིང་རྩོད་ཀྱི་ཁྱེར་འོང་ད་ནི་དེ་གི་དེ་དཀའ་མོ་ཡིན་ནི་རེད། དེ་མོ་དེ་དེ་གི་ད་རེས་སུ་དང་སུ་གི་ན་ད་ནི་དེ་གི་ད་ལས་གི་མ་འདུག་མ་གཏོགས་པ་ནི་དེ་གི་དེ་ང་ཆི་གི་ནང་ང་ཧ་ཅང་དེ་འདྲ་དེ་གི་ཨེ་རེད། ད་འབྲོག་པ་གི་ཅིག་དེ་ལོ་ཉུང་ཟིག་དེ་ཡིན་ན་ཅིག་དེ་གི་ལོ་20 30 ཅན་དེ་མོ་ཡར་སྟོད་ཟིག་ཡིན་ཁ། 30 མར་ཆོད་དེ་མོ་ཅིག་ད་ཆ་གི་དེ་གི་ཁ་རྩང་དེ་རིང་རིན་ཐང་གི་ལྟ་བ་ཅན་པོ་བཤད་ན་ཆི་ཟིག་ཅན་པོ་གི་ལོག་བསྡད་ཡོད་རེད་ཟེར་ན། ཅིག་འཚོ་བའི་ནང་ང་ཅིག་མྱི་རྒོད་པོ་ཟིག་ད་ཅིག་མྱི་བསད་རྟ་རྒྱུག་ཟིག་ཡེད་བཏང་ན་ད་གཟོད་ཅིག་མྱི་གྲལ་བ་དེ་འདྲ་དེ་གི་ཐོན་འགྱོ་ནང་། དེ་མོ་ཟིག་མ་ཐོན་ནས་བཟུང་སྟེ་ཅིག་ཞིག་གི་དེ་གི་མྱི་གྲལ་བ་མི་ཐོན་ན་འདི་མོ་སྐྱེས་བསྡད་ཡོད་ནི་རེད། དེ་གི་འདི་ཡང་དེ་གི་ད་རེས་ཅིག་ཆི་རེད་ཟེར་ན། གཅིག་ང་ཆི་གི་བན་རྒན་ཆི་གི་དེ་འདྲ་དེ་གི་ལས་འགན་རེད། དེ་གོ་བརྡ་སྤྲད་མ་ཐུབ། སློབ་གསོ་སྤྲད་མ་ཐུབ་ནི་རྒྱུ་མཚན་གཅིག་རེད། གཅིག་འཚོ་བ་བས་ན་ད་ནི་དེ་གི་ཅིག་དཔོན་པོ་དང་འདི་མོ་ཆི་གི་ནི་དེ་མོ་ཏག་ཏག་སྐུལ་སློང་ཡེད་ད་མ་ཉན་ནི་རེད། ད་ངོ་མ་བཤད་ན་འཚོ་བ་ཟིག་གི་ཡིན་ན་ད་ནི་དེ་གི་ད་ཅིག་དེ་རིང་འཚོ་བ་གཉིས་དེ་གི་ཐུག་སོང་ནི་ཡིན་ན། དེ་གི་ད་ང་ཆི་གི་དེ་གི་ད་དཔོན་པོ་ད་འདི་ཆ་ག་བར་བུད་དེ་ཁྱེར་འོང་མར་མེད་ཐབས་ཡེད་དགོས་མ་གཏོགས་པ། ཁྱིམ་ཚང་གཉིས་ཐུག་སོང་ནི་ཡིན་ན་དེ་གི་འདི་ཁྱིམ་ཚང་གཉིས་གི་དོན་དག་ག་བརྩི་རྒྱུ་མ་གཏོགས་པ། འཚོ་བ་གཉིས་གི་དོན་དག་ག་མི་བརྩི། འཚོ་བ་གཉིས་གི་དོན་དག་ག་བརྩིས་ཁྱེར་འོང་དེ་དམག་གྲངས་རིས་དེ་རིགས་མི་ཉན་གི་བརྩིས། ང་ཆི་གི་སྐད་ཆ་བཤད་ཡི་གེ་བྲིས་ཁྱེར་འོང་ད་ཕལ་ཆེར་ལོ་བཅུ་འགྱོ་བོ་གྱོ་རེད། དེ་གི་དེ་མོ་རེད། དེ་རེད། ད་ནི་དེ་གི་ད་རུང་ཡང་དེ་གི་འདིའི་འཕྲོ་ཆོད་ཡོད་ནི་མ་རེད། དེ་གི་མི་ཆོད་སྐྱིད་པོ་དེ་གཙོ་བོ་ངོ་མ་དེ་གི་འདི་ཅིག་དེ་གི་འཚོ་བ་གི་ཅིག་དེ་གི་ད་འགན་ཁུར་ཡོད་ཚ་ད་ནི་དེ་མོ་དེ་ཅིག་གི་ཡར་སྐུལ་སློང་ཡར་བཀྱག་དེ་རིགས་གི་འདུག་འདྲེ་ནི་མི་རང་ངར་དགའ་བོ་གཅིག་གི་ད་ཅིག་ཁེ་དེ་རིང་རྣམ་པས་ཅིག་དམག་ཟིག་ཧུད་གཏོང་དགོས་ཟེར་ན། དཔེར་ན་འཚོ་བ་གི་དཔོན་པོ་གི་ཁྱོད་དམག་ཧུད་སྐྱོ་ནི་མ་རེད། ད་འདི་རིགས་ཐག་ཆི་ཙིག་ཡོང་རྒྱུ་མ། ང་ཆི་གི་འཇམ་པོ་ཡེད་དགོས་འདྲེ་བཟེ་བཞག་ནས་ཡིན་ན་ཅང་དགའ་བོ་གཅིག་དགོད་ད་ཤོར་འགྱོ་ནི་གཅིག་ཀྱང་ཡོང་ནི་མ་རེད། ད་ཡིན་ན་ད་ནི་དེ་གི་འཚོ་བ་གི་ནི་དེ་གི་དཔོན་པོ་དང་བློན་པོ་ཆེ་གི་དེ་གི་ད་ཚང་མ་ཡར་བཀྱག་གི་ད་ནི་དེ་གི་གཅིག་དགོས་མི་དགོས། ཅིག་རྒྱག་རེས་འཛིང་རྩོད་ཡེད་དགོས། མཚོན་ཆ་འཚག་དགོས་བཟེ། ད་ཆི་ཞིག་གི་ཡིན་ན་ད་ནི་དེ་གི་འདི་ཧ་ར་དཔོན་སྐོར་གི་དེ་གི་ཐག་ཉེ་རེད། དེ་གི་གསེར་རྟ་གི་དེ་འདྲ་དེ་གི་སྟོད་ཧ་དེ་ཧུ་གི་ཡར་མར་དུ་དེ་གི་ན་ནིང་དོ་ཚིགས། ད་ཆི་མོ་དེ་འདྲ་དེ་གི་ད་རེས་དེ་གི་ཅིག་འདྲ་མི་འདྲ་དེ་གི་ལས་དེ་གི་ཅིག་རྒྱག་རེས་འཛིང་རྩོད་ཀྱི་དེའི་དོན་ན་ནི་དེ་གི་ཅིག་དེ་གི་ད་དེ་གི་ཅིག་དམག་དྲངས། དེ་གི་འཚོ་བ་གི་ཚོ་དཔོན་ད་ནི་འདི་ཆེ་གེ་ད་ནི་དེ་གི་དེའི་རྒྱབ་སྐྱོར་ཡེད་འདྲ་མི་འདྲ་ཆི་མོ་མི་ཡེད་གི། དེ་འདྲ་དེ་གི་ད་དེ་མོ་ཟིག་རེད། ཁྱེད་ཆེ་གེ་དགའ་བོ་ཆེ་གེ་ནང་ཟིག་ག་ཅིག་དེ་འདྲ་དེ་གི་ལས་ལུགས་དེ་ཅིག་བལྟས་ཁྱེར་འོང་ན། འདི་མོ་གི་སྙིང་སྟོབས་ཟིག་ཡོད་ན་ད་ངོ་མས་བྱ་བ་ཆི་ཟིག་སྒྲུབ་གཏོང་དགོས་ན་སླ་མོ་ཡིན་ཚ་ག་བསམ་གྱི་འདྲ་འདྲ་དེ་མོ་ཟིག་རེད། ད་ནི་དེ་གི་དེ་རྩ་བ་ནས་ཡིན་དགོས་ནི་མ་རེད། དེ་གི་རང་རང་སོ་སོའི་ཅན་ཁ་ཧོར་ཁ་ཐུག་དུས་ཅིག་དེ་གི་དོན་དག་མེད་ནི་ལས་ཀ་ངོ་མ་བཤད་ན་རང་གི་ཅན་ཁ་ཧོར་ཁ་མར་མེ་སྐྱེ་སྐྱེ་ཙིག་རེད་མ་གཏོགས་པ། དེ་གི་འདི་ཕན་ཐོགས་སྐྱེ་ཙིག་མ་རེད། ད་ནི་དེ་གི་ད་དེ་མོ་གི་མི་ཤེས་ནི་ལས་ཀ་ད་ནི་དེ་འདྲ་དེ་གི་ཅིག་མ་རེད་པའི་ལས་ཀ་ས་ཆུང་ཆུང་གི་དེ་འདྲ་དེ་གི་ལས་ཀ་དེ་གི་དེ་མོ་ཏག་ཏག་ལས་ཡི་དེ་གི་དགའ་བོ་ཆེ་གི་དགྲ་བོ་སྐྱིད་པོ་དེ། དེ་ལྟ་ཡིན་ན་ནི་དེ་གི་ཧ་ཅང་གི་དེ་གི་དེ་ང་ཆི་གི་མང་ཚོགས་གི་ནང་ནས་ཡིན་ན་ད་ནི་དེ་གི་དེ་སྐྱོན་ཆེ་བོ་རེད། ནི་དེ་གི་འདི་ཚོ་ངོ་མའི་སྐྱོན་རེད་དམ་མ་རེད། དེ་གི་ཁྱེད་ཆེ་གི་དགའ་བོ་ཆེ་གི་ཡིན་ན་ད་ནི་དེ་གི་དཔེར་ན་ཡ་རེ་ང་ཆེ་གི་བན་དེ་ཆེ་གི་འདིར་ཚོགས་གོ་ནི་རེད། དེ་བཞིན་དུ་དགའ་བོ་ཆེ་གི་ད་ནི་དེ་གི་ཁྱེད་ཆེ་གི་དེ་གི་ཚོགས་ད་ནི་དེ་གི་དེ་རྒྱལ་ཁབ་གི་དེ་མི་ཆོག་ཟེར་གྱི་རུང་དེ་ཅིག་ཟེར་ནི་མ་རེད། དེ་གི་འཚོ་བ་ལ་རང་རང་གི་དེ་གི་འཚོ་བ་ཅིག་དེ་འདྲ་དེ་གི་ཉར་སྐྱིད་ད་ནི་རང་རང་གི་འཚོ་བ་ལ་ཅིག་དེ་འདྲ་རེ་སྐྱིད། དེ་མོ་ཟིག་དེ་གི་མི་ཆོག་ཟེར་ནི་ཟིག་ཡོད་ནི་མ། གལ་ཏེ་མི་ཆོག་ལས་བྱེད་པ་ཟིག་གིས་ཅིག་མི་ཆོག་ཟེར་ཡོང་ནི་ན། དེ་རང་ཁུར་གི་ཁྲིམས་མེད་ལུགས་མེད་བྱ་གི་འདུག་འདྲ་མ་གཏོགས་པ། ཁྲིམས་ཟེར་རྒྱུ་ཟིག་གོང་ན་ཡོད་ནི་རེད། དེ་ལས་བྱེད་པ་ཡིན་རུང་ནི་ཅིག་རང་སྐྱིད་པོ་དེ་གི་དཔེར་ན་ན་ནིང་བཞིན་ན་2008གི་ལོ། ལ་ལ་ལས་བྱེད་པ་ཆ་ག་མར་ཡོང་ཀྱང་དགོན་པའི་ནང་ཁྲིམས་འགལ་གི་ལས་ཀ་འདྲ་མི་འདྲ། རིག་གནས་གསར་བརྗེ་གི་ལས་ཀ་འདྲ་མང་བོ་དེ་གི་ད་རེས་དེ་ལས་ནི་དེ་མོ་ཡོད་ཁ། དེ་རང་རང་སོ་སོ་ཅིག་དེ་འདྲ་དེ་གི་ད་རེས་ཁྲིམས་ལ་བསམ་བློ་མ་བཏང་ཀྱང་། ད་ཁོ་ལས་བྱེད་པ་ཡིན་ནི་བཟུང་སྟེ་དེ་འདི་ཚ་འདི་ཁོ་ཆིབས་རྫས་བཞག་ན་དེ་གི་ཆོག་རྒྱུ་རེད་བསམ་མེད་ཁྱེར་འོང་དེ་མོ་བྱ་གི་འདུག་རེད། རེད། ད་ང་ཞིག་གི་མང་ཚོགས་ཀྱིས་ཀྱང་དེ་གི་ཡང་གང་ཡིན་ན་ཅང་ཧ་གོ་བོ་ནི་མ་རེད། རིག་གནས་གསར་བརྗེ་དང་འདི་ཚོ་དེ་འདྲ་དེ་གི་འདི་མོ་དེ་ལོབས་སོང་ནི་སྟོབས་གི་ནང་ད་ཡིན་རྒྱུ་རེད། ཅིག་དེ་གི་བརྫིས་ཡོང་ན་ཡིན་རྒྱུ་རེད། བརྡུངས་ཡོང་ན་ཡིན་རྒྱུ་རེད། ཅང་ཟེར་ས་ཅིག་ཡོད་རྒྱུ་མ་རེད་བསམ་ནས་འཇམ་ཏིང་ཏིང་འདུག་འདུག་རྒྱུ་དེ་མ་གཏོགས་པ་གཞན་ཅང་ཡོད་ནི་མ་རེད། དེ་ཡིན་ན་གཞན་པ་ཟིག་གིས་ཅིག་དེ་མོ་ཟིག་བརྫིས་ཁྱེར་འོང་ན་ད་ནི་དེ་ཁུར་གི་རྒྱུ་མཚན་མེད་པ་བཤད་རྐྱང་རེད་ནི་མ། ཁྱེད་ཅག་གིས་དཔེར་ན་ཚོ་བ་གི་ཚོ་དཔོན་དང་ནི་དེ་འདི་མོ་ཟིག་གིས་ད་ནི་སར་དེ་ཅིག་མགོ་བསྡུས་ཁྱེར་འོང་ད་ནི་ད་ཅིག་ཚོ་བའི་ནང་གི་ཚོ་མྱི་ཚིགས་གསུམ་ཆ་ག་མགོ་བསྡུས་ཆ་གས་དེ་འདྲ་དེ་གི་མཉམ་དུ་ཚོགས་འདུ་འཚོགས་ཡ། ད་ཚོ་བ་འདི་དེ་འདྲ་དེ་གི་ང་ཞིག་གིས་དེ་གི་ཅིག་དཔལ་འབྱོར་ཡར་རྒྱས་འགྱོ་རྒྱུ་ཆི་དགའ་གི། དེ་འདྲ་བ་ཟིག་གི་ནང་གི་ནི་དེ་གི་སྤྱི་ཚོགས་བདེ་འཇགས་ཡོང་རྒྱུ་པོ་ཆི་ཟིག་གི་དགའ་གི། ཧར་ཚུར་དེ་འདྲ་ཚོ་བ་ཕན་ཚུན་གི་བར་གི་ནི་དེ་འདྲ་དེ་གི་མཐུན་སྒྲིལ་ཡོང་རྒྱུ་པོ་ཆི་ཟིག་གི་དགའ་གི། དེ་འདྲ་བ་ཟིག་གི་ནི་ང་ཞིག་གིས་དེ་འདྲ་དེ་གི་ད་རེས་འདི་ན་མང་ཚོགས་འདི་ནི་དེ་གི་ཅིག་དེ་གི་རིག་གནས་གི་ཆུ་ཚད་ཡར་ཁི་ཆི་ཟིག་འགྱོ་རྒྱུ་ད་ཆི་དགའ་གི་ཟིག་དེ་གི་བསམ་བློ་བཏང་ངས་དེ་རིགས་བཤད་བཅུག་ནི་ཡིན་ན་དེ་གི་ཆོག་ནི་རེད། དེ་གི་ལྷ་དང་འགལ་ནི་མ་རེད། ཁྲིམས་དང་འགལ་ནི་མ་རེད། ཅི་ག་མི་འགལ་གི། ད་ནི་དེ་གི་དེ་མོ་མི་ཡེད་གི་ན་དེ་གི་དེ་མི་ཡེད་རྒྱུ་དེ་དེ་མྱིང་ང་དེ་གི་ད་བསམ་བློ་མེད་ཟེར། ལྷག་བསམ་མེད་ཟེར་ནི་རེད། རང་རང་གི་ཅ་ནི་གི་ཁ་ལྟ་རྒྱུ་མ་གཏོགས་པ་གཞན་ཅིག་སྤྱི་ཁྱབ་ཟིག་གི་ཁ་རྩ་བ་ནས་དེ་གི་བསམ་བློ་བཏང་མི་ཤེས་ནི་རེད། དེ་གི་དེ་སྐྱོན་ཧ་ཅང་ཆེ་བོ་ཡིན་ནི་རེད། དེ་གི་དེ་ལྟར་ཡིན་ཟིག་གི་ནི་དེ་གི་དེ་སྐྱོན་གྱི་ཆ་དེ་དག་ཐམས་ཅད་པོ་ངར་ཅིག་གི་ནི་དེ་གི་དེ་རང་རང་སོ་སོ་གི་ནི་དེ་གི་དེ་ཡིན་ཟིག་གི་ནི་དེ་གི་ད་དེ་གི་རང་རང་གི་ལྟས་ཁྱེར་འོང་ད་ནི་དེ་གི་དེའི་ཐོག་ལ་ནི་དེ་ཞིབ་གི་ནི་དེ་གི་བསམ་བློ་བཏང་ཡ་དེ་མོ་དགོས་གི། དེ་ཡིན་ན་དེ་གི་ད་དེ་ཚོ་ཐམས་ཅད་པོ་ནི་ང་ཞིག་གི་སྤྱི་ཚོགས་ཀྱི་ཐོག་གནས་ཡོད་པའི་དེ་གི་སྐྱོན་རེད། དེ་འདྲ་བ་ཟིག་གི་སྐྱོན་ཟིག་གི་དེ་སུ་ལ་ཡིན་ན་ཡོད་ནི་རེད། ངས་དེ་རིང་དེ་འདྲ་དེ་གི་འདི་སྐྱོན་རེད་དེ་སྐྱོན་རེད་ཟེར་བཤད་ནི་རེད། ད་ནི་དེ་གི་རང་ལ་ཡང་དེ་གི་སྐྱོན་ཧ་ཅང་མང་ནི་རེད། དེ་གི་སྐྱོན་མང་ནི་རེད། དེ་གི་དེ་ཟིག་གི་ནི་དེ་གི་ང་ཅག་གི་ཐམས་ཅད་པོ་ལ་དེ་གི་སྐྱོན་མེད་ས་ཟིག་བས་དེ་གི་ཡོད་ནི་མ་རེད། དེ་གི་ཡོངས་སུ་རྫོགས་པ་བོ་སུ་ཡིན་ན་མྱི་ཕལ་བ་ཟིག་དང་མྱི་སོ་སོའི་སྐྱེ་བོ་ཟིག་ཡིན་ཚར་ནས་བཟུང་སྟེ་དེ་སྐྱོན་མེད་ས་ཟིག་ཡོད་ནི་མ་རེད། ད་ནི་དེ་གི་ད་ཡིན་རུང་དེ་གི་ཐོག་དང་པོར་སྐྱོན་ལ་སྐྱོན་འདུ་ཤེས་ཁྱེར་འོང་དེ་གི་བསྒྱུར་བཅོས་ཟིག་རྒྱག་རྒྱུ་བོ་དེ་གལ་ཆེན་པོ་རེད་ནི། དེ་ཡིན་ན་ད་ད་རེས་ང་ཞིག་གི་དེ་གི་ཚོགས་ཐེངས་དང་པོ་འདྲ་བོ་དེ་བཤད་རྒྱུ་བོ་དེ་དེ་མོ་ཟིག་བྱས་བཞག་དེ་གི་ད་དུས་ཚོད་ཀྱི་ཐོག་ནས་དེ་མོ་ཟིག་ཚར་གི། དེ་གི་རྗེས་མ་དེའི་ནང་དེ་ང་ཞིག་གི་ད་སྐྱོན་དེ་ཡོད་ན་ད་ཆི་རིགས་འདྲ་ཟིག་ཡེད་དགོས་གི། དེ་གི་རང་ང་ཅིག་སྐྱོན་ཟིག་རེད། དེ་སྐྱོན་རེད་འདི་སྐྱོན་རེད་ཟེར་ཁྱེར་འོང་ད་ཁ་སང་དེང་སང་དེ་མོ་ཟེར་ནི་མང་གི། ཅིག་སྟོན་པ་སངས་རྒྱས་མན་ཆད་ད་སྐྱོན་བརྗོད་ཏག་ཏག་ཡེད་ཁྱེར་འོང་དེ་བས་ཅིག་བཤད་རྒྱུ་མེད་ཚ་ཡག་གི། ད་ནི་ད་སྐྱོན་ཡིན་ན་ཡ་དེ་གི་འདས་པའི་དེ་གི་ལོ་རྒྱུས་འདིའི་ནང་ན་སྐྱོན་ཡོད་ན་ད་སང་ཉིན་ཕན་ཆད་ནས་ང་ཞིག་གི་སྐྱོན་འདི་ཆ་ག་ཅིག་100%བོ་མེད་པ་ཡེད་ཟེར་ན་དཀའ་གི། ད་ནི་དེ་གི་དེ་ད་ཆི་རིགས་ཡིན་ན་དེ་གི་ད་རེས་ཅིག་ཕན་ཐོགས་ཡོད་ཚ་གི། དེ་གི་ད་དེ་ཅིག་དེ་གི་རང་རང་སོ་སོ་ནི་ཅིག་དེ་གི་ད་བསམ་བློ་ཅིག་དེ་གི་རང་གི་ནི་ཅིག་དེ་གི་བསམ་བློ་གཏོང་ཕྱོགས་འོ་དེ་མོ་གི་སྐོར་བ་ཟིག་ག་དེ་གི་འདི་ང་ཞིག་གི་ཆུ་ཚོད་རྗེས་མ་འདིའི་ནང་ང་དེ་གི་དེ་དེ་ཟིག་བཤད་ཀྱི། ད་དེའི་ཐོག་ནས་དེ་གི་ཐང་བྱང་ཟིག་ཡེ་རང་གི་ཡོད་ས་གི། དེ་གི་ད་དེ་སྔ་རུ་འདི་ཐེངས་དང་པོ་འདིའི་ནང་ན་དེ་བས་ཅང་མེད། དེ་ངས་སྐད་ཆ་སྔ་མ་བུད་ནས། འོ་ལགས་སོ། ད་ད་རེས་གོང་དུ་མང་བོ་བཤད་ཚར། ད་སྐད་ཆ་དེ་ཞིག་གི་ནང་ན་ཅང་བཤད་མ་མྱོང་ནི་འདྲ་ར། ད་ནི་དེ་གསར་བ་འདྲ་ར་དེ་དེ་མོ་ཅང་མེད་གི། ད་ཁ་སང་ངོ་སྔར་ནས་དེ་ད་སྒར་གི་དེ་ཆོས་ཁྲིད་གི་ཐ་ཚོད་དང་སྐད་ཆ་འདི་སོགས་གི་སྐོར་མ་མང་བོ་དེ་བཤད་ནི་རེད། དེ་འཕྲོ་དེ་མང་ཚོགས་ཀྱི་ནང་ཅིག་དེ་ཆོས་ཁྲིད་ཅིག་བཤད་གི་ཐ་ཚོད་ན་ཡིན་ན། ད་སྐད་ཆ་འདི་ཞིག་གི་ནང་ནས་ཨ་ཟིག་ཨ་ཟིག་རེ་དེ་བཤད་ཡོད་རེད། དེ་འཕྲོ་ཡི་གེ་ཐོག་ནའང་ཐམས་ཅད་པོ་དེ་བྲིས་བཞག་ཡོད། དེ་མོ་ཟིག་མ་གཏོགས་པ་དེ་རིང་ད་ཅིག་སྐར་བ་སྐད་ཆ་གསར་བ་ངོ་མ་ཅིག་དེ་གོ་མ་མྱོང་རྒྱུ་དེ་མོ་ཟིག་བཤད་ཀྱང་འཛིན་ན་ཅང་དེ་གཞི་ཡོང་རྒྱུ་ཅི་ག་མེད་གི། ད་མ་གི་ད་ནི་སྐད་ཆ་བཤད་ཀྱི་འདི་ཚོ་ཐམས་ཅད་པོ་གང་ཅན་པོ་ཡིན་ན་ད་ནི་དེ་ལྷག་བསམ་རྣམ་པར་དག་པ་ཡིན། དེ་ང་ཞིག་གི་བོད་གི་ནི་དེ་ཆོས་དེ་འདྲ་བ་ཟིག་གི་ནི་དེ་རིག་གནས་དེ་ཅིག་ཁི་ཅིག་ཟིག་དེ་ད་ཕྱིར་གི་དེ་ཅིག་རེ་ཟིག་དེ་རིག་གནས་གསར་བརྗེ་དང་འདི་ཚོ་སྐབས་ནས་ནི་མ་ར་འཕྲོ་བརླག་དེ་བཏང་ཚར་ནི་རེད། ད་ནི་དེ་ད་ཡིན་རུང་ནི་དེ་ད་རུང་ཡིན་ན་ད་ནི་ཅིག་ཅུང་ཟིག་ཟིག་ཆ་གི་རང་རང་གི་སྒོར་སྒོར་ཡིན་ན་དེ་ཅིག་དེ་ཡེད་ཀྱི་ཡོད་ནི་རེད། མེད་ཚ་ཟིག་ཨ་ཐུ་དེ་མོ་ཅང་མེད་གི། དེ་ཡིན་དུས་དེ་ཁ་ཚང་ནི་དེ་ད་སྒོར་སྒོར་ཡིན་ནི་ཡིན་ན། ཅིག་ཕན་ཐོགས་ཡོད་ཀྱི་རེད་བསམ་མི་ཁྱེར་འོང་། ད་ནི་དེ་དེ་བཤད་ནི་མ་གཏོགས་པ་གཞན་པ་འདི་ནང་ན་ཅིག་ད་དགོན་དཔོན་ཆ་ག་ཅིག་དེ་ཟེར་གི་ཡོད་ནི་འདྲ་འདྲ། ཅིག་དགོན་པ་ཟིག་ག་ཅིག་དེ་ཟེར་ཡོད་ནི་འདྲ་འདྲ། དེ་མོ་དེ་དེ་གཞན་པ་དེ་མྱི་སྒེར་གི་ནི་ཁ་ཁ་ཅང་དེ་མོ་གི་དམིགས་ཡུལ་ད་ཆི་ཡོད་དོ་ན་ཅང་མེད་གི། ད་མིན་ན་རང་མ་བརྟགས་མ་དཔྱད་པར་དེ་གི་ད་ མ་ར་དེ་གི་རང་ཁ་ནང་ཞོག་ཞོག་ཡི་དེ་རིགས་ཟིག་ད་ནི་ཡོང་། དེ་གི་ཅང་མིན། ད་ནི་ད་ཡིན་ན་ནི་དེ་གི་ཅིག་སྐད་ཆ་ཟིག་དེ་གི་བཤད་དུས་དེ་ཅིག་ཁི་ཅིག་ཟིག་དེ་གི་ཡང་ཡག་ས་ཏག་ཏག་བརྗོད་དེ་བསྡད་བསྡད་ན་ཡང་ཅིག་གི་མི་ཡོང་གི། དེ་གི་ཐོག་མར་སྐྱོན་ཤེས། དེ་འཕྲོ་དེ་གི་སྐྱོན་ཧ་ར་བཅོས་ཡི་ད་ནི་དེ་རིགས་ཡོང་ནི་ཡིན་ན་ཅིག་དེ་གི་ཕན་ཐོགས་ཡོད་འདྲ་ནི། དེ་རྒྱུ་མཚན་དེ་ལ་བསམ་ནས་དེ་གི་བཤད་ནི་ཡིན་ནི། དེ་དེ་ཡིན་ན་དགོན་པ་གི་དེ་གི་དགོན་དཔོན་རྣམ་པ་ཐམས་ཅད་པོ། ཉམས་དང་རྟོགས་པ་གི་དེ་གི་ཐད་ནས་བཤད་ན་འདྲ། ཚུལ་ཁྲིམས་ཏིང་འཛིན་ཤེས་རབ་གི་དེ་གི་ཐད་ནས་བཤད་ན་འདྲ། ཐམས་ཅད་པོ་ཅང་དེ་གི་ངར་ཚོ་ཟིག་བས་དེ་གི་བཟང་དང་བཟང་ཏག་ཏག་རེད། ད་ད་ཡིན་རུང་ནི་དེ་གི་ངར་ཞིག་གི་རང་དེ་གི་བསམ་པ་བཟང་བོ་ཁ་བརྡ་དེ་ཅང་ཆི་རིགས་བཤད་གོ་བསྡད་ན་དེ་ཅང་གནད་འགག་ཅང་ཡོང་ནི་མ་རེད། དེ་ཟིག་གི་ནི་སུ་ཅང་དེ་བས་ཡན་རེད། སུ་དེ་བས་མན་རེད། དེ་གི་སྐད་ཆ་འདི་མོ་ཟིག་བཤད་ན་ཆོག་གི། འདི་མོ་བཤད་ན་མི་ཆོག་གི་ཟེར་ཚད་གཞི་དེ་ཅང་ཡོད་ནི་མ་རེད་ནི། དེ་དེ་ནས་ན་དེ་གི་བཤད་དང་འདྲེས་ནི་དེ་གི་རྣམ་པ་ཐམས་ཅད་པོ་དེ་གི་ཐུགས་དགོངས་པ་འདྲ་དེ་གི་དེ་མ་གནོད་རོགས་གྱིས། ད་རེས་གོང་ན་བཤད་ཀྱི་དེ་གི་ཟིན། དེ་འདྲ་དེ་དེ་ན་ད་རང་ཞིག་གི་དཔེར་ན་དེ་གི་དོན་དག་འདི་མོ་མང་བོ་ཟིག་དེ་གི་ད་ཡོད་ནི་ཡིན་ན། དེ་དོན་དག་དེ་བྱ་ག་དེ་གི་ཐག་གཅོད་ཆི་མོ་ཟིག་ཡེད་དགོས་གི། དེ་བསམ་བློ་བཏང་དགོས་གི། ཐོག་དང་པོ་དེ་གི་འདི་ང་ཞིག་གི་དེ་གི་ད་རེས་ཅིག་ཐག་གཅོད་ཡེད་ཐུབ་རྒྱུ་ཟིག་རེད། ད་དེ་གི་ཐུབ་རྒྱུ་ཟིག་མ་རེད་ཟེར་གྱི་རུང་དེ་བསམ་བློ་བཏང་དགོས་འདྲེ། གལ་ཏེ་ཐུབ་རྒྱུ་ཟིག་མིན་ན་དེ་གི་ད་ངར་ཅིག་གི་གང་ཟག་སྒེར་གི་ངོས་ནས་ཡིན་ན་འདྲ། ཡང་མིན་ན་ནི་ཅིག་དེ་འདྲ་དེ་གི་ད་རེས་ཅིག་དེ་གི་ད་རྒྱལ་ཁབ་གི་ཅིག་ཁྲིམས་གི་དེ་གི་ཐོག་ནས་ཅིག་མི་ཆོག་གི་མི་བ་གི་ཅིག་མགོ་ཡར་བཀྱག་ས་མེད་གི་དེ་མོ་ཟིག་གི་དེ་ཡིན་ན་འདྲ། མདོར་ན་གང་ལྟར་རང་ནི་ཅིག་དེ་གི་བྱ་བ་འདི་སྒྲུབ་ཐབས་མེད་ཀྱི་ཟིག་ཡིན་ན། ད་མང་བོ་བཤད་གོ་ད་དེ་ཅང་དོན་དག་ཡོང་ནི་མ་རེད། ད་དེ་གང་ལྟར་རང་ཅིག་བསམ་རུང་ནི་དེ་སྒྲུབ་མི་བ་ནི་རེད་ནི། མ་བ་ན་དེ་གི་ད་འཇོག་འཇོག་གི་མ་གཏོགས་པ་གཞན་ཅང་ཡོང་ནི་མ་རེད། དེ་དེ་ན་ཅིག་དེ་གི་ཅིག་སྒྲུབ་ན་དེ་གི་སྒྲུབ་ཐུབ་ཀྱི་ཟིག་ན་དེ་གི་ད་ཁྱེད་ཀྱིས་བཤད་དེ་ཁྱེར་འོང་། ད་སྒྲུབ་ལུགས་ཆི་རིགས་དགའ་གི་ཟེར་བསམ་བློ་དེ་གཏོང་དགོས་ཀྱི་དེ་མོ་ཟིག་རེད། དེ་ལྟར་ཡིན་ནི་ན་ངས་ད་རེས་གོང་ན་བཤད་གི་འདུག་གི་འདི་ཚོ་ང་ཅིག་གི་དེ་གི་ད་ཅིག་དེ་གི་རིག་གནས་གི་དོན་དག་དང་ཆོས་གི་དོན་དག། དེ་བཞིན་དུ་ནི་དེ་གི་ང་ཅིག་གི་ནི་དེ་གི་བདེ་འཇགས་གི་དོན་དག་དང་ནི་དེ་གི་དེ་མོ་ཏག་ཏག་རེད། དེ་གི་དེ་རིགས་ནི་ན་འདིའི་ནང་ན་ནི་དེ་འདྲ་དེ་གི་ཅིག་དེ་གི་ད་ཅིག་སྒྲུབ་མི་ཆོག་གི་ཟེར་ནི་འདྲ་ར་ད་ནི་དེ་གི་དེ་མོ་ཅང་ཡོད་ནི་མ་རེད། དེ་མེད་ནི་བཟུང་སྟེ་དེ་ཅིག་ཁྲིམས་དང་དེ་མོ་གི་ཐད་ནས་ད་ཅང་ང་ཅག་གི་རང་རང་གི་སྒྲུབ་བཞག་ན་ད་ནི་ཅིག་སྒྲུབ་མི་ཆོག་གི་འདྲ་ཁྲིམས་དང་འགལ་འགྱོ་གི་འདྲ་ད་དེ་མོ་ཅང་ཡོད་གོ་ནི་མ་རེད། དོན་དག་གཅིག་རེད། དོན་དག་གཉིས་རེད། དེ་གི་གལ་ཏེ་སྒྲུབ་ཆོག་ནི་ཡིན་ན་ད་ང་ཅག་གི་སྒྲུབ་ཀྱི་ནུས་པ་འདྲ་བོ་མེད་དེ་ཁྱེར་འོང་ད་ནི་དེ་མོ་ཟིག་ཡིན་ནི་ན། ཡང་ཅང་ཕན་ཐོགས་ཡོང་ནི་མ་རེད། ད་ནི་ད་ང་ཅག་གི་ནང་ཁུལ་གི་དེ་གི་བྱ་བ་འདི་ཚོ་རང་རང་གི་དེ་གི་སྒྲུབ་བཞག་ནི་ཡིན་ན་དེ་གི་སྒྲུབ་ཀྱི་ནུས་པ་ཐམས་ཅད་པོ་ནི་དེ་གི་གཅིག་གྱུར་གྱིས་ཁྱེར་འོང་ད་ནི་དེ་གི་སྒྲུབ་ནི་ཡིན་ན་དེ་གི་ད་སྒྲུབ་ཀྱི་དེ་གི་ནུས་པ་ཡང་དེ་གི་ད་ཡོད་ཡོད་ནི་རེད། དེ་གི་ཁ་ཚང་བོ་གཅིག་གྱུར་ཟིག་ཡོང་ན། ཡང་གཅིག་གྱུར་ཅང་མ་ཡོང་ན་དེ་གི་ད་ཅིག་དེ་གི་ཅིག་ཡ་ཐི་ཡར་འཐེན་མ་ཐི་མར་འཐེན་དེ་རིགས་ད་ནི་ན། ད་ཆེ་བོ་ཟིག་གི་ཅིག་དེ་གི་དོན་དག་དེ་གི་ཐོན་ནི་མ་རེད། ད་ནི་ད་ཆ་གི་གཅིག་གྱུར་ཡིས་དེ་གི་ད་རེད། ད་ཅིག་སོ་སོ་བོ་ནི་དེ་རིགས་འདི་རིགས་དེ་གི་ཚོགས་འདུ་འཚོགས་དེ་རིགས་ཡེད་གོ་རེད། དེ་ཡིན་ནི་ན་ད་རེས་ནི་ཆེ་གི་ད་དར་ལག་དེ་གི་རྫོང་གཅིག་གི་དེ་གི་ཚོགས་འདུ་འཚོགས་ནི་རེད། དེ་འདྲ་དེ་མ་འདྲ། དེ་ནས་རྗེས་ནས་དེ་གི་ད་ཟླ་བ་རྗེས་མ་དེ་མོ་ཟིག་གི་ནང་ནས་ཕལ་ཆེར་དེ་འདྲ་དེ་གི་ཅིག་མགོ་ལོག་རང་སྐྱོང་ཁུལ་གཅིག་ན་ཡོད་ནི་ནི་དེ་གི་དགོན་པ་རྫོང་ཁག་དྲུག་གི་དགོན་པ་ཆ་ཁ་དེ་རིགས་མཉམ་དུ་ནི་དེ་གི་འཚོགས་ཀྱི་ད་དེ་མོ་ད་ནི་དེ་གི་ཅིག་རེད་མི་རེད། ཅིག་འབད་བརྩོན་འདྲ་དེ་མོ་ཡེད་གི་ཡོད་ས་གི། ད་དེ་མོ་རེད། དེ་ཁྱེར་འོང་ནི་ཡིན་ན། དེའི་ཐ་ཚོད་ན་ཡང་དེ་གི་ད་ཐམས་ཅད་པོ་དེ་དེ་དགོན་པའི་དགོན་དཔོན་རྣམ་པ་ཐམས་ཅད་པོ་ད་ད་རེས་ཐེངས་དང་པོ་གཅིག་ཡོང་བའི་ད་ནི་ད་ཅིག་སྐྱོན་བརྗོད་ཏག་ཏག་རེད་ཅང་ཉན་གྱི་ཅང་མ་ཁུབ་བསམ་མེད་དེ་མོ་མི་བསམ་མེད་ཁྱེར་འོང་ད་ནི་དེ་གི་ཐམས་ཅད་པོ་ནི་ཅིག་དེ་གི་ད་རང་རང་སོ་སོའི་དོན་དག་ཡིན་གྱི་དེ་ཤེས་ག་བཞིན་དེ་དེ་གི་ཡོང་དགོས་རེད། དེ་ནས་ན་ཅིག་བསྟན་པ་གི་དོན་སྒྲུབ་རྒྱུ་ད་དེ་འདྲ་དེ་གི་སེམས་ཅན་ལ་ཕན་པ་སྒྲུབ་རྒྱུ་མ་གཏོགས་པ་གཞན་པ་ཟིག་ཅང་དེ་གི་ད་རེས་བླ་མ་དགོན་དཔོན་ཟིག་ག་ཡིན་ན་ད་ནི་དེ་ཅང་ཡོད་ད་ཡོད་རྒྱུ་མ་རེད། ད་ཅང་ཡོད་ཉན་ནི་ཡང་ཅང་དེ་གི་མ་རེད། ད་ངར་ཅིག་གིས་དེ་རང་ཡང་དགོན་པ་ཆ་ག་ཅིག་དེ་གི་སྒོར་མོ་ཅིག་དེ་གི་སྟོང་ཕྲག་ཆ་རེ་ཁྲི་རེ་དེ་མོ་རེ་བྱིན་གྱི་ཡ་སྐབས་ཟིན་ན་ཆ་ག་ཡོངས་སུ་རྫོགས་པ་བོ་ཅང་བླ་མ་རྒྱུག་དགོས་ན་བླ་མ། མཁན་པོ་རྒྱུག་དགོས་ན་མཁན་པོ་ཆ་ག་རྒྱུག་དེ་གི་དེ་ཅང་མེད་དེ་རང་ངར་ཅིག་གིས་ཅིག་དེ་གི་ད་བསྟན་པ་ད་ཐོས་བསམ་སྒོམ་གསུམ་གི་ཅིག་གྲོས་བསྡུར་བྲིས་ད་དེ་མོ་རེ་རེ་བཟེ་དེ་དེ་ཅང་ཡ་ཐེ་མི་ཡོང་མ་ཐེ་མི་ཡོང་དེ་རིགས་ཡིན་ན། དེ་ཁ་འདི་ནས་ཀྱང་དེ་འདྲ་དེ་གི་དེ་མི་ཡག་གི་ནི། དེ་ཡིན་ན་དེ་གི་མི་རྗེས་མ་མུ་མཐུད་ནས་ནི་དེ་གི་ད་མགོ་ལོག་གི་དེ་གི་དགོན་པ་ཁ་ཚང་དེ་གི་ཚོགས་ཀྱི་དེ་མི་ཡོང་ནི་ན་དེ་ཐ་ཚོད་ན་དེ་འདྲ་དེ་གི་བྱུང་རོགས་དགོས་འདྲི། དེ་དེ་བཞིན་དུ་ནི་དེ་གི་འདིའི་ད་རེས་དེ་གི་དར་ལག་ནས་འཚོགས་ནི་རེད། དེ་ན་ནིང་པདྨ་ནས་དེ་གི་འཚོགས་ནི་རེད། དེ་དེ་བཞིན་དུ་ནི་ཅིག་གཞན་པ་དེ་འདྲ་དེ་གི་གཅིག་སྒྲིལ་འདྲ་ར་ད་ནི་འདི་ཆི་གེ་ད་ནི་དེ་གི་ད་དེ་གི་ཅིག་ན་ནིང་ང་ཚོ་དེ་གི་དཔེ་ཡིན་དར་ཐང་སོང་དུས་དེ་གི་སྤྲུལ་སྐུ་གར་དབང་ཉི་མ་ཁོང་ག་དེ་མོ་དེ་གི་ཞུ་བ་འདྲ་དེ་གི་ཕུལ་ཡོད། དེ་ཡིན་ཟིག་གི་ནི་དེ་གི་དེ་ཅིག་དེ་གི་དོ་ཁུར་ཡེད་གི་ཡོད་ཀྱི་ཟིག་ཡིན། དེ་དེ་འདྲ་བ་ཟིག་གི་ནི་གཞན་དང་གཞན་པ་ཐམས་ཅད་པོ་ཡང་ནི་དེ་གི་ད་མི་ཞིག་གི་བྱ་བ་ཕྱིན་ཅི་ལོག་པ་དེ་འདྲ་དེ་གི་ད་རེས་སེམས་ཅན་ལ་ཕན་ཐོགས་མེད་ཀྱི། བསྟན་པ་ལ་གནོད་ཀྱི། དེ་མོ་ཡིན་ན་ང་ཅག་གི་སུ་ཡིན་ན་མི་སྒྲུབ། དེ་གི་རང་རང་སོ་སོ་དེ་གི་ད་ནུས་པ་ཆེ་བོ་ཆུང་བོ་གི་དེ་གི་མི་སྒྲུབ་རྒྱུ་བོ་ཅིག་ཁ་ཐུག་རྒྱུ་ཅང་མེད་གི། གྲོས་བསྡུར་རྒྱུ་ཅང་མེད་གི། དེ་ཡིན་ཟིག་གི་ནི་དེ་གི་སུ་ཡིན་ན་དེ་ཅིག་རང་གི་དེ་གི་ད་སྤང་མ་ཐོན་ནས་སྡོད་ལྟ་དགོས་རྒྱུ་བོ་དེ་རེད། དེ་མིན་ནས་ཁྱེད་རང་ད་ནི་ཅིག་དེ་གི་བསྟན་པ་ལ་ཕན་ཐོགས་རྒྱུ། སེམས་ཅན་ལ་དེ་གི་ཕན་ཐོགས་རྒྱུ་དེ་མོ་ཟིག་ཡིན་ཚར་དུས་དེ་ཁ་སང་ནི་དེ་གི་ཅིག་དེ་གི་གྲོས་བསྡུར་ཡས་དེ་གི་བྱ་བ་མཉམ་དུ་སྒྲུབ། དེ་རིགས་ཡིན་ན་ཐམས་ཅད་པོ་ལ་དེ་ཕན་པ་རྒྱ་ཆེན་འབྱུང་གི་ནི། དེ་ཡིན་ན་དེའི་ཐ་ཚོད་ནའང་ཐམས་ཅད་པོ་འབྱུང་རྒྱུ། ད་ཀུན་སྤངས་ཆེ་གི་ཡང་ང་ཅག་གི་བོད་ཀྱི་ཆོས་སྒྲུབ་ལུགས་ཟེར་རྒྱུ་དེ་ཆི་མོ་ཟིག་རེད་ཟེར་ན། ཅིག་བླ་མ་བཟང་ང་ཟིག་ཡིན། ཐུ་མོ་ཟིག་ཡིན་ཟེར་རྒྱུ་ཟིག་དེ་ཡིན་ན། ད་ནི་ད་ཀ་ཞིག་ཟིག་གི་དེ་གི་རི་ཁྲོད་ཟིག་གི་དགོངས་ངེས། ད་ནི་ད་སང་ན་ང་ཤི་འགྱོ་དུས་ཅིག་ང་དེ་འདྲ་དེ་གི་ཅིག་སྡུག་པོ་ཟིག་ག་སྐྱེ་འགྱོ། ང་ངན་སོང་ཟིག་ག་ལྷུང་འགྱོ། དེ་གི་ཅིག་ང་ངན་སོང་ཟིག་ག་མི་ལྷུང་རྒྱུ་ད་བསམ་མི་ཁྱེར་འོང་། ད་ནི་དེ་གི་འཆི་ཆོས་ཟིག་དེ་གི་ཟེར་ཡི་ཁྱེར་འོང་། དེ་རིགས་ད་ནི་ང་ཅག་གི་བླ་མ་ཀྱག་ཀྱག་གི་དེ་གི་བཟང་ང་ཅིག་མི་འདྲ་བའི་ནི་དེ་གི་དེ་མོ་དེ་འཇོག་ནི་རེད། དེ་བླ་མ་བཟང་ང་ཨེ་རེད་ཟེར་ན་རེད། དེ་གི་བླ་མ་བཟང་ང་བསམ་གྱིས་མི་ཁྱབ་པ་རེད། དེ་རེད། ད་ནི་དེ་གི་ཡང་དེ་གི་ང་ཅག་གི་ནི་དེ་གི་ད་ཐ་ནང་བཤད་ནོ་དེ་རེད། དེ་ཡིན་ན་ནི་དེ་གི་འདི་ཅིག་དེ་གི་ད་མང་ཚོགས་གི་དེ་གི་དོན་དག་ཟེར་གྱི་མེད་གི། དེ་འདྲ་བ་ཟིག་གི་ནི་དེ་གི་ང་ཅག་གི་བསྟན་པ་གི་དོན་དག་དགོན་པ་གི་དོན་དག་འདི་ད་ནི་སེམས་ཁུར་དགོས་དགོས་འདྲེ་ནི་མི་དེ་གི་སེམས་ཁུར་མ་ཡེད་བཞག་ནས་ན། དེ་གི་ད་ཅིག་ཀ་ཞིག་ཟིག་གི་རི་ཁྲོད་གི་བཞུགས་བསྡད་དེ་བླ་མ་གཅིག་བཟང་རྒྱུ་རེད། དེ་གི་ཐུ་རྒྱུ་རེད། ད་ནི་དེ་གི་ཡིན་ན། དེ་ཡིན་ན་ནི་དེ་གི་ཅིག་དེ་གི་ཡང་མ་འཕྲོ་ལ་བསམ་བློ་མ་བཏང་ན་མི་ཉན་གི། འོ་ད་ཡ་དེ་དྲག་ནི་རེད། དེ་གི་ང་ཅག་གི་དེ་གི་ཆོས་སྒོར་སྒོར་གྱི་སྒྲུབ་དགོས་ད་ན་སང་ནངས་སངས་རྒྱས་འགྱོ་རྒྱུ་རེད། དེ་གི་སངས་རྒྱས་སོང་དུས་དེ་གི་འདི་བྱ་བ་ཙག་གི་ཙག་འདི་བྱ་གི་ད་སྒྲུབ་ཚེ་ཡོད་སྒྲུབ་ཟིན་ཡིན་ན། ད་སངས་རྒྱས་སོང་དུས་དེ་གི་སྒྲུབ་ཚེ་ཡོད་རྒྱུ་རེད། ད་ནི་དེ་གི་ད་སང་མ་རྒྱས་གོང་གི་ང་ཅག་གི་མགྱོགས་མགྱོགས་འདི་ཟིག་མ་ལས་ན། དེ་གི་ཅིག་སངས་རྒྱས་ཀྱི་སྒུག་འདུག་ཚེ་དེ་གི་སང་ནངས་ང་ཅག་གི་དེ་དཀའ་མོ་འདྲ་གི་ལོག་འོང་ནི་དེ་མོ་ཟིག་རེད་ན། དེ་རིགས་ཡིན་དུས་དེ་བྱ་བ་འདི་ཚོ་ཐམས་ཅད་པོ་དེ་གི་དེ་མཉམ་འབྲེལ་གི་དེ་གི་དེ་ལས་ཀ་ལས་དགོས། དེ་ཡིན་ན་ད་ང་ཅག་གི་དཔེ་བཞག་ནས་ན། ད་རེས་ངས་བཤད་རྒྱུ་བོ་དེ་ང་ཅག་གི་དེ་གི་ད་ཅིག་སྐྱ་སེར་ཆེ་གི་ནང་ན་ཡོད་ནི་ནི་ཅིག་དེ་གི་སྐྱོན་གྱི་དེ་འདྲ་དེ་གི་ཕྱོགས་དོན་རགས་རིམ་ཟིག་ག་དེ་གི་གཅིག་གཉིས་ཟིག་དེ་གི་བཤད་ནས་དེ་མོ་ཟིག་མ་གཏོགས་པ་ཅང་དུས་ཚོད་གི་ཁོམ་པ་ཡང་དེ་གི་མེད་གི། དེ་མོ་ཟིག་རེད། ད་ནི་ད་ལོག་ཞིག་གི་ཕྱིར་གི་གཞན་པ་དེ་གི་ངས་བཤད་གི་འདུག་གི་འདི་བྱེད་ག་ཅང་སྐད་ཆ་གསར་བ་ཟིག་ཅང་མ་རེད། ཁྱེད་རྣམ་པ་སུ་གི་ན་ཅང་གོ་མ་མྱོང་ནི་ཟིག་ཅང་ཡོད་ཅང་མི་ཤེས། དེ་ཟིག་གི་དེ་མོ་ཟིག་བའི་ལས་སེ་མ་བཤད་ན་དྲག་རྒྱུ་རེད། དེ་ཡིན་ན་ད་ཅིག་ཆི་རིགས་ཁྱེར་འོང་ད་ནི་ཡ། ད་དེ་ང་ཅག་གི་སྐྱོན་འདི་མོ་མང་བོ་ཟིག་དེ་གི་ཡོད་ནི་ཡིན་ན། འདི་ཅིག་ཆི་མོ་འདྲ་ཟིག་ཁྱེར་འོང་ད་ནི་དེ་གི་བྱ་བ་ལས་ཀ་དེ་འདྲ་དེ་གི་ལས་ན་དགའ་གི། ཆི་རིགས་ཡེད་ཀྱི་དེ་འདྲ་དེ་གི་རེད་ཟེར་ནི་ཡིན་ན། ད་འདི་ཅང་འདི་ཡེད་ཀྱི་རེད། འདི་འཆར་གཞི་འདི་ཡིན་ཟེར་ཁྱེར་འོང་དེ་མོ་འཇོག་རྒྱུ་ཟིག་ཀྱང་མྱི་གཅིག་ལ་འཆར་གཞི་འཇོག་སྟོན་གྱི་དེ་གི་དབང་ཆ་ཡང་ཅང་ཡོད་ནི་མ་རེད། ད་ཅང་འཇོག་དེ་གི་བཤད་ཤེས་ནི་མ་རེད། དེ་རེད། ད་ནི་ད་ཡིན་ནའང་རང་གི་དེ་གི་བསམ་ཚུལ་དེ་གི་བཤད་ནི། དེ་གི་བསམ་ཚུལ་བཤད་ནི་ཡིན་ན། དེ་གི་དེ་མི་ཆོག་རྒྱུ་ཡོད་ནི་མ་རེད། དེ་ཅང་ཉན་རྒྱུ་ཡིན་ན་ཆོག་ནི་རེད། དེ་གི་དེ་མི་ཉན་རྒྱུ་ཡིན་ན་དེ་གི་ཆོག་ནི་རེད། གང་ལྟར་ཡང་དེ་གི་ད་རེད། དེ་རྣམ་པ་ཐམས་ཅད་པོ་ལ་དེ་བསམ་འཆར་ཟིག་དེ་གི་ཞུ་ནི་ཡིན། དེ་བསམ་འཆར་ཟིག་ཞུ་ནི་ན་ང་ཅག་གི་དགོན་པ་ཟིག་ལ་མཚོན་ནི་ཡིན་ན། དེ་གི་དང་པོ་ད་ནང་བཤད་ནི་འདྲ་བོ་རེད། བན་དེ་ཆོ་གི་དེ་གི་སྤུས་ཀ་མེད་རྒྱུ་བོ་ད་ནི་འདི་མོ་རེད་འགྱོ་རྒྱུའི་རྒྱུ་མཚན་གི་རྩ་བ་ངོ་མ་བོ་དེ་གང་ཐུག་ཡོད་ཟེར་ནི་ན། དེ་གི་སློབ་གསོ་དེ་མེད་ནོ་དེ་གི་རྒྱུ་མཚན་འདི་ཏག་ཏག་ལ་དེ་གི་ཐུག་ཡོད་ནི་རེད། དེ་མ་གཏོགས་པ་ད་ང་ཅག་གི་དེ་གི་མྱི་ཟིག་གི་དེ་གི་ཡར་ཡག་པ་ཡིན་ན་སློབ་གསོ་ཡིན་ནི་རེད། དེ་གི་སྡུག་པོ་ཟིག་ཡིན་ན་དེ་གི་སློབ་གསོ་ཡིན་ནི་རེད། འོ་ཡ། ད་ང་ཅག་གི་དེ་གི་ཉི་མ་གནའ་གི་བཤད་ལུགས་ཡིན་ན་ཅིག་དེ་གི་ད་མྱི་དེ་ནི་ཅིག་དེ་གི་མྱི་རྒྱུད་དེ་ཙི་ཁྱེར་འོང་ད་ནི་ཅིག་སློབ་གསོ་མིན་ན། ད་ནི་དེ་གི་ད་མྱི་ལ་ལ་དེ་རང་རང་བཞིན་གྱིས་དེ་གི་བཟང་ང་། ལ་ལ་དེ་ངན་པ་དེ་རང་བཞིན་གྱིས་དེ་གི་ངན་པ་ཅན། ཅིག་མྱི་རྒྱུད་མྱི་གི་རྒྱུད་པ་དེ་ཅིག་དེ་གི་དེ་བཟང་ཅིག་མྱི་རྒྱུད་ཡག་པ་ཟིག་མྱི་རྒྱུད་བཙོག་པ་ཟིག་གི་དེ་མོ་ཡང་དེ་གི་བཤད་ཀྱི་ཡོད་ནི་རེད། དེ་མོ་ཡང་ཡོད་རེད། དེ་ཡོད་ནི་རེད། ད་ནི་དེ་གི་ད་དེ་ཅང་100%་བོ་རྣམ་པ་ཀུན་ཏུ་མྱི་རྒྱུད་ཏག་ཏག་དེ་ཅི་ཅང་ཡོད་ནི་མ་རེད། ད་ཡ་གི་མ་ཡ་གི་ཁྱེད་ཤེས་གི་དེ་གི་བལྟས་ད་ཉི་མ་གནའ་ཅིག་འཕྲོ་དེ་གི་ད་རེས་ཅིག་དཔོན་པོ་དང་བློན་པོ་ད་ཡུལ་ཁམས་རེ་གི་ཅང་དེ་གི་ད་རེས་བལྟས་འདུག་ས་དེ་མོ་ཡིན་ན། དེ་ཤེས་གི་ཅིག་བུ་ད་བུ་མོ་འདི་ཚོ་གི་སྐོར་བ་ཆ་གི་ཡིན་ན། ད་ཁ་སང་དེ་རིང་རང་ཅིག་བྱ་བ་ཅང་དེ་བས་མན་འདྲེ་མེད་ནི་རེད། དེ་གི་ལས་བསྡད་ཡོད་ནི་དེ་མོ་རེ་བས་དེ་གི་ཅང་དེ་གི་མེད་གི་ཡིན་ན། དེ་ཡིན་ན་གལ་ཏེ་མྱི་རྒྱུད་ཙི་ཅིག་ཟིག་དེ་ཅི་ཡོད་ན། ད་ཁ་ཚང་བོ་ནི་རྣམ་པས་ཅིག་དཀའ་ངལ་ཆི་མོ་ཟིག་དེ་ཡོད་ན་འདྲ། ཁོར་ཡུག་ཆི་མོ་ཟིག་གི་ཁ་ཞིབ་གི་ཡིན་ན་ཆ་ག་བཟང་ང་ཏག་ཏག་སྐྱེ་ཡོང་རྒྱུ་རེད། ད་དེ་སྐྱེ་ནི་མ་རེད། དེ་ཡིན་ན་ཡག་པ་ཡིན་ན་བཙོག་པ་ཡིན་ན་ཁ་ཚང་བོ་དེ་ནི་དེ་སློབ་གསོ་ཏག་ཏག་དེ་ལ་དེ་ཐུག་བསྡད་ཡོད་འདྲ། དེ་ཡིན་ན་ཐོག་མར་ད་ང་ཅག་གི་དགོན་པའི་ནང་ནི་ད་ཕན་ཆད་རྣམ་པ་ཐམས་ཅད་པོ་དེ་དེ་གི་དེ་རེད། དེ་གི་ད་ཐོག་དང་ཐ་ཚོད་ན་བསམ་བློ་གཏང་རྒྱུ་དེ་གང་བསམ་བློ་གཏང་དགོས་ཟེར་ན། དེ་གི་བཤད་གྲྭ་འདི་ལ་དེ་གི་བསམ་བློ་གཏང་དགོས། དགོན་པ་ཟིག་ཡིན་ཚར་ནས་བཟུང་སྟེ་དེ་གི་བཤད་གྲྭ་ཟིག་དེ་དེ་གི་རྩ་བ་ནས་དེ་གི་མ་ཡོད་ནས་བཟུང་སྟེ། དེ་དགོན་པ་ཟིག་གི་དེ་གི་མྱིང་ཟིག་ཅིག་ཅིག་བ་དེ་གི་མི་ཐོགས་གི། དེ་གི་དེ་ཡང་མིན་ན་རི་ཁྲོད་འདྲ་དེ་མོ་ཅིག་ཉམས་ལེན་ཏག་ཏག་སྒྲུབ་གྲྭ་འདྲ་དེ་མོ་འདྲ་ཡིན་ན་དེ་རེད་ནི་མིན་ཟིག་གི། བཤད་གྲྭ་ཟིག་མེད་ན་དེ་གི་དེ་རྩ་བ་ནས་དེ་གི་དེ་གི་འདི་དགོན་པ་ཟིག་གི་མྱིང་མི་ཐོགས་གི་ནི། དེ་དགོན་དཔོན་རྣམ་པ་ཐམས་ཅད་པོ་ཡང་ནི་དེ་གི་ ཐོག་དང་པོའི་ཐ་ཚོད་དེ་རང་གི་དགོན་པ་དེའི་ནང་ན་ནི་ནན་པའི་དེ་ད་གྲྭ་བ་མང་བོ་ཡོད་ན་ཆོག་གི། གྲྭ་བ་མང་བོ་མེད་ན་ཆོག་གི། དེ་བཞིན་དུ་ཅིག་དེ་གསེར་དངུལ་བཀྲ་མ་གི་ནི་དེ་ལྷ་ཆས་མཆོད་ཆས་དེ་ཡོད་ན་བཟང་གི། ད་ནི་དེ་མེད་ན་དེ་དྲག་གི། དེ་འདྲ་བ་ཟིག་གི་ནི་ཅིག་དེ་གཙུག་ལག་ཁང་ཅིག་དེ་ཀྱག་ཀྱག་གི་ནི་དེ་ཅིག་ཆེ་བོ་མི་འདྲ་བ་ཆ་ག་ད་ནི་དེ་མཆོད་རྟེན་མཐོན་པོ་འདི་མོ་འདི་ཆ་ག་དེ་ད་ཡོད་ན་བཟང་གི། དེ་སྐུ་གསུང་ཐུགས་རྟེན་དེ་ཅང་མི་བཟང་གི་ཅིག་ཅང་མེད། ད་ནི་ད་མེད་ན་ད་ནི་དེ་ཆ་སྐྱོན་འདྲ་ཅིག་ག་མི་འགྱོ་གི། དེ་ན་དེ་ཟིག་གི་ཐོག་མའི་ཐ་ཚོད་ན་དེ་ད་དེ་བཤད་གྲྭ་ཟིག་དེ་བཙུགས་དགོས་གི། དེ་བཤད་གྲྭ་དེ་བཙུགས་རྒྱུ་བོ་དེ་ད་དེ་ཡིན་ན་ང་ཅག་གི་དེ་དགོན་པ་ལ་མཁན་པོ་མེད་གི། དེ་བཤད་གྲྭ་བཙུགས་རྒྱུ་མི་རེད་གི་བརྫིས་ན་དེ་མི་སྐྱོན་གི། དེ་ཁྱེད་རྣམ་པ་ཞིག་གི་མཁན་པོ་གང་ནས་ཡིན་ན་ད་ནི་དེ་ཁ་ཚང་དེ་རང་རྙིང་མ་ཟིག་དེ་ན་རྙིང་མ། དེ་འདྲ་བ་ཟིག་གི་གསར་མ་ཟིག་དེ་ན་གསར་མ། རང་རང་སོ་སོའི་དེ་ཆོས་བརྒྱུད་གང་གི་ནང་ནས་ཡིན་ན་དེ་མཁན་པོ་རེ་དེ་ལོན་གི། དེ་ནས་ན་ནི་ད་བཤད་གྲྭ་གསར་བཙུགས་ཟིག་ག་ཅང་མཁན་པོ་ད་ནི་དེ་ཀྱག་ཀྱག་གི་ཅིག་མཁས་པ་ཅིག་དེ་ཅང་དགོས་ནི་མ་རེད། ད་ང་ཅག་གི་རྒྱལ་ཁབ་ཀྱི་སློབ་གྲྭ་གི་ནང་ནས་ལོ་རིམ་རྩིས་ཁྱེར་འོང་ད་ནི་དེ་ད་སློབ་ཆུང་ཟིག་ག་སློབ་ཆུང་གི་ཚོད་ཀྱི་དགེ་རྒན་ཟིག་ད་སློབ་ཆེན་ཟིག་ག་སློབ་ཆེན་གི་ཚོད་ཀྱི་དགེ་རྒན་ཟིག་འཇོག་གི་ཡོད་ནི་རེད། ནི་མི་ཁ་ཚང་གཅིག་འདྲ་ཟིག་དགོས་ནི་མ་རེད། དེ་ཡིན་ན་བཤད་གྲྭ་གསར་བཙུགས་ཟིག་ག་གསར་བཙུགས་ཟིག་གི་དེ་ད་རེས་མཁན་པོ་ཟིག་ཡོད་ན་དེ་གི་ཆོག་གི་ནི། དེ་ཡིན་ན། དེ་དེ་འདྲ་དེ་གང་གི་ཡིན་ན་ད་གི་དེ་རྙེད་གི། དེ་ཁ་ཚང་དེ་རང་དེ་མོ་མི་ལག་གི་ངན་པ་ཅིག་ག་མ་རེད། ནི་དེ་མཁན་པོ་གདན་འདྲེན་ནི་དེ་དགོས། དེ་རང་ཡོད་ན་ཡོད་འདྲ། མེད་ན་མེད་འདྲ། མེད་ན་དེ་རིགས་གདན་འདྲེན་ནི། དེ་འཕྲོ་དེ་ཡང་ལ་ལ་དེ་ནི་ཅིག་དེ་ད་བཤད་གྲྭ་ཟིག་ཁ་ཁ་ཧ་ར་དེ་བཙུགས་གི་ཡོད། ཁ་ཁ་བཙུགས་སྐྱིད་པོ་དེ་མི་ལག་གི། དེ་ད་རུང་བཤད་གྲྭ་དེ་ཅང་མི་ཚུགས་གི། དེ་མོ་ཟེར་ནི་ཡོད་འདྲ། ད་ནི་ད་སྤྱི་ཁྱབ་གི་བཤད་གྲྭ་ཧ་ར་དེ་དགོན་པ་ལས་ལོགས་སུ་དེ་འཕྲོ་བཤད་གྲྭ་དེ་བཙུགས་གི་ཁྱེར་འོང་དེ་རིགས་བཙུགས་ནི་ཡིན་ན། དེར་དགེ་མཚན་ཡོད་གི། དེ་གི་ཆི་རེད་ཟེར་ནི་ཡིན་ན་ད་དགོན་ཁང་ནང་གི་བསྡད་ད་ཙིག་གི་ཡང་ཅིག་དཔེ་ཆ་ད་ལྟ་གི་ཡོད་མེད། དེ་ཆ་ག་ཅིག་དེ་གི་ཐོས་བསམ་སློབ་གཉེར་ད་འདི་ཐུན་མོང་ཟིག་ཡེད་གི་ཡོད་མེད། ད་དགེ་བསྐོས་ཟིག་གི་བལྟས་ན་ཡག་པ་ཟིག་ལྟ་རྒྱུ་མི་ལོན། དེ་གི་བཤད་གྲྭ་ཟིག་ཧ་ར་ཁ་ཁ་ཕྱོགས་གཅིག་ག་བཙུགས་གི་དེ་ཡིན་ན་ད་ཅིག་དེ་གི་དཔེ་ཆ་ལྟ་མི་ལྟ་ཟིག་གི་མ་གི་ཅིག་ཁྲིམས་སྒྲིག་ལམ་ཁ་སང་ནི་ཅིག་དེ་གི་དེ་ཡག་པ་ཟིག་དེ་ཡོང་གི་ནི། དེ་གི་དེ་ཡིན་ན་ཁ་ཁ་ཡོད་ན་དེ་གི་ཡག་གི། དེ་གི་དེ་རིགས་རེད། ད་ཡིན་ན་ད་གལ་ཏེ་ལ་ལ་དེ་དཔལ་འབྱོར་གི་མི་འདང་ངེ་ཁྱེར་འོང་ད་ནི་མི་མེད་ནི་འོང་རེད། ད་མེད་ན་ཅང་མི་སྐྱོན་གི། དེ་གི་ཆི་བ་རེད་ཟེར་ན་དགོན་པའི་དེ་གི་ད་དགེ་བསྐོས། དགོན་པའི་ད་རེས་དེ་གི་འདི་འདུ་ཁང་གི་ནི་ཧ་ར་བཤད་གྲྭ་གི་ནི་དེ་གི་ཆོས་ཁྲིད་གསུང་ས་ཡེ་བཞག་ནི་ཡིན་ན་དེ་ཆོག་འདྲེ་ནི་མི། དེ་གི་དགོན་པའི་དེ་གི་འདུ་ཁང་ཟེར་གྱི་དེ་དེ་གི་ཆོས་ཁྲིད་དེ་གི་བཤད་མི་ཆོག་ས་ཡིན་ན་མིན་ན་ཅིག་དེ་འདྲ་དེ་གི་ད་རེས་དེ་ཅིག་དེ་གི་ཚེ་དུས་མཆོད་ཅིག་སྒྲུབ་པ། དེ་མོ་ཟིག་མ་གཏོགས་པ་ནི་དེ་གཞན་དེ་གི་ཚོགས་མི་ཆོག་ས། ཆོས་ཁྲིད་བཤད་མི་ཆོག་ས། དེ་མོ་ཟིག་མ་རེད་ནི། དེ་ཡིན་ན་དེ་གི་དགོན་པའི་དེ་གི་ད་འདུ་ཁང་གི་ནི་དེ་གི་བཤད་གྲྭ་གི་ནི་དེ་གི་འདུ་ཁང་ཡེད། དགོན་པའི་གྲྭ་ཁང་གི་ནི་དེ་གི་ད་རེས་དེ་བཤད་གྲྭ་བ་ཐམས་ཅད་པོ་བཞུགས་ས་ཡེད། དེ་ཡིན་ན་དེ་གི་ཐོག་མར་དེ་གི་བཤད་གྲྭ་ཟིག་དེ་གི་འཛུགས་དགོས། དེ་བཤད་གྲྭ་དེའི་ནང་དེ་ནི་དེ་གི་ད་དགོན་པའི་བན་དེ་གི་ནང་ནས་ཡིན་ན་མང་ཆེ་ཤོས་དེ་དེ་གི་ཡིན་ན་མིན་ན་དེའི་ནང་ཞིག་དེ་གི་འཛུགས་དགོས་གི་ནི་མི། དེ་གི་ད་ཁྱེད་རྣམ་པ་ཆེ་གི་དགོན་དཔོན་ཐམས་ཅད་པོ་འདིའི་ཐོག་ཁ་ཚང་བོ་སྐུ་ཚེ་རྒྱ་མཚོ་དེ་བསམ་བློ་ཐུན་མོང་ཐོངས་མ་གཏོགས་པ་ཨེ་རེད། མི་འཛུགས་གི་ནི་དེ་གི་ད་རེས་དགོན་པ་ཟིག་ཅིག་བསྡད་མེད། བན་དེ་ཟིག་ཅིག་བསྡད་མེད་ན་མེད་འདྲེ་ནི་མི། དེ་ཡོད་ནི་བཟུང་སྟེ་ནི་སྦྱོང་བརྡར་ཟིག་མ་ཡེད་དེ་གི་རྩ་བ་ནས་ཉན་གོ་ནི་མ་རེད། ཁ་སང་དེ་རིང་སྡུག་གི་མ་ཐི་ཟ་ཁང་ཟིག་གི་ནང་ནས་ནི་དེ་གི་ད་སྡེར་ཟིག་ཧར་འཇོག་ཚུར་འཇོག་ཟིག་ཡེད་ནི་ཟིག་དེ་ཡིན་ན་ད་ནི་ད་དེ་སྦྱོང་བརྡར་སྤྲད་གོ་ནི་རེད། དེ་གི་ཟ་ཁང་ཟིག་གི་ནང་ནས་འོ་ཡ་མགྲོན་པོ་ཟིག་གི་སྔུན་ན་སྡེར་ཟིག་འཇོག་རྒྱུ་ཡིན་ན་དེ་ཧར་འཇོག་ལུགས་ཚུར་ལེན་ལུགས། དེའི་ཐོག་ཁ་ལོ་འཇོག་ལུགས་ཐུར་མ་འཇོག་ལུགས་ཟིག་ཡན་ཆད་པོ་སྦྱོང་བརྡར་ཉི་མ་མང་བོ་ཡེད་གོ་ནི་རེད་དམ། དེ་འདྲ་བ་ཟིག་གི་ནི་དེ་ཅིག་དེ་མགྲོན་ཁང་ཟིག་གི་སྒོ་ཁ་ཡིན་ན་འདྲ་བ། ཅིག་དེ་འདྲ་དེ་གི་ལས་ཁུངས་ཟིག་གི་སྒོ་རྩ་ཡིན་ན་ད་མགྲོན་པོ་སྣེ་ལེན་ཟིག་ཡེད་ནི་ཟིག་དེ་ཡིན་ན་ད་ནི་དེ་གི་འོ་ཡ་དེ་གི་ད་དེ་ད་ནི་དེ་གི་དེ་ཡུན་རིང་བོ་བར་དུ་སྦྱོང་བརྡར་རེད། ཐ་ན་ཁ་ངོ་གི་ཅིག་འཛུམ་ཟིག་སྟོན་རྒྱུ་ཡན་ཆད་པོ་སྦྱོང་བརྡར་རེད། ད་བགད་རྒྱུ་མེད་ན་བགད་ཁ་ཡི་གཡུ་ཤ་ཟིག་ཁ་ནང་འཕྲེད་ད་བཞག་གི་ཁྱེར་འོང་ད་ནི་དེ་གི་དེ་ཡིས་དེ་འདྲ་དེ་གི་ད་ཤར་ཤར་ར་འདི་ག་བཞག་གི་ད་ནི་དེ་གི་རྒྱན་སྤྲས་སྤྱད་གི་གཡུ་ཤ་ཡོད་དྲི་མ། དེ་མོ་ཟིག་འདྲ་ཟིག་ཁ་ནང་གི་དེ་མོ་རིན་པོ་ཚོ་ཆེན་ད་དེ་མོ་འཛིན་ག་བཞག་གི་ཁྱེར་འོང་། ད་ཡ་ར་ཟུར་ཟུར་ཡིས་དེ་གི་འདི་ག་བཞག་གི་ད་ནི་བ་ལང་དེ་གི་འདུག་མ་ཏོ་ཡིས་ཁ་ནང་གི་དེ་ལྷུང་སོང་ནི་ཡིན་ན་དེ་ཆད་པ་བཅད་དེ་རིགས་ཡེད་གོ་ནི་རེད། དེ་རིགས་ཡེད་དུས་དེ་ཆི་ཟིག་གི་དོན་དག་འོ་འདྲ་ཟེར་ནི་ཡིན་ན་བ་ལང་གཡུ་ཤ་བླངས་ད་ནི་སོང་ནི་དེ་གི་བླངས་ད་འདི་ཅང་དགའ་གི་མེད་ན་ཨར་དེ་ན་འཛུམ་དགོ་ནི་རིགས་ཡིན་ནི་རེད། དེ་ད་དེ་གི་དེ་མོ་ཡན་ཆད་གི་སྦྱོང་བརྡར་སྤྲད་དེ་དེ་གི་ཁ་སང་དེ་རིང་དེ་གི་འགྱོ་བོ་ནི་ཟིག་རེད། དམག་ཟིག་ག་ཡིན་ན་དེ་འདྲ་དེ་གི་ཆི་འདྲ་འདྲའི་དེ་གི་ད་རེས་དེ་སྦྱོང་བརྡར་ཟིག་ཞིག་དེ་གི་དེ་མེད་གི་ད། འོ་ཡ། དེ་ཐམས་ཅད་པོ་ལས་ཀ་གང་ཟིག་ལས་ན་དེ་གི་སྦྱོང་བརྡར་མེད་ནི་ལས་ཀ་ཟིག་དེང་སང་ལས་ས་ཡོད་ནི་མ་རེད། དེ་སྦྱོང་བརྡར་ཡེད་མ་མྱོང་ནི་ཡིན་ན་དེ་གི་ད་ག་དྲི་སྐོར་མ་མྱོང་ནི་ཟིག་གི་ལག་ག་དྲི་བཞག་ནི་འདྲ་ཟིག་བྱེད་ཡོད་རྒྱུ་མ་རེད། དེ་མོ་འདྲ་ཟིག་རེད་ནི་དེ་གི་སྦྱོང་བརྡར་དེ་གལ་ཆེན་པོ་རེད། དེ་རིགས་ཡིན་ན་དེ་གི་ད་ང་ཆོ་གི་དེ་གི་དགེ་འདུན་པ་ཟིག་ག་ཆི་སྦྱོང་བརྡར་ཡེད་རྒྱུ་རེད་ཟེར་ནི་ན། དགེ་འདུན་པ་ཟིག་གིས་དེ་སངས་རྒྱས་ཀྱི་བསྟན་པ་འཛིན་ནི་རེད། དེ་སངས་རྒྱས་ཀྱི་བསྟན་པ་ཆི་ཟིག་རེད་ཟེར་ན། སངས་རྒྱས་ཀྱི་བསྟན་པ་སེམས་ཅན་ལ་བདེ་སྐྱིད་སྒྲུབ་རྒྱུ་བོ་དེ་རེད། དེ་སྦྱོང་བརྡར་དགོས་ནི་རེད། ད་ང་ཆོ་གིས་སེམས་ཅན་ལ་དེ་འདྲ་དེ་གི་བདེ་བ་དང་སྐྱིད་པ། སེམས་ཅན་ལ་ཕན་པ་བསྒྲུབ་ན་ ཆི་རིགས་དེ་འདྲ་དེ་གི་སྒྲུབ་དགོས་གི། འོ་ཡ། དེ་ལྟ་ཡིན་ན་དེ་སྦྱོང་བརྡར་དགོས་བོ་ནི་རེད་ནི་མ། དེ་གཅིག་གཅིག་ག་སྦྱོང་བརྡར་མ་ཡེད་ཁྱེར་འོང་ད་ནི་དེ་གི་རང་ཀ་ཁ་ག་ང་ཟིག་ཤེས་ཚར་ནས་བཟུང་སྟེ། ད་ནི་རྣམ་པས་དེ་གི་སྐྱ་རྫ་ནི་ཆོད་གི་ནི་བཟང་གི་ཟེར་ནང་དཀྱིལ་མཁས་ཡ་བོ། རྣམ་པས་ཅིག་རྔ་འདྲ་དེ་འདྲ་དེ་གི་ཧོག་དེ་འདྲ་མཆོད་པ་གི་ཞིག་རིབ་བྱ་ཤེས་ན་དེ་ནང་དཀྱིལ་མཁས་པ་ཕུལ་དུ་བྱུང་བ། ཁ་སང་དེ་རིང་གི་རབ་འབྱམས་པ་གི་དེ་འདྲ་དེ་གི་གོ་ས་འདྲ་བོ་ད། དེ་འདྲ་དེ་མིན་ནས་ཁྱེར་འོང་ད་ནི་ཐོས་གྲོལ་དྲིལ་རྫོགས་ཤེས་ན། ད་དེ་གཅིག་དེ་འདྲ་དེ་གི་རབ་འབྱམས་པ། འོ་ལགས་སོ། ད་རེས་གོང་དུ་མང་བོ་བཤད་ཚར་ད། སྐད་ཆ་དེ་ཞིག་གི་ནང་ན་ཅང་བཤད་མ་མྱོང་ནི་འདྲ་ར་ད་ནི་དེ་གསར་བ་འདྲ་ར་ད་དེ་མོ་ཅང་མེད་གི། ད་ཁ་སང་ངོ་སྔར་ནས་ད་སྒར་གི་ད་ཆོས་ཁྲིད་གི་ཐ་ཚོད་དང་སྐད་ཆ་འདི་སོགས་གི་སྐོར་མ་མང་བོ་ད་བཤད་ནི་རེད། དེ་འཕྲོ་ད་མང་ཚོགས་གི་ནང་ཅིག་ད་ཆོས་ཁྲིད་ཅིག་བཤད་གི་ཐ་ཚོད་ན་ཡིན་ན། ད་སྐད་ཆ་འདི་ཞིག་གི་ནང་ནས་ཨ་ཟིག་ཨ་ཟིག་རེ་ད་བཤད་ཡོད་འདྲ། དེ་འཕྲོ་ཡི་གེ་ཐོག་ནའང་ཐམས་ཅད་པོ་ད་བྲིས་བཞག་ཡོད། དེ་མོ་ཟིག་མ་གཏོགས་པ་དེ་རིང་ད་ཅི་སྐར་བ་སྐད་ཆ་གསར་བ་ངོ་མ་ཅིག་ད་གོ་མ་མྱོང་རྒྱུ་དེ་མོ་ཟིག་བཤད་ཀྱང་འཛིན་ན་ཅང་ད་གཞི་ཡོང་རྒྱུ་ཅི་ག་མེད་གི། ད་མ་གི་ད་ནི་སྐད་ཆ་བཤད་ཀྱི་འོ་འདི་ཚོ་ཐམས་ཅད་པོ་གང་ཅན་པོ་ཡིན་ན་ད་ནི་ད་ལྷག་བསམ་རྣམ་པར་དག་པ་ཡིན། ད་ང་ཞིག་གི་བོད་གི་ནི་ད་ཆོས་དེ་འདྲ་བ་ཟིག་གི་ནི་ད་རིག་གནས་དེ་ད་ཅིག་ཁི་ཅི་ཟིག་ད་ཕྱིར་གི་ད་ཅིག་རེ་ཟིག་ད་རིག་གནས་གསར་བརྗེ་ད་འདི་ཚོ་སྐབས་ནས་ནི་མ་ར་འཕྲོ་བརླག་ད་བཏང་ཚར་ནི་རེད། ད་ནི་ད་ཡིན་རུང་ནི་ད་རུང་ཡིན་ན་ད་ནི་ཅིག་ཅུང་ཟད་ཟིག་ཆ་གི་རང་རང་གི་སྒོར་སྒོར་ཡིན་ན་ད་ཅིག་ད་ཡེད་རྒྱུ་ཡོད་ནི་རེད། མེད་ཚ་ཟིག་ད་དེ་མོ་ཅང་མེད་གི། དེ་ཡིན་དུས་དེ་ཁ་ཚང་ནི་ད་སྒོར་སྒོར་ཡིན་ནི་ཡིན་ན་ཅིག་ཕན་ཐོགས་ཡོད་ཀྱི་རེད་བསམ་མི་ཁྱེར་འོང་། ད་ནི་དེ་ད་བཤད་ནི་མ་གཏོགས་པ་གཞན་པ་འདི་ནང་ན་ཅིག་ད་དགོན་དཔོན་ཆ་ག་ཅིག་ད་ཟེར་གི་ཡོད་ནི་འདྲ་འདྲ། ཅིག་དགོན་པ་ཟིག་ག་ཅིག་ད་ཟེར་ཡོད་ནི་འདྲ་འདྲ། དེ་མོ་དེ་ད་གཞན་པ་ད་མྱི་སྒེར་གི་ནི་ཁ་ཁ་ཅང་དེ་མོ་གི་དམིགས་ཡུལ་ད་ཆི་ཡོད་དོ་ན་ཅང་མེད་གི། ད་མིན་ན་རང་མ་བརྟགས་མ་དཔྱད་པར་ད་མ་ར་དེ་གི་རང་ཁ་ནང་ཞོག་ཞོག་ཡི་དེར་ཟིག་ད་ནི་ཡོང་ད་ཅང་མིན། ད་ནི་ད་ཡིན་ན་ནི་ད་ཅིག་སྐད་ཆ་ཟིག་ད་བཤད་དུས་དེ་ཅིག་ཁི་ཅི་ཟིག་ད་ཡང་ཡག་ས་ཏག་ཏག་བརྗོད་དུས་ད་ད་ན་ཡང་ཅིག་གི་མི་ཡོང་གི། ད་ཐོག་མར་སྐྱོན་ཤེས། དེ་འཕྲོ་ད་སྐྱོན་ཧ་ར་བཅོས་ཡི་ད་ནི་དེ་རིགས་ཡོང་ནི་ཡིན་ན་ཅིག་ད་ཕན་ཐོགས་ཡོད་འདྲ་ནི། དེ་རྒྱུ་མཚན་དེ་ལ་བསམ་ནས་ད་བཤད་ནི་ཡིན་ནི། དེ་ཡིན་ན་དགོན་པ་གི་ད་དགོན་དཔོན་རྣམ་པ་ཐམས་ཅད་པོ་ཉམས་དང་རྟོགས་པ་གི་ད་ཐད་ནས་བཤད་ན་འདྲ། ཚུལ་ཁྲིམས་ཏིང་འཛིན་ཤེས་རབ་གི་ད་ཐད་ནས་བཤད་ན་འདྲ། ཐམས་ཅད་པོ་ཅང་ད་ངར་ཚོ་ཟིག་བས་ད་བཟང་ད་བཟང་ཏག་ཏག་རེད། ད་ཡིན་རུང་ནི་ད་ངར་ཞིག་གི་རང་ད་བསམ་པ་བཟང་བོ་ཁ་བརྡ་ད་ཅང་ཆི་རིགས་བྱ་གོ་ད་ནི་དེ་ཅང་ནང་གི་ཅང་འོང་ནི་མ་རེད། དེ་ཟིག་གི་ནི་སུ་ཅང་དེ་བས་ཡན་འདྲེ། སུ་དེ་བས་མན་འདྲེ། དེ་སྐད་ཆ་འདི་མོ་ཟིག་བཤད་ན་ཆོག་གི། འདི་མོ་བཤད་ན་མི་ཆོག་གི་ཟེར་ཚད་གཞི་དེ་ཅང་ཡོད་ནི་མ་རེད་ནི། དེ་ནི་ན་དེ་བཤད་ད་འདྲེ་ནི་དེ་རྣམ་པ་ཐམས་ཅད་པོ་དེ་དགོངས་པ་འདྲ་དེ་དེ་མ་གནོད་རོགས་གྱིས། ད་རེས་གོང་ན་བཤད་ཀྱི་དེ་ཟིན། དེ་འདྲ་དེ་དེ་ན་ད་རང་ཞིག་གི་དཔེར་ན་དེ་དོན་དག་འདི་མོ་མང་བོ་ཟིག་དེ་ད་ཡོད་ནི་ཡིན་ན། དེ་དོན་དག་དེ་བྱ་ག་དེ་ཐག་གཅོད་ཆི་མོ་ཟིག་ཡེད་དགོས་གི། དེ་བསམ་བློ་བཏང་དགོས་གི། ཐོག་དང་པོ་དེ་འདི་ང་ཞིག་གི་དེ་ད་རེས་ཅིག་ཐག་གཅོད་ཡེད་དོ་ཀྱི་ཟིག་རེད། ད་དེ་དོ་ཀྱི་ཟིག་མ་རེད་ཟེར་གྱི་རུང་དེ་བསམ་བློ་བཏང་དགོས་འདྲེ། གལ་ཏེ་དོ་ཀྱི་ཟིག་མིན་ན་དེ་ད་ངར་ཅིག་གི་གང་ཟག་སྒེར་གི་ངོས་ནས་ཡིན་ན་འདྲ། ཡང་མིན་ན་ནི་ཅིག་དེ་འདྲ་དེ་ད་རེས་ཅིག་དེ་ད་རྒྱལ་ཁབ་གི་ཅིག་ཁྲིམས་གི་དེ་ཐོག་ནས་ཅིག་མི་ཆོག་གི་མི་བ་གི་ཅིག་མགོ་ཡར་བཀྱག་ས་མེད་ཀྱི་དེ་མོ་ཟིག་གི་དེ་ཡིན་ན་འདྲ། མདོར་ན་གང་ལྟར་རང་ནི་ཅིག་དེ་བྱ་བ་འདི་སྒྲུབ་ཐབས་མེད་ཀྱི་ཟིག་ཡིན་ན། ད་མང་བོ་བཤད་གོ་ད་དེ་ཅང་དོན་དག་ཡོད་ནི་མ་རེད། ད་དེ་གང་ལྟར་རང་ཅིག་བསམ་རུང་ནི་དེ་སྒྲུབ་མི་བ་ནི་རེད་ནི། མ་བ་ན་དེ་ད་འཇོག་འཇོག་གི་མ་གཏོགས་པ་གཞན་ཅང་ཡོད་ནི་མ་རེད། དེ་ལྟ་ཡིན་ན་ཅིག་དེ་ཅིག་སྒྲུབ་ན་སྒྲུབ་ཐུབ་ཀྱི་ཟིག་ན་དེ་ད་ཁྱེད་ཀྱིས་བཤད་དེ་ཁྱེར་འོང་། ད་སྒྲུབ་ལུགས་ཆི་རིགས་དགའ་གི་ཟེར་བསམ་བློ་དེ་གཏོང་དགོས་ཀྱི་དེ་མོ་ཟིག་རེད། དེ་ལྟར་ཡིན་ནི་ན་ངས་ད་རེས་གོང་ན་བཤད་གི་འདུག་གི་འདི་ཚོ་ང་ཅིག་གི་དེ་ད་ཅིག་དེ་རིག་གནས་གི་དོན་དག་དང་ཆོས་གི་དོན་དག། དེ་བཞིན་དུ་ནི་དེ་ང་ཅིག་གི་ནི་དེ་བདེ་འཇགས་གི་དོན་དག་དང་ནི་དེ་མོ་ཏག་ཏག་རེད། དེ་ལྟར་ཡིན་ནི་ན། འདིའི་ནང་ན་ནི་དེ་འདྲ་དེ་ཅིག་དེ་ད་ཅིག་སྒྲུབ་མི་ཆོག་ཅིག་ཟེར་ནི་འདྲ་ར་ད་ནི་དེ་མོ་ཅང་ཡོད་ནི་མ་རེད། དེ་མེད་ནི་བཟུང་སྟེ་དེ་ཅིག་ཁྲིམས་དང་དེ་མོ་ཐད་ནས་ད་ཅང་ང་ཅག་གི་རང་རང་གི་སྒྲུབ་བཞག་ན་ད་ནི་ཅིག་སྒྲུབ་མི་ཆོག་ཅིག་འདྲ་ཁྲིམས་དང་འགལ་འགྱོ་རྒྱུ་འདྲ་ད་དེ་མོ་ཅང་ཡོད་གོ་ནི་མ་རེད། དོན་དག་གཅིག་རེད། དོན་དག་གཉིས་རེད། དེ་གལ་ཏེ་སྒྲུབ་ཆོག་ནི་ཡིན་ན་ད་ང་ཅག་གི་སྒྲུབ་ཀྱི་ནུས་པ་འདྲ་བོ་མེད་དེ་ཁྱེར་འོང་ད་ནི་དེ་མོ་ཟིག་ཡིན་ནི་ཡིན་ན་ཡང་ཅང་ཕན་ཐོགས་ནི་མ་རེད། ད་ནི་ད་ང་ཅག་གི་ནང་ཁུལ་གི་དེ་བྱ་བ་འདི་ཚོ་རང་རང་གི་དེ་སྒྲུབ་བཞག་ནི་ཡིན་ན་དེ་སྒྲུབ་ཀྱི་ནུས་པ་ཐམས་ཅད་པོ་ནི་དེ་གཅིག་གྱུར་གྱིས་ཁྱེར་འོང་ད་ནི་དེ་སྒྲུབ་ནི་ཡིན་ན་དེ་ད་སྒྲུབ་ཀྱི་དེ་ནུས་པ་ཡང་དེ་ད་ཡོད་ཡོད་ནི་རེད། དེ་ཁ་ཚང་བོ་གཅིག་གྱུར་ཟིག་ཡོང་ན། ཡང་གཅིག་གྱུར་ཅང་མ་ཡོང་ན་དེ་ད་ཅིག་དེ་ཅིག་ཡ་དེ་ཡར་འཐེན་མ་དེ་མར་འཐེན་དེ་རིགས་ད་ནི་ན་ད་ཆེ་བོ་ཟིག་གི་ཅིག་དེ་དོན་དག་དེ་མཐོང་ནི་མ་རེད། ད་ནི་ད་ཆ་གི་གཅིག་གྱུར་ཡིས་དེ་ད་རེད། ད་ཅིག་སོ་སོ་བོ་ནི་དེ་རིགས་འདི་རིགས་དེ་ཚོགས་འདུ་ཚོགས་དེ་རིགས་ཡེད་གོ་རེད། དེ་ཡིན་ནི་ན་ད་རིགས་ནི་ཆེ་གི་ དར་ལག་དེ་གི་རྫོང་གཅིག་གི་དེ་གི་ཚོགས་འདུ་འཚོགས་ནི་རེད། དེ་འདྲ་དེ་མ་འདྲ། དེ་ནས་རྗེས་ནས་དེ་གི་ད་ཟླ་བ་རྗེས་མ་དེ་མོ་ཟིག་གི་ནང་ནས་ཕལ་ཆེར་དེ་འདྲ་དེ་གི་ཅིག་མགོ་ལོག་རང་སྐྱོང་ཁུལ་གཅིག་ན་ཡོད་ནི་ནི་དེ་གི་དགོན་པ་རྫོང་ཁག་དྲུག་གི་དགོན་པ་ཆ་ཁ་དེ་རིང་མཉམ་དུ་ནི་དེ་གི་འཚོགས་ཀྱི། ད་དེ་མོ་ད་ནི་དེ་གི་ཅིག་རེ་མི་རེ་ཅིག་འབད་བརྩོན་འདྲ་དེ་མོ་ཡེད་གི་ཡོད་ས་གི། ད་དེ་མོ་རེད། དེ་ཁྱེར་ཡོང་ནི་ཡིན་ན། དེའི་ཐ་ཚོད་ན་ཡང་དེ་གི་ད་ཐམས་ཅད་པོ་དེ་དེ་དགོན་པའི་དགོན་དཔོན་རྣམ་པ་ཐམས་ཅད་པོ་ད་ད་རེས་ཐེངས་དང་པོ་གཅིག་ཡོང་བའི་ད་ནི་ད་ཅིག་སྐྱོན་བརྗོད་ཏག་ཏག་རེ་ཅང་ཉན་རྒྱུ་ཅང་མ་ཁུག་བསམ་མེད་དེ་མོ་མི་བསམ་མེད་ཁྱེར་ཡོང་ད་ནི་དེ་གི་ཐམས་ཅད་པོ་ནི་ཅིག་དེ་གི་ད་རང་རང་སོ་སོའི་དོན་དག་ཡིན་གྱི་དེ་ཤེས་ག་བཞིན་དེ་དེ་གི་ཡོང་དགོས་རེད། དེ་ནས་ན་ཅིག་བསྟན་པ་གི་དོན་སྒྲུབ་རྒྱུ་ད་དེ་འདྲ་དེ་གི་སེམས་ཅན་ལ་ཕན་པ་སྒྲུབ་རྒྱུ་མ་གཏོགས་པ་གཞན་པ་ཟིག་ཅང་དེ་གི་ད་རེས་བླ་མ་དགོན་དཔོན་ཟིག་ག་ཡིན་ན་ད་ནི་དེ་ཅང་ཡོད་ད་ཡོད་རྒྱུ་མ་རེད། ད་ཅང་ཡོད་སྙམ་ནས་ཡང་ཅང་དེ་གི་མ་རེད། ད་ངར་ཅིག་གིས་དེ་རིང་ཡང་དགོན་པ་ཆ་ག་ཅིག་དེ་གི་སྒོར་མོ་ཅིག་དེ་གི་སྟོང་ཕྲག་ཆ་རེ་ཁྲི་རེ་དེ་མོ་རེ་བྱིན་རྒྱུ་ཡ་སྐབས་ཟིག་ན་ཆ་ག་ཡོངས་སུ་རྫོགས་པ་བོ་ཅང་བླ་མ་རྒྱུག་དགོས་ན་བླ་མ། མཁན་པོ་རྒྱུག་དགོས་ན་མཁན་པོ་ཆ་ག་རྒྱུག་དེ་གི་དེ་ཅང་མེད། དེ་རང་ངར་ཅིག་གིས་ཅིག་དེ་གི་ད་བསྟན་པ་ད་ཐོས་བསམ་སྒོམ་གསུམ་གི་ཅིག་གྲོས་བསྡུར་བྲིས་ད་དེ་མོ་རེ་རེ་བཟེ་དེ་དེ་ཅང་ཡ་ཐེ་མི་ཡོང་མ་ཐེ་མི་ཡོང་དེ་ཡིན་ན། དེ་ཁ་འདི་ནས་ཀྱང་དེ་འདྲ་དེ་གི་དེ་མི་ཡག་གི་ནི་དེ་ཡིན་ན་དེ་གི་མི་རྗེས་མ་མུ་མཐུད་ནས་ནི་དེ་གི་ད་མགོ་ལོག་གི་དེ་གི་དགོན་པ་ཁ་ཚང་དེ་གི་ཚོགས་ཀྱི་དེ་མོ་ཡོང་ནས་ན་དེ་ཐ་ཚོད་ན་དེ་འདྲ་དེ་གི་བྱོན་རོགས་དགོས་འདྲི། དེ་བཞིན་དུ་ནི་དེ་གི་འདིའི་ད་རེས་དེ་གི་དར་ལག་ནས་འཚོགས་ནི་རེད། དེ་ན་ནིང་པདྨ་ནས་དེ་གི་འཚོགས་ནི་རེད། དེ་བཞིན་དུ་ནི་ཅིག་གཞན་པ་དེ་འདྲ་དེ་གི་གཅིག་སྒྲིལ་འདྲ་ར་ད་ནི་འདི་ཆི་གེ་ད་ནི་དེ་གི་ད་དེ་གི་ཅིག་ན་ནིང་ང་ཚོ་དེ་གི་དཔེ་ཡིན་དར་ཐང་སོང་དུས་དེ་གི་སྤྲུལ་སྐུ་གར་དབང་ཉི་མ་ཁོང་ག་དེ་མོ་དེ་གི་ཞུ་བ་འདྲ་དེ་གི་ཕུལ་ཡོད། དེ་ཡིན་ཟིག་གི་ནི་དེ་གི་དེ་ཅིག་དེ་གི་དོ་ཁུར་ཡེད་གི་ཡོད་ཀྱི་ཟིག་ཡིན། དེ་དེ་འདྲ་བ་ཟིག་གི་ནི་གཞན་དང་གཞན་པ་ཐམས་ཅད་པོ་ཡང་ནི་དེ་གི་ད་མི་ཞིག་གི་བྱ་བ་ཕྱིན་ཅི་ལོག་པ་དེ་འདྲ་དེ་གི་ད་རེས་སེམས་ཅན་ལ་ཕན་ཐོགས་མེད་སྐྱིད། བསྟན་པ་ལ་གནོད་སྐྱིད། དེ་མོ་ཟིག་ན་ང་ཞིག་གི་སུས་ན་མི་སྒྲུབ། དེ་གི་རང་རང་སོ་སོ་དེ་གི་ད་ནུས་པ་ཆ་ཡོད་ཆུང་ཡོད་གི་དེ་གི་མི་སྒྲུབ་ཀྱི་ཡོད་ཅིག་ཁ་ཐུག་ཅི་ཅང་མ་གི་གྲོས་བསྡུར་ཅི་ཅང་མ་གི་དེ་ཡིན་ཟིག་གི་ནི་དེ་གི་སུས་ན་དེ་ཅིག་རང་གི་དེ་གི་ད་སྤང་མ་ཐོན་ནས་སྡོད་ལྟ་དགོས་ཀྱི་ཡོད་དེ་རེད། དེ་མིན་ནས་ཁྱེར་འོང་ད་ནི་ཅིག་དེ་གི་བསྟན་པ་ལ་ཕན་ཐོགས་སྐྱིད། སེམས་ཅན་ལ་དེ་གི་ཕན་ཐོགས་སྐྱིད་དེ་མོ་ཟིག་ཡིན་ཚར་དུས་དེ་ཁ་སང་ནི་དེ་གི་ཅིག་དེ་གི་གྲོས་བསྡུར་ཡིས་དེ་གི་བྱ་བ་མཉམ་དུ་སྒྲུབ། དེ་རིགས་ཡིན་ན་ཐམས་ཅད་པོ་ལ་དེ་ཕན་པ་རྒྱ་ཆེན་འབྱུང་གི་ནི། དེ་ཡིན་ན་དེའི་ཐ་ཚོད་ནའང་ཐམས་ཅད་པོ་འབྱུང་རྒྱུ། ད་དགོན་དཔོན་ཆ་གི་ཡང་ང་ཞིག་གི་བོད་ཀྱི་ཆོས་སྒྲུབ་ལུགས་ཟེར་རྒྱུ་དེ་ཆི་མོ་ཟིག་ཟེར་ན་ཅིག་བླ་མ་བཟང་ང་ཟིག་ཡིན། ཐུ་མོ་ཟིག་ཡིན་ཟེར་རྒྱུ་ཟིག་དེ་ཡིན་ན་ད་ནི་ད་ཀ་ཞིག་ཟིག་གི་དེ་རི་ཁྲོད་ཟིག་གི་དགོངས་ངེས་ད་ནི་ད་སང་ན་ང་ཤི་འགྱོ་དུས་ཅིག་ང་དེ་འདྲ་དེ་གི་ཅིག་སྡུག་པོ་ཟིག་ག་སྐྱེ་འགྱོ། ང་ངན་སོང་ཟིག་ག་ལྷུང་འགྱོ། དེ་གི་ཅིག་ང་ངན་སོང་ཟིག་ག་མི་ལྷུང་སྐྱེ་ད། བསམ་མེད་ཁྱེར་འོང་ད་ནི་དེ་གི་འཆི་ཆོས་ཟིག་དེ་གི་ཟིག་ཁྱེར་འོང་དེ་རིགས་ད་ནི་ང་ཞིག་གི་བླ་མ་ཀྱག་ཀྱག་གི་དེ་གི་བཟང་ང་ཅིག་མི་འདྲ་བའི་ནི་དེ་གི་དེ་མོ་དེ་འཇོག་ནི་རེད་དེ། དེ་བླ་མ་བཟང་ང་ཨེ་རེད་ཟེར་ན་རེད། དེ་གི་བླ་མ་བཟང་ང་བསམ་གྱིས་མི་ཁྱབ་པ་རེད། དེ་རེད། ད་ནི་དེ་གི་ཡང་དེ་གི་ང་ཞིག་གི་ནི་དེ་གི་ད་ཐ་ནང་བཤད་ནོ་དེ་རེད། དེ་དེ་ན་ནི་དེ་གི་འདི་ཅིག་དེ་གི་ད་མང་ཚོགས་གི་དེ་གི་དོན་དག་ཟེར་གྱི་མེད་གི། དེ་འདྲ་བ་ཟིག་གི་ནི་དེ་གི་ང་ཞིག་གི་བསྟན་པ་གི་དོན་དག་དགོན་པ་གི་དོན་དག་འདི་ད་ནི་སེམས་ཁུར་དགོས་དགོས་འདྲེ་ནི་མི་དེ་གི་སེམས་ཁུར་མ་ཡེད་བཞག་ནས་ན་དེ་གི་ད་ཅིག་ཀ་ཞིག་ཟིག་གི་རི་ཁྲོད་གི་བཞུགས་ད་དེ་བླ་མ་གཅིག་བཟང་རྒྱུ་རེད། དེ་གི་ཐུ་རྒྱུ་རེད། ད་ནི་དེ་གི་ཡིན་ན། དེ་ཡིན་ན་ནི་དེ་གི་ཅིག་དེ་གི་ཡང་མ་འཕྲོ་ལ་བསམ་བློ་མ་བཏང་ན་མི་ཉན་གི། འོ་ད་ཡ་དེ་དྲག་ནི་རེད། དེ་གི་ང་ཞིག་གི་དེ་གི་ཆོས་དགོས་དགོས་ཀྱི་སྒྲུབ་དགོས་ད་ན་སང་ནང་སངས་རྒྱས་འགྱོ་རྒྱུ་རེད། དེ་གི་སངས་རྒྱས་སོང་དུས་དེ་གི་འདི་བྱ་བ་ཙག་གི་ཙིག་ག་འདི་བྱ་ག་ད་སྒྲུབ་ཚེ་ཡོད་སྒྲུབ་ཟིན་ནི་ཡིན་ན། ད་སངས་རྒྱས་སོང་དུས་དེ་གི་སྒྲུབ་ཚེ་ཡོད་རྒྱུ་རེད། ད་ནི་དེ་གི་ད་སངས་མ་རྒྱས་གོང་གི་ང་ཞིག་གི་མགྱོགས་མགྱོགས་ག་འདི་ཟིག་མ་ལས་ན་དེ་གི་ཅིག་སངས་རྒྱས་ཀྱི་སྒུག་འདུག་ཚེ་དེ་གི་སང་ནང་ང་ཞིག་གི་དེ་དཀའ་མོ་འདྲ་གི་ལོག་འོང་ནི་དེ་མོ་ཟིག་རེད་ན། དེ་རིགས་ཡིན་དུས་དེ་བྱ་བ་འདི་ཚོ་ཐམས་ཅད་པོ་དེ་གི་དེ་མཉམ་འབྲེལ་གི་དེ་གི་དེ་ལས་ཀ་ལས་དགོས། དེ་ཡིན་ན་ད་ང་ཞིག་གི་དཔེ་ཟིག་བཞག་ནས་ན་ད་རིང་ངས་བཤད་ཀྱི་འོ་དེ་ང་ཞིག་གི་དེ་གི་ད་ཅིག་སྐྱ་སེར་ཞིག་གི་ནང་ན་ཡོད་ནི་ནི་ཅིག་དེ་གི་སྐྱོན་གྱི་དེ་འདྲ་དེ་གི་ཕྱོགས་དོན་རགས་རིམ་ཟིག་ག་དེ་གི་གཅིག་གཉིས་ཟིག་དེ་གི་བཤད་ནས་དེ་མོ་ཟིག་མ་གཏོགས་པ་ཅང་དུས་ཚོད་གི་ཁོམ་པ་ཡང་དེ་གི་མེད་གི། དེ་མོ་ཟིག་རེད། ད་ནི་ད་ལོག་ཞིག་གི་ཕྱིར་གི་གཞན་པ་དེ་གི་ངས་བཤད་གི་འདུག་གི་འདི་བྱ་ག་ཅང་སྐད་ཆ་གསར་བ་ཟིག་ཅང་མ་རེད། ཁྱེད་རྣམ་པ་སུ་གི་ན་ཅང་གོ་མ་མྱོང་ནི་ཟིག་ཅང་ཡོད་ཅང་མི་ཤེས། དེ་ཟིག་གི་དེ་མོ་ཟིག་བའི་ལས་སེ་མ་བཤད་ན་དྲག་རྒྱུ་རེད། དེ་ཡིན་ན་ད་ཅིག་ཆི་རིགས་ཁྱེར་འོང་ད་ནི་ཡ་ད་དེ་ང་ཞིག་གི་སྐྱོན་འདི་མོ་མང་བོ་ཟིག་དེ་གི་ཡོད་ནི་ཡིན་ན། འདི་ཅིག་ཆི་མོ་འདྲ་ཟིག་ཁྱེར་འོང་ད་ནི་དེ་གི་བྱ་བ་ལས་ཀ་དེ་འདྲ་དེ་གི་ལས་ན་དགའ་གི་ཆི་རིགས་ཡེད་ཀྱི་དེ་འདྲ་དེ་གི་རེད་ཟེར་ནི་ཡིན་ན། ད་འདི་ཅང་འདི་ཡེད་ཀྱི་རེད། འདི་འཆར་གཞི་འདི་ཡིན་ཟེར་ཁྱེར་འོང་དེ་མོ་འཇོག་རྒྱུ་ཟིག་ཀྱང་མྱི་གཅིག་ལ་འཆར་གཞི་འཇོག་སྟོན་གྱི་དེ་གི་དབང་ཆ་ཡང་ཅང་ཡོད་ནི་མ་རེད། ད་ཅང་འཇོག་དེ་གི་བཤད་ཤེས་ནི་མ་རེད། དེ་རེད། ད་ནི་ད་ཡིན་ནའང་རང་གི་དེ་གི་བསམ་ཚུལ་དེ་གི་བཤད་ནི་དེ་གི་བསམ་ཚུལ་བཤད་ནི་ཡིན་ན། དེ་གི་དེ་མི་ཆོག་རྒྱུ་ཡོད་ནི་མ་རེད། དེ་ཅང་ཉན་རྒྱུ་ཡིན་ན་ཆོག་ནི་རེད། དེ་གི་དེ་མི་ཉན་རྒྱུ་ཡིན་ན་དེ་གི་ཆོག་ནི་རེད། གང་ལྟར་ཡང་དེ་གི་ད་རེད། དེ་རྣམ་པ་ཐམས་ཅད་པོ་ལ་དེ་བསམ་འཆར་ཟིག་དེ་གི་ཞུ་ནི་ཡིན། དེ་བསམ་འཆར་ཟིག་ཞུ་ནི་ན་ང་ཅག་གི་དགོན་པ་ཟིག་ལ་མཚོན་ནི་ཡིན་ན་དེ་གི་དང་པོ་ད་ནང་བཤད་ནི་འདྲ་བོ་རེད། བན་དེ་ཞིག་གིས་དེ་གི་སྤུས་ཀ་མེད་ཀྱི་བོ་ད་ནི་འདི་མོ་རེད་འགྱོ་གི་རྒྱུ་མཚན་གི་རྩ་བ་ངོ་མ་བོ་དེ་གང་ཐུག་ཡོད་ཟེར་ནི་ན་དེ་གི་སློབ་གསོ་དེ་མེད་ནོ་དེ་གི་རྒྱུ་མཚན་འདི་ཏག་ཏག་ལ་དེ་གི་ཐུག་ཡོད་ནི་རེད། དེ་མ་གཏོགས་པ་ད་ང་ཅག་གི་དེ་གི་མྱི་ཟེར་རྒྱུ་དེ་དེ་གི་ཡར་ཡག་པ་ཡིན་ན་སློབ་གསོ་ཡིན་ནི་རེད། དེ་གི་སྡུག་པོ་ཟིག་ཡིན་ན་དེ་གི་སློབ་གསོ་ཡིན་ནི་རེད། འོ་ཡ། ད་ང་ཅག་གི་དེ་གི་ཉི་མ་གནའ་གི་བཤད་ལུགས་ཡིན་ན་ཅིག་དེ་གི་ད་མྱི་དེ་ནི་ཅིག་དེ་གི་མྱི་རྒྱུད་དེ་ཙི་ཁྱེར་འོང་ད་ནི་ཅིག་སློབ་གསོ་མིན་ན་ད་ནི་དེ་གི་ད་མྱི་ལ་ལ་དེ་རང་རང་བཞིན་གྱིས་དེ་གི་བཟང་ང་། ལ་ལ་དེ་ངན་པ་དེ་རང་བཞིན་གྱིས་དེ་གི་ངན་པ་ཅན་ཅིག་མྱི་རྒྱུད། མྱི་གི་རྒྱུད་པ་དེ་ཅིག་དེ་གི་དེ་བཟང་ཅིག་མྱི་རྒྱུད་ཡག་པ་ཟིག་མྱི་རྒྱུད་བཙོག་པ་ཟིག་གི་དེ་མོ་ཡང་དེ་གི་བཤད་རྒྱུ་ཡོད་ཡོད་ནི་རེད། དེ་མོ་ཡང་ཡོད་རེད། དེ་ཡོད་ནི་རེད། ད་ནི་དེ་གི་ད་དེ་ཅང་100%བོ་རྣམ་པ་ཀུན་ཏུ་མྱི་རྒྱུད་ཏག་ཏག་དེ་ཅིག་ཅང་ཡོད་ནི་མ་རེད། ད་ཡ་གི་མ་ཡ་གི་ཁྱེད་ཅག་གིས་དེ་གི་བལྟས་ད་ཉི་མ་གནའ་ཆེས་འཕྲོ་དེ་གི་ད་རེས་ཅིག་དཔོན་པོ་དང་བློན་པོ་ད་ཡུལ་ཁམས་རེ་གི་ཅང་དེ་གི་ད་རེས་བལྟས་འདུག་ས་དེ་མོ་ཡིན་ན། དེ་དེ་ཞིག་གི་ཅིག་བུ་དང་བུ་མོ་འདི་ཚོ་གི་སྐོར་བ་ཆ་གི་ཡིན་ན། ད་ཁ་རྩང་དེ་རིང་རང་ཅིག་བྱ་བ་ཅང་དེ་བས་མན་འདྲེ་མེད་ནི་རེད། དེ་གི་ལས་བསྡད་ཡོད་ནི་དེ་མོ་རེ་བས་དེ་གི་ཅང་དེ་གི་མེད་གི་ཡིན་ན། དེ་ཡིན་ན་གལ་ཏེ་མྱི་རྒྱུད་ཙི་ཅིག་ཟིག་དེ་ཅིག་ཡོད་ན། ད་ཁ་རྩང་འོ་ན་བས་ཅིག་དཀའ་ངལ་ཆི་མོ་ཟིག་དེ་ཡོད་ན་འདྲ། ཁོར་ཡུག་ཆི་མོ་ཟིག་གི་ཁ་ཞིབ་གི་ཡིན་ན་ཆ་ག་བཟང་ང་ཏག་ཏག་སྐྱེ་ཡོང་རྒྱུ་རེད། ད་དེ་སྐྱེ་ནི་མ་རེད། དེ་ཡིན་ན་ཡིན་ན་ཡག་པ་ཡིན་ན་བཙོག་པ་ཡིན་ན་ཁ་རྩང་འོ་དེ་ནི་དེ་སློབ་གསོ་ཏག་ཏག་དེ་ལ་དེ་གི་དེ་ཐུག་བསྡད་ཡོད་འདྲ། དེ་ཡིན་ན་ཐོག་མར་ད་ང་ཅག་གི་དགོན་པའི་ནང་ནི་ད་ཕན་ཆད་རྣམ་པ་ཐམས་ཅད་པོ་དེ་དེ་གི་དེ་རེད། དེ་གི་ད་ཐོག་དང་ཐ་ཚོད་ན་བསམ་བློ་གཏོང་རྒྱུ་དེ་གང་བསམ་བློ་གཏོང་དགོས་ཟེར་ན། དེ་གི་བཤད་གྲྭ་འདི་ལ་དེ་གི་བསམ་བློ་གཏོང་དགོས། དགོན་པ་ཟིག་ཡིན་ཚར་ནས་བཟུང་སྟེ་དེ་གི་བཤད་གྲྭ་ཟིག་དེ་དེ་གི་རྩ་བ་ནས་དེ་གི་མ་ཡོད་ནས་བཟུང་སྟེ་དེ་དགོན་པ་ཟིག་གི་དེ་གི་མྱིང་ཟིག་ཅིག་ཅིག་ག་དེ་གི་མི་ཐོགས་གི། དེ་གི་དེ་ཡང་མིན་ན་རི་ཁྲོད་འདྲ་དེ་མོ་ཅིག་ཉམས་ལེན་ཏག་ཏག་སྒྲུབ་གྲྭ་འདྲ་དེ་མོ་འདྲ་ཡིན་ན་དེ་རེད་ནི་མིན་ཟིག་གི། བཤད་གྲྭ་ཟིག་མེད་ན་དེ་གི་དེ་རྩ་བ་ནས་དེ་གི་མྱིང་མི་དེ་གི་འདི་དགོན་པ་ཟིག་གི་མྱིང་མི་ཐོགས་གི་ནི། དེ་དགོན་དཔོན་རྣམ་པ་ཐམས་ཅད་པོ་ཡང་ནི་དེ་གི་ཐོག་དང་པོ་ཐ་ཚོད་དེ་རང་གི་དགོན་པ་དེའི་ནང་ན་ནི་རྣམ་པའི་དེ་གི་ད་གྲྭ་བ་མང་བོ་ཡོད་ན་ཆོག་གི། གྲྭ་བ་མང་བོ་མེད་ན་ཆོག་གི། དེ་བཞིན་དུ་ཅིག་དེ་གི་གསེར་དངུལ་བཀྲ་མ་གི་ནི་དེ་གི་ལྷ་ཆས་མཆོད་ཆས་དེ་ཡོད་ན་བཟང་གི། ད་ནི་དེ་གི་དེ་མེད་ན་དེ་གི་དྲག་གི། དེ་འདྲ་བ་ཟིག་གི་ནི་ཅིག་དེ་གི་གཙུག་ལག་ཁང་ཅིག་དེ་གི་ཀྱག་ཀྱག་གི་ནི་དེ་གི་ཅིག་ཆེ་བོ་མི་འདྲ་བ་ཆ་ག་དང་ནི་དེ་གི་མཆོད་རྟེན་མཐོན་པོ་འདི་མོ་འདི་ཆ་ག་དེ་གི་ད་ཡོད་ན་བཟང་གི། དེ་གི་སྐུ་གསུང་ཐུགས་རྟེན་དེ་ཅང་མི་བཟང་གི་ཅིག་ཅང་མེད། ད་ནི་ད་མེད་ན་ད་ནི་དེ་གི་ཆ་སྐྱོན་འདྲ་ཅིག་ག་མི་འགྱོ་གི། དེ་གི་དེ་ན་དེ་ཟིག་གི་ཐོག་མའི་ཐ་ཚོད་ན་དེ་གི་ད་དེ་གི་བཤད་གྲྭ་ཟིག་དེ་དེ་གི་དེ་བཙུགས་དགོས་གི། དེ་བཤད་གྲྭ་དེ་བཙུགས་རྒྱུ་བོ་དེ་ད་དེ་དེ་ཡིན་ན་ང་ཅག་གི་དེ་དགོན་པ་ལ་མཁན་པོ་མེད་གི། དེ་གི་བཤད་གྲྭ་བཙུགས་རྒྱུ་མི་རེད་གི་བརྫིས་ན་དེ་མི་སྐྱོན་གི། དེ་གི་ཁྱེད་རྣམ་པ་ཞིག་གིས་མཁན་པོ་གང་ནས་ཡིན་ན་ད་ནི་དེ་གི་ཁ་རྩང་དེ་རིང་རྙིང་མ་ཟིག་དེ་ན་རྙིང་མ། དེ་དེ་འདྲ་བ་ཟིག་གི་གསར་མ་ཟིག་དེ་ན་གསར་མ། རང་རང་སོ་སོའི་དེ་གི་ཆོས་བརྒྱུད་གང་གི་ནང་ནས་ཡིན་ན་དེ་གི་མཁན་པོ་རེ་དེ་གི་དེ་ལོན་གི། དེ་ནས་ཡིན་ན་ནི་ད་བཤད་གྲྭ་གསར་བཙུགས་ཟིག་ག་ཅང་མཁན་པོ་ད་ནི་དེ་གི་ཀྱག་ཀྱག་གི་ཅིག་མཁས་པ་ཅིག་དེ་ཅང་དགོས་ནི་མ་རེད། ད་ང་ཅག་གི་རྒྱལ་ཁབ་ཀྱི་སློབ་གྲྭ་གི་ནང་ནས་ལོ་རིམ་རྩིས་ཁྱེར་འོང་ད་ནི་དེ་གི་ད་སློབ་ཆུང་ཟིག་ག་སློབ་ཆུང་གི་ཚོད་ཀྱི་དགེ་རྒན་ཟིག་ད་སློབ་ཆེན་ཟིག་ག་སློབ་ཆེན་གི་ཚོད་ཀྱི་དགེ་རྒན་ཟིག་འཇོག་གི་ཡོད་ནི་རེད། ནི་མི་ཁ་ཚང་གཅིག་འདྲ་ཟིག་དགོས་ནི་མ་རེད། དེ་ཡིན་ན་བཤད་གྲྭ་གསར་བཙུགས་ཟིག་ག་གསར་བཙུགས་ཟིག་གི་དེ་གི་ད་རེས་མཁན་པོ་ཟིག་དགོས་ན་དེ་གི་ཆོག་གི་ནི། དེ་དེ་ཡིན་ན། དེ་དེ་འདྲ་དེ་གང་གི་ཡིན་ན་ད་གི་དེ་གི་རྙེད་གི། དེ་གི་ཁ་རྩང་དེ་རིང་དེ་མོ་མི་ལག་གི་ངན་པ་ཅིག་ག་མ་རེད་ནི། དེ་གི་མཁན་པོ་གདན་འདྲེན་ནི་དེ་གི་དགོས། དེ་རང་ཡོད་ན་ཡོད་འདྲ། མེད་ན་མེད་འདྲ། མེད་ན་དེ་གི་གདན་འདྲེན་ནི། དེ་འཕྲོ་དེ་གི་ཡང་ལ་ལ་དེ་ནི་ཅིག་དེ་གི་ད་བཤད་གྲྭ་ཟིག་ཁ་ཁ་ཧ་ར་དེ་གི་བཙུགས་གི་ཡོད། ཁ་ཁ་བཙུགས་སྐྱིད་པོ་དེ་གི་མི་ལག་གི་དེ་གི་ད་རུང་བཤད་གྲྭ་དེ་གི་ཅང་མི་ཚུགས་གི་དེ་མོ་ཟེར་ནི་ཡོད་འདྲ། ད་ནི་ད་སྤྱི་ཁྱབ་གི་བཤད་གྲྭ་ཧ་ར་དེ་གི་དགོན་པ་ལས་ལོགས་སུ་དེ་འཕྲོ་བཤད་གྲྭ་དེ་གི་བཙུགས་གི་ཁྱེར་འོང་དེ་རིགས་བཙུགས་ནི་ཡིན་ན། དེར་དགེ་མཚན་ཡོད་གི། དེ་གི་ཆི་རེད་ཟེར་ནི་ཡིན་ན་ད་དགོན་ཁང་ནང་གི་བསྡད་ད་ཙིག་གི་ཡང་ཅིག་དཔེ་ཆ་ད་ལྟ་གི་ཡོད་མེད་དེ་ཆ་ག་ཅིག་དེ་གི་ཐོས་བསམ་སློབ་གཉེར་ད་འདི་ཐུན་མོང་ཟིག་ཡེད་གི་ཡོད་མེད་ད་དགེ་བསྐོས་ཟིག་གིས་བལྟས་ན་ཡག་པ་ཟིག་ལྟ་རྒྱུ་མི་ལོན། དེ་གི་བཤད་གྲྭ་ཟིག་ཧ་ར་ཁ་ཁ་ཕྱོགས་གཅིག་ག་བཙུགས་གི་དེ་ཡིན་ན་ད་ཅིག་དེ་གི་དཔེ་ཆ་ལྟ་མི་ལྟ་ཟིག་གི་མ་གི་ཅིག་ཁྲིམས་སྒྲིག་ལམ་ཁ་སང་ནི་ཅིག་དེ་གི་དེ་ཡག་པ་ཟིག་དེ་ཡོང་གི་ནི། དེ་གི་དེ་དེ་ཡིན་ན་ཁ་ཁ་ཡོད་ན་དེ་གི་ཡག་གི། དེ་གི་དེ་རིགས་རེད། ད་ཡིན་ན་ད་གལ་ཏེ་ལ་ལ་དེ་དཔལ་འབྱོར་གི་མི་འདང་ངེ་ཁྱེར་འོང་ད་ནི་མི་མེད་ནི་འོང་རེད། ད་མེད་ན་ཅང་མི་སྐྱོན་གི། དེ་གི་ཆི་བ་རེད་ཟེར་ན་དགོན་པའི་དེ་གི་ད་དགེ་བསྐོས། དགོན་པའི་ད་རེས་དེ་གི་འདི་འདུ་ཁང་གི་ནི་ཧ་ར་བཤད་གྲྭ་གི་ནི་དེ་གི་ཆོས་ཁྲིད་གསུང་ས་ཡེ་བཞག་ནི་ཡིན་ན་དེ་ཆོག་རེད་ནི་མི། དེ་གི་དགོན་པའི་དེ་གི་འདུ་ཁང་ཟེར་གྱི་དེ་དེ་གི་ཆོས་ཁྲིད་དེ་གི་བཤད་མི་ཆོག་ས། ཡིན་ན་མིན་ན་ཅིག་དེ་འདྲ་དེ་གི་ད་རེས་དེ་ཅིག་དེ་གི་ཚེ་དུས་མཆོད་ཅིག་སྒྲུབ་པ་དེ་མོ་ཟིག་མ་གཏོགས་པ་ནི་དེ་གི་གཞན་དེ་གི་ཚོགས་མི་ཆོག་ས། ཆོས་ཁྲིད་བཤད་མི་ཆོག་ས་དེ་མོ་ཟིག་མ་རེད་ནི། དེ་ཡིན་ན་དེ་གི་དགོན་པའི་དེ་གི་ད་འདུ་ཁང་གི་ནི་དེ་གི་བཤད་གྲྭ་གི་ནི་དེ་གི་འདུ་ཁང་ཡེད། དགོན་པའི་གྲྭ་ཁང་གི་ནི་དེ་གི་ད་རེས་དེ་བཤད་གྲྭ་བ་ཐམས་ཅད་པོ་བཞུགས་ས་ཡེད། དེ་ཡིན་ན་དེ་གི་ཐོག་མར་དེ་གི་བཤད་གྲྭ་ཟིག་དེ་གི་འཛུགས་དགོས། དེ་བཤད་གྲྭ་དེའི་ནང་དེ་ནི་དེ་གི་ད་དགོན་པའི་བན་དེ་གི་ནང་ནས་ཡིན་ན་མང་ཆེ་ཤོས་དེ་དེ་གི་ཡིན་ན་མིན་ན་དེའི་ནང་ཞིག་དེ་གི་འཛུགས་དགོས་གི་ནི་མི། དེ་གི་ད་ཁྱེད་རྣམ་པ་ཆེ་གི་དགོན་དཔོན་ཐམས་ཅད་པོ་འདི་ཐོག་ཁ་ཚང་བོ་སྐུ་ཚེ་རྒྱལ་མཚན་དེ་བསམ་བློ་ཐུན་མོང་ཐོངས་མ་གཏོགས་པ་ཨེ་རེད། མི་འཛུགས་གི་ནི་དེ་གི་ད་རེས་དགོན་པ་ཟིག་ཅིག་བསྡད་མེད། བན་དེ་ཟིག་ཅིག་བསྡད་མེད་ན་མེད་འདྲེ་ནི་མི། དེ་ཡོད་ནི་བཟུང་སྟེ་ནི་སྦྱོང་བརྡར་ཟིག་མ་ཡེད་དེ་གི་རྩ་བ་ནས་ཉན་གི་ཡོད་ནི་མ་རེད། ཁ་རྩང་དེ་རིང་སྡུག་གི་མ་ཐི་ཟས་ཁང་ཟིག་གི་ནང་ནས་ནི་དེ་གི་ད་སྡེར་ཟིག་ཧར་འཇོག་ཚུར་འཇོག་ཟིག་ཡེད་ནི་ཟིག་དེ་ཡིན་ན་ད་ནི་ད་དེ་སྦྱོང་བརྡར་སྤྲད་གི་ཡོད་ནི་རེད། དེ་གི་ཟས་ཁང་ཟིག་གི་ནང་ནས་འོ་ཡ་མགྲོན་པོ་ཟིག་གི་སྔུན་ན་སྡེར་ཟིག་འཇོག་རྒྱུ་ཡིན་ན་དེ་ཧར་འཇོག་ལུགས་ཚུར་ལེན་ལུགས། དེའི་ཐོག་ཁག་ལོ་འཇོག་ལུགས་ཐུར་མ་འཇོག་ལུགས་ཟིག་ཡན་ཆད་པོ་སྦྱོང་བརྡར་ཉི་མ་མང་བོ་ཡེད་གོ་ནི་རེད་དམ། དེ་འདྲ་བ་ཟིག་གི་ནི་དེ་གཅིག་དེ་མགྲོན་ཁང་ཟིག་གི་སྒོ་ཁ་ཡིན་ན་འདྲ་བ། གཅིག་དེ་འདྲ་དེ་གི་ལས་ཁུངས་ཟིག་གི་སྒོ་རྩ་ཡིན་ན། ད་མགྲོན་པོ་སྣེ་ལེན་ཟིག་ཡེད་ནི་ཟིག་དེ་ཡིན་ན། ད་ནི་དེ་གི་ཨོ་ཡ་དེ་གི་ད་དེ་ད་ནི་དེ་གི་དེ་ཡུན་རིང་བོའི་བར་དུ་སྦྱོང་དེ་རེད། ཐ་ན་ཁ་ངོ་གི་ཅིག་འཛུམ་ཟིག་སྟོན་རྒྱུ་ཡན་ཆད་པོ་སྦྱོང་དེ་རེད། ད་དགའ་སྐྱིད་མེད་ན་དགའ་ཁ་ཡི་གཡུ་ཤ་ཟིག་ཁ་ནང་འཕྲེད་ད་བཞག་གི་ཁྱེར་འོང་། ད་ནི་དེ་གི་དེ་ཡིས་དེ་འདྲ་དེ་གི་ད་ཤར་ཤར་འདི་ག་བཞག་གི་ད་ནི་དེ་གི་རྒྱན་སྤྲས་སྤྱད་གི་གཡུ་ཤ་ཡོད་དྲི་མ། དེ་མོ་ཟིག་འདྲ་ཟིག་ཁ་ནང་གི་དེ་མོ་རིན་པོ་ཚོ་ཆེན་ད་དེ་མོ་འཛིན་ག་བཞག་གི་ཁྱེར་འོང་། ད་ཡ་ར་ཟུར་ཟུར་ཡིས་དེ་གི་འདི་ག་བཞག་གི་ད་ནི་བ་ལང་དེ་གི་འདུག་མ་ཏོ་ཡིས་ཁ་ནང་གི་དེ་ལྷུང་སོང་ནི་ཡིན་ན། དེ་ཆད་པ་བཅད་དེ་རིགས་ཡེད་གོ་ནི་རེད། དེ་རིགས་ཡེད་དུས་དེ་ཆི་ཟིག་གི་དོན་དག་འོ་འདྲ་བཟེས་ནི་ཡིན་ན། བ་ལང་གཡུ་ཤ་བླངས་ད་ནི་སོང་ནི་དེ་བླངས་ད་འདི་ཅང་དགའ་གི་མེད་ན་ཨར་དེ་ན་འཛུམ་གོ་ནི་རིགས་ཡིན་ནི་རེད། དེ་ད་དེ་གི་དེ་མོ་ཡན་ཆད་གི་སྦྱོང་བརྡར་སྤྲད་དེ་དེ་གི་ཁ་རྩང་དེ་རིང་དེ་གི་འགྱོ་གོ་ནི་ཟིག་རེད། དམག་ཟིག་ག་ཡིན་ན་དེ་འདྲ་དེ་གི་ཆི་འདྲ་འདྲའི་དེ་གི་ད་རེས་དེ་སྦྱོང་བརྡར་ཟིག་ཞིག་དེ་གི་དེ་མེད་གི་ད། ཨོ་ཡ། དེ་ཐམས་ཅད་པོ་ལས་ཀ་གང་ཟིག་ལས་ན་དེ་གི་སྦྱོང་བརྡར་མེད་ནི་ལས་ཀ་ཟིག་དེང་སང་ལས་ས་ཡོད་ནི་མ་རེད། དེ་སྦྱོང་བརྡར་ཡེད་མ་མྱོང་ནི་ཡིན་ན་དེ་གི་ད་ག་དུས་སྐོར་མ་མྱོང་ནི་ཟིག་གི་ལག་ག་ག་དུས་བཞག་ནི་འདྲ་ཟིག་བྱས་ཡོད་རྒྱུ་མ་རེད། དེ་མོ་འདྲ་ཟིག་རེད་ནི་དེ་གི་སྦྱོང་བརྡར་དེ་གལ་ཆེན་པོ་རེད། དེ་རིགས་ཡིན་ན་དེ་གི་ད་ང་ཆོ་གི་དེ་གི་དགེ་འདུན་པ་ཟིག་ག་ཆི་སྦྱོང་བརྡར་ཡེད་རྒྱུ་རེད་ཟེར་ན། དགེ་འདུན་པ་ཟིག་གིས་དེ་སངས་རྒྱས་ཀྱི་བསྟན་པ་འཛིན་ནི་རེད། དེ་སངས་རྒྱས་ཀྱི་བསྟན་པ་ཆི་ཟིག་རེད་ཟེར་ན། སངས་རྒྱས་ཀྱི་བསྟན་པ་སེམས་ཅན་ལ་བདེ་སྐྱིད་སྒྲུབ་རྒྱུ་བོ་དེ་རེད། དེ་སྦྱོང་བརྡར་དགོས་ནི་རེད། ད་ང་ཆོ་གིས་སེམས་ཅན་ལ་དེ་འདྲ་དེ་གི་བདེ་བ་དང་སྐྱིད་པ། སེམས་ཅན་ལ་ཕན་པ་སྒྲུབ་ན་ཆི་རིགས་དེ་འདྲ་དེ་གི་སྒྲུབ་དགོས་གི། འོ་ཡ། དེ་ལྟ་ཡིན་ན་དེ་སྦྱོང་བརྡར་དགོས་གོ་ནི་རེད་ནི་མ། དེ་གཅིག་གཅིག་ག་སྦྱོང་བརྡར་མ་ཡེད་ཁྱེར་འོང་ད་ནི་དེ་གི་རང་ཀ་ཁ་ག་ང་ཟིག་ཤེས་ཚར་ནས་བཟུང་སྟེ། ད་ནི་རྣམ་པས་དེ་གི་བསྐྱར་རྫ་ནི་ཆོད་གི་ནི་བཟང་གི་ཟེར་ནང་དཀྱིལ་མཁས་ཡ་བོ། རྣམ་པས་ཅིག་རྔ་འདྲ་དེ་འདྲ་དེ་གི་ཧོག་དེ་འདྲ་མཆོད་པ་གི་ཞིག་རིབ་བྱ་ཤེས་ན། དེ་ནང་དཀྱིལ་མཁས་པ་ཕུལ་དུ་བྱུང་བ། ཁ་རྩང་དེ་རིང་གི་རབ་འབྱམས་པ་གི་དེ་འདྲ་དེ་གི་གོ་ས་འདྲ་བོ་ད། དེ་འདྲ་དེ་མིན་ནས་ཁྱེར་འོང་ད་ནི་ཐུགས་སྤྲོ་སྤྲོ་རྫོགས་ཤེས་ན། ད་དེ་ཅིག་དེ་འདྲ་དེ་གི་རབ་འབྱམས་པ་དེ་གི་ཅིག་རྔ་མ་ཧོག་དེ་གི་མཆོད་པ་མ་བྱ་མ་ཤེས་ན། དེ་འདྲ་ཅིག་ཕྱག་ལེན་མཛད་ཡི་ཁྱེར་འོང་ད་ནི་ཐུགས་སྤྲོ་སྤྲོ་རྫོགས་ཤེས་ན། དེ་གི་ད་ཅིག་དེ་ཅིག་སློབ་ཆེན་གི་དེ་འདྲ་དེ་གི་ཅིག་དེ་འདྲ་དེ་གི་གོ་ས་འདྲ་འདྲ། ད་དེ་མིན་ནས་ཁྱེར་འོང་རང་མ་རེད། དེ་གི་ཡི་གེ་རེ་འདོན་ཤེས་ནས་ན་དེ་ཅིག་དེ་འདྲ་དེ་གི་ཕྱི་ཞིབ་གི་རིག་གནས་པ། ད་ང་ཞིག་གིས་ད་སྔ་ཡན་ཆོད་ཀྱི་ལས་ལུགས་དེ་དེ་མོ་ཟིག་རེད། ད་ནི་ད་འདི་རྩ་བ་ཏོག་ལྡང་ནས་ནི་དེ་གི་འདིའི་ཐོག་བསྒྱུར་བཅོས་ཟིག་མ་ཡོང་གི་བར་དུ་ང་ཞིག་གི་བོད་ཀྱི་བསྟན་པ་ལ་དེ་གི་ཡག་པ་ཟིག་དེ་གི་ཡོང་ཁ་ཉན་ནི་མ་རེད། དེ་ལྟ་ཡིན་ན་ནི་དེ་གི་འདིའི་ཐོག་དེ་གི་ད་བསྒྱུར་བཅོས་དགོས་ན་ཆི་རིགས་བསྒྱུར་བཅོས་ཡེད་རྒྱུ་རེད་ཟེར་ན། དེ་ཅང་རང་བསྒྱུར་བཅོས་ཡེད་དགོས་ཟེར་གཅིག་གི་བཀའ་ཟིག་ཕབ་བཞག་གཅིག་ག་དེ་གི་བསྒྱུར་བཅོས་དེ་བླ་མས་ཕབ་ནི་ཟིག་གི་ཡོང་ནི་མ་རེད། རྡོ་རྗེ་སློབ་དཔོན་གིས་དེ་བཟོས་ནི་ཟིག་གི་ཡོང་ནི་མ་རེད། དེ་ན་ལས་ཀ་ལས་དགོས་ནི་རེད། ད་དོན་དངོས་པོའི་ཐོག་ནས་ལས་ཀ་ལས་ཡི་ཁྱེར་འོང་ན་དེ་གི་རིམ་གྱིས་རིམ་གྱིས་བསྒྱུར་བཅོས་འདྲ་བོ་ཐོན་ནས་ཁྱེར་འོང་འདྲེ་ནི། དེ་ལྟ་ཡིན་ན་ལས་ཀ་ལས་ཀྱི་ཐོག་མར་ང་ཞིག་གིས་དེ་གི་བཤད་གྲྭ་བཙུགས་དགོས་གི། དེ་ལྟ་ཡིན་ན་དཔལ་འབྱོར་གྱི་ཆ་རྐྱེན་མེད་མ་ཟེར། དཔལ་འབྱོར་གྱི་ཆ་རྐྱེན་ཡོད་ན་བཤད་གྲྭ་ཡག་པ་བརྒྱབ་པ་ཆོག་གི། ད་མེད་ན་ཡང་དེ་གི་དཔལ་འབྱོར་གྱི་ཆ་རྐྱེན་མེད་ན་བཤད་གྲྭ་བརྒྱབ་ཆོག་གི། དེ་གི་གང་ལྟར་རང་དེ་ལྟ་ཡིན་ན་དགོན་པའི་ནང་དེ་གི་བཤད་གྲྭ་དེ་རྒྱག་རྒྱུ་དེ་གལ་ཆེ་གི། དེ་བཞིན་དུ་ངས་ད་རེས་གོང་ལ་བཤད་རྒྱུ་དེ་མཁན་པོ་མེད་དེ་འདྲ་དེ་གསུང་མ་ཡོང་། མཁན་པོ་རང་ཡོད་ན་རྒྱག་རྒྱུ་བཟང་གི། ད་ནི་ད་ཐེངས་རེ་ཐེངས་རེ་ད་རུང་རང་གི་དེ་གི་ས་ཆ་གི་མཁན་པོ་བས་ཀྱང་ནི་དེ་གི་གཞན་གི་ས་ཆ་གི་མཁན་པོ་དེ་གི་གདན་འདྲེན་ཡོང་ན་ཅིག་ཆ་གི་རྩི་ནི་དེ་ཚོ་ཐམས་ཅད་པོ་ནི་དེ་གི་ད་རེས་དེ་དུས་དེ་གི་དགའ་རྒྱུ་དེ་མོ་ཡང་དེ་གི་ཡོད་གི། དེ་དུས་ན་རང་རང་སོ་སོ་བོ་ནི་བརྟག་དཔྱད་ཀྱིས་ཁྱེར་འོང་ད་ནི་ད་འདི་མཁན་པོ་འདི་ཚོ་ལ་ངེས་གྲོགས་ཅིག་དེ་གི་ལ་ཕན་ཟིག་ཐོགས་གི། བན་ཆུང་ཆ་གི་བླ་མ་ཟིག་དེ་གི་ཞོག་གོ་བསམ་རྒྱུ་ཟིག་ཡིན་ནི་བཟུང་སྟེ། དེ་དེ་གི་ཅང་དེ་གི་ད་དགོན་པ་རང་གི་ཡིན་ན་སྐྱིད་ད་རེད། ད་མིན་ན་མ་ཡི་ཟིག་གི་གདན་འདྲེན་ནས་ཁྱེར་འོང་། དེ་དེ་རིགས་དེ་གི་བཤད་གྲྭ་འཇོག་དགོས། དེ་དེའི་ནང་དེ་གི་བཤད་གྲྭ་དེ་དེ་གི་བཞག་ཚར་དུས་དེ་དེ་འཕྲོ་དེའི་ནང་དེ་ནི་དེ་གི་མང་ཆེ་ཤོས་དེ་ནི་དེ་གི་ད་ཞ་ཞི་ཡིན་ན་དེ་གི་ཅིག་དེ་གི་ལོ་14 15 ཡན་ཆོད་ད་ནི། དེ་དེ་འདྲ་བ་ཟིག་གི་ནི་དེ་གི་ཅིག་དེ་གི་30 40 མན་ཆོད་དེ་བོ་དེ་དེ་གི་ད་བཤད་གྲྭ་གི་ནང་ཡག་པ་ཟིག་བཞག་གི་ཁྱེར་འོང་ད་ནི། དེ་དེ་ཐོག་མར་དེ་གི་བླ་མ་རྣམས་གི་ཡིན་ན་ད་ནི་དེ་གི་ད་ནི་ཨེ་རེད། དེ་གི་ཅིག་ང་ཆ་ག་སོ་སོ་ལ་ནི་དེ་གི་ཅིག་མདོ་དབང་ད་དེ་ཆ་ག་ནི་རང་རང་སོ་སོ་ལ་ད་ལ་ལ་ལ་བཟང་ང་ཨ་ཙི་ཡོད་རྒྱུ་རེད། ལ་ལ་ལ་དེ་མོ་བཟང་ང་ཡོད་རྒྱུ་མ་རེད། ད་གང་ལྟར་རང་མདོ་དབང་མེད་ས་གཅིག་ཀྱང་མེད་གི། གཙུག་ལག་ཁང་ཡོད་ནི་རེད། ད་དེའི་ནང་ཚོགས་བཞག་ན་ཆོག་གི། ད་མི་ངོ་ཅིག་ལས་མ་ལས་མེད་གི། དེ་ཡིན་ན་ནི་ཁྱེད་རྣམ་པ་ཅིག་གིས་ལྷ་བྲིས་རྟེན་བཞེངས་ད་འདི་མོ་འདི་དེ་གི་ད་འཛོམས་ན་ཆོག་གི། ད་ཅིག་མ་འཛོམས་ན་ད་ནང་ཟིག་གི་དེ་རིགས་ཆ་སྐྱོན་ན་ཅིག་མི་འགྱོ། བཤད་གྲྭ་དེ་མེད་ན་ཆ་སྐྱོན་གི་ལོག་འགྱོ་གི་ནི། དེ་དེ་ཡིན་ན་ད་བཤད་གྲྭ་ཟིག་འཛུགས་རྒྱུ་བོ་དེ་བླ་མ་རྣམས་གི་ཡང་དེ་གི་ད་རེད་དེ་བསམ་བློ་ཐོངས། དེ་འདི་ཁྲ་གླིང་དགོན་པ་འདྲ་འདི་མོ་གི་དགོན་པ་ལ་ལ་དེ་དེ་འདྲ་ཉི་མ་སྔ་ཆོད་ནས་ནི་དེ་གི་བཤད་གྲྭ་བཟང་ང་ཡོད་ནི་རེད། སློབ་གྲྭ་བཟང་ང་ཡང་ཡོད་ནི་རེད། དེ་དེ་བཞིན་དུ་ནི་དེ་གི་དགོན་པ་ཁ་ཚང་བོ་གནས་ཚུལ་ངས་ཅང་མི་ཤེས་གི། ད་ནི་དེ་གི་ད་ལ་ལ་དེ་ད་ད་རུང་ཅང་དེ་གི་བཤད་གྲྭ་མ་ཚུགས་གི་བསྡད་ཡོད་ནི་དེ་མོ་འདྲ་དེ་གི་ཡོད་ན་མི་ཤེས། ཅིག་གི་ཡག་ཉེས་དེ་གི་ང་ཅིག་གི་ནི་དེ་གི་ད་དགོན་པ་ཁ་ཚང་བོ་ནི་དེ་གི་བཤད་གྲྭ་ཚུགས་གི་བསྡད་ཡོད་རྒྱུ་རེད། ད་ཚུགས་གི་བསྡད་ཡོད་ན་ད་ད་རུང་དེ་ཇེ་བཟང་ངམ་དེ་ང་ཅིག་གལ་ཆེན་རེད། རང་ཅིག་དགོན་པ་ཟིག་གི་ནང་ན་ད་དེ་སང་ཅིག་བཤད་གྲྭ་ད་སྒྲུབ་གྲྭ་ཟིག་ཡོད་ནི་རེད་ཟེར་ནི་དེ་ཙམ་ཟིག་གི་ཅང་མི་ཡོང་གི་ནི། དེ་གི་ད་རེད། དེ་བཤད་གྲྭ་སྒྲུབ་གྲྭ་ཡིན་ན་ཧ་ར་སྤུས་ཀ་ཅན། དེ་མོ་ཡག་པ་ཟིག་དེ་ནི་དེ་གི་དེ་སྤུས་ཀ་ཟེར་ནི་ན་ཅིག་དེ་གི་ད་ཅིག་དེ་གི་ཁང་བ་ད་འདི་མོ་གི་ཐོག་ནས་ལས་སེ་ཡོང་ན་བཟང་གི། མ་ཡོང་ན་དེ་གི་དྲག་གི། མདོར་ན་ཅིག་དེ་གི་ད་དཔེ་ཆ་སློབ་གཉེར་དེ་བྱ་ག་ཡག་པ་ཡོད་ནི་ཟིག་དེ་ཡོད་དགོས་ནི་རེད། དེས་ན་དེའི་ནང་ནས་དེ་འདྲ་དེ་གི་གཙོ་བོ་ང་ཅག་གི་དེ་གི་ནང་དོན་རིག་པ་ལ་སློབ་སྦྱོང་བྱེད་རྒྱུ། དེ་འདྲ་བ་ཟིག་གི་ནི་དེ་གི་བོད་ཀྱི་རིག་གནས་ཁ་ཚང་དེ་འདྲ་སློབ་སྦྱོང་བྱེད་རྒྱུ། དེ་འདྲ་བ་ཟིག་གི་དཔེར་ན་རྙིང་མ་འདྲ་ཟིག་དེ་ན་ཁ་སང་སྤྲུལ་སྐུ་བསྟན་པའི་ཉི་མས་དེ་གསུང་ཐལ་ཟེར། དེ་འདྲ་དེ་གི་ད་ཅིག་སྔགས་ཀྱི་སྐོར། མདོ་རྒྱུད་སེམས་གསུམ་འདི་ཚོ་དེ་འདྲ་དེ་གི་སྒོར་སྒོར་དགོངས་འགྲེལ་དེ་གསུང་ཐལ་ཟེར། དེ་ཐུགས་ཤིན་ཏུ་ནས་ཀྱང་དག་ནི་རེད། ང་ཅག་རྙིང་མ་ཟིག་དེ་ན་དེ་གི་མདོ་རྒྱུད་སེམས་གསུམ་མ་ནི་དེ་གི་དེ་སྒོར་སྒོར་ཡེད་དགོས་གི། དེ་གི་ད་ཆོས་ལུགས་གཞན་པ་ཆ་ག་རང་རང་སོ་སོ་ལ་ནི། དེ་གི་ཡོད་གི། ཅིག་ཆོས་ཡོད་གི། དེ་ཐམས་ཅད་པོ་ལ་ནི་དེ་གི་སློབ་སྦྱོང་ཡག་པ་ཟིག་ཡེད་རྒྱུ་དང་། དེའི་དང་མཉམ་དུ་དེ་འདྲ་དེ་གི་ད་རེད། ད་དཔེར་ན་བཤད་གྲྭ་གི་མཁན་པོ་ཟིག་དེ་ཡིན་ན་རང་ཞིག་གི་གཞུང་གི་ཐོག་ནས་མ་ར་ཅིག་དེ་གི་ད་འདི་ལྟར་ཟེར་འདྲ་འདི་ལྟར་རེད་ཟེར་གོ་བརྡ་ཟིག་སྤྲད་ནི་ཙམ་ཟིག་གིས་མི་ཆོག་གི། གཙོ་བོ་དེ་ཅིག་དེ་གི་ད་རེད། ད་ཆ་ག་ནི་དེ་གི་ཁ་སང་དེ་རིང་གི་དེ་གི་དུས་ཚོད་འདི་དང་དེ་གི་མཐུན་པ་ཟིག་གི་ཐོག་ནས་དེ་གི་ང་ཅག་གི་དེ་གི་ད་ཉི་མ་གནའ། བོད་ཀྱི་ལོ་རྒྱུས་ཀྱི་ཐོག་ནས་བོད་བཙན་པོའི་རྒྱལ་རབས་ཟིག་ཁྱེར་འོང་ད་འཛམ་བུ་གླིང་ལ་དེ་གི་ད་རེད་དེ་གྲགས་མྱོང་ནི་དེ་མོ་གི་ཆབ་སྲིད་ཀྱི་ནི་དེ་གི་སྒྲིག་གཞི་དེ་མོ་ཟིག་ཡོད་ནི་རེད། ད་དེ་འཐོར་ཞིག་ག་བུད་སོང་ནི་རེད། ད་འཐོར་ཞིག་ག་སོང་ནི་ཡིན་ན་ནི་དེ་གི་ཆོས་དེ་དུས་ཚུན་ཆོད་ཡིན་ན་ད་ནི་དེ་གི་ད་དར་རྒུད་སྣ་ཚོགས་པ་ཟིག་ཡོང་ན་ནི་དེ་གི་ད་གི་བར་དུ་ནི་དེ་གི་གང་ལྟར་རང་དེ་གི་དེ་གནས་ཐུབ་སོང་ནི་རེད། ད་རུང་ཡང་དེ་གི་འདི་གནས་གནས་མི་གནས་ལ་བསམ་བློ་གཏང་དགོས་ནི་མ་རེད། རབ་ཟིག་གནས་ནི་རེད། ད་ནི་ད་གནས་ལུགས་ག་བཟང་ངན་གི་ཁྱད་པར་ལ་བསམ་བློ་མ་བཏང་ན་ནི་གཅིག་གི་ཡག་ཉེས་གཅིག་གནས་གནས་ན་ད་ནི་དེ་གི་ད་གཅིག་གཅིག་ག་དེ་འདྲ་དེ་གི་དོན་ཆེ་དོན་དུ་ཐོན་མེད་ཀྱི་དེ་མོ་ཟིག་གི་ལོག་འགྱོ་ཤས་དེ་གི་ཆེ་ནི་རེད། དེ་ལྟར་ཡིན་ཟིག་གི་ནི་དེ་གི་ད་དེ་བཤད་གྲྭ་གི་ནང་ནས་དེ་གི་སྦྱོང་བརྡར་ཡག་པ་ཟིག་དགོས་གི་ནི། དེ་ཡིན་ན་དེ་མཁན་པོ་ཡག་པ་རེ་དེ་གི་གོ་སྒྲིག་ཡེད་རྒྱུ། ད་ནི་དེ་ཐོག་མར་དེ་བསམ་བློ་གཏང་དགོས་གི་ནི། ཐོག་མར་ང་ཅག་གི་དགོན་པ་ཨེ་ཆེ་ལྟ་རྒྱུ་དང་མཆོད་རྟེན་ཨེ་ཆེ་ལྟ་རྒྱུ་དེ་རྩ་བ་ནས་མ་རེད། དེ་ཡོད་ཚར་དུས་ད་གཟོད་གཞན་པ་ཆ་ག་ལ་དེ་བསམ་བློ་ཟིག་བཏང་ན་ཆོག་གི་ནི། དེ་ད་ཕན་ཆོད་དེ་འདྲ་ང་ཅག་གི་རེ་བ་ཆི་ཟིག་ཟེར་ནི་ན། དེ་འདྲ་དགོན་པ་ཟིག་དེ་ཡིན་ནི་ཡིན་ན་ནི་དེ་དང་པོ་དེ་གི་ད་རེད། ད་གོང་ཁྲི་ཐོག་གི་ནི་དེ་གི་བླ་མ་མན་ཆོད་དེ་དེ་འདྲ་དེ་གི་རྒན་བསམ་ནི་དགེ་བསྐོས་ཚུན་ཆོད་ཁ་ཚང་བོ་དེ། མདོར་ན་དེ་འདྲ་དེ་གི་ད་ཁ་སང་དེ་རིང་གི་དེ་གི་རྒྱལ་ཁབ་ཀྱི་ཟེར་ལུགས་ཡིན་ན་དགོན་པ་བདག་གཉེར་ཟེར་རྒྱུ་ཟིག་ག་དེ་འདྲ་དེ་གི་དེ་ཡོད་ནི་རེད། བདག་གཉེར་ཚོ་ཆུང་ཟེར་གྱི་འདྲ་དེ་མོ། དེ་འདྲ་བ་ཟིག་གི་ནི་དེ་གི་ང་ཅག་གི་སྤྱི་ཁྱབ་ཀྱི་ནི་དེ་གི་དགེ་འདུན་པ་ལ་ནི་དེ་གི་ད་རེད། དེ་ཅིག་དེ་གི་འདིའི་འགན་འཁུར་བ་དེ་མོ་ཡང་དེ་གི་བླ་མ་དང་ནི་མཁན་པོ་སྤྲུལ་སྐུ་ཡོད་རེད། ཐམས་ཅད་པོ་དེ་དེ་གི་དང་པོ་དེ་དེ་གི་ད་རེད། ཅིག་ཨེ་འཛོམས་མི་འཛོམས་ལྟ་རྒྱུ་བོ་དེ་ད་དེ་གི་གཞན་གང་ཡང་མ་རེད། དེ་གི་བཤད་གྲྭ་དེ་དེ་གི་ཨེ་འཛོམས་མི་འཛོམས་ལྟ་དགོས་ནི་དེ་གི་དེ་ཡིན་ན། དེ་དག་ཐམས་ཅད་པོ་དེ་གི་ཐུགས་ཁ་ཟིག་བཟུང་བཞག་ནས་ན། ད་འདི་མི་འཛོམས་རྒྱུ་ཅང་མེད་གི། དེ་གི་མི་འཛོམས་རྒྱུ་ཅི་ཡང་མེད་གི། དེ་གི་ད་ཆེ་བོ་ཟིག་ད་རུང་མེད་ན་ནི་དེ་གི་ད་རུང་སྐྱུར་ཞོག་དེ་རིགས་མ་ཟེར། དང་ཆུང་ཆུང་ཙིག་ག་ཞོག་ད་དེ་གི་ཆེན་པོ་དེ་གི་ག་ལེ་ག་ལེ་ཡར་ཕུན་སུམ་ཇེ་ཚོགས་ང་ན་ཆོག་འདྲ་ནི། དེ་རིགས་ཡིན་ན་བཤད་གྲྭ་འཛུགས་རྒྱུ་བོ་དེ་དེ་གི་དེ་ཧ་ཅང་དེ་གི་གལ་ཆེ་གི། དེ་བཤད་གྲྭའི་ནང་ནས་དེ་འདྲ་མཁན་པོ་ཆེ་གི་ཡིན་ན་ད་ནི་དེ་གི་ད་ཐམས་ཅད་ནང་དེ་གི་ང་ཅག་གི་སྤྱི་ཁྱབ་གི་གཞུང་ལུགས་དེ་འདྲ་བཤད་རྒྱུ། དེ་གི་རིག་གནས་ཡང་དེ་གི་མཐོང་ཆེན་ཡེད་རྒྱུ། དེ་འདྲ་བ་ཟིག་གི་ནི་ཁ་སང་དེ་རིང་གི་དེ་གི་དུས་རབས་འདི་དང་མཐུན་པའི་སྒོ་ནས་ནི། དེ་གི་ད་ང་ཅག་གི་ཆོས་དེ་ཡང་ནི་དེ་གི་ཡུན་རིང་ཟིག་ལ་ནི་དེ་གི་གནས་ལུགས་ལ་ནི་དེ་གི་བསམ་བློ་དེ་གཏང་དགོས་འདྲ། གནས་དང་མི་གནས་ཟེར་རྒྱུ་བོ་དེ་གང་རེད་ཟེར་ནས་ན། དེ་གི་ཆོས་ཟེར་རྒྱུ་བོ་འདི་དེ་གི་ད་རེས་སྤྱི་ཚོགས་ལ་དེ་གི་ཕན་ཐོགས་དང་མི་ཐོགས། ཆོས་འདི་དེ་གི་སྤྱི་ཚོགས་ལ་དེ་གི་ཕན་ཐོགས་རྒྱུ་ཟིག་དེ་ཡིན་ནི་ཡིན་ན། དེ་གི་འདི་གནས་ནི་རེད། དེ་གི་འདི་ཆབ་སྲིད་ཀྱི་དེ་འདྲ་དེ་གི་ཐོག་ནས་གནས་མི་ཆོག་ཟེར་ཡི་ད་ནི་མར་མནན་ན་ད་ནི་དེ་གི་གནོན་ཐུབ་ནི་མ་རེད། དཔེ་ཟིག་བཞག་ན་ང་ཅག་གི་བོད་ཀྱི་ཆོས་འདི་དེ་གི་ད་རེས་རིག་གནས་གསར་བརྗེ་དང་འདི་མོ་གི་དུས་ཚོད་ན་ནི་ཀྱག་ཀྱིག་གི་རྩ་བ་དྲུངས་ནས་མེད་པ་ཡི་ད་ནི་དེ་ཡིན་ནི་རེད། ད་ནི་དེ་གི་ད་རྒད་པོ་ཆེ་གི་ཡིན་ན་ད་ནི་ཅང་སྲོག་འཛུགས་འགོ་བཟུང་གི་ཁྱེར་རུང་། དེ་བས་མིན་ན་ད་ནི་ཅིག་དགོན་པ་ལ་ཅིག་ཁི་ཅིག་ཟིག་ཅིག་ལྔ་ཉན་རྒྱུ་ཙིག་བས་མེད་ན། དེ་བས་མིན་ན་ཅིག་དེ་གི་ད་རེས་བདུན་ཚར་ཉན་རྒྱུ་ཙིག་བས་མེད་ན། དེ་བོ་ཡན་ཆད་པོ་ནི་དེ་གི་ཆ་གི་ནི་དེ་གི་ད་རེས་ཆ་གི་ནི་དེ་གི་སྲོག་འཛུགས་འགོ་བཟུང་། ཁྲིམས་ཁང་ནང་འགྱོ་རྒྱུ་དུས་ཐོག་ན་ཁྲིམས་ཁང་ནང་སོང་། སྐྱིད་སྡུག་དཀའ་ལས་མང་བོ་མྱངས་ཁྱེར་འོང་། ད་ནི་དེ་གི་ད་ཚག་ར་ཡི་ཁྱེར་འོང་། ད་ནི་དེ་གི་དེ་ད་འདྲ་ཟིག་མཚོན་ནི་ན། ཡང་དགོན་པ་ཆ་ག་ཡར་དེ་གི་མཚམས་ཆད་པོ་དེ་གི་ཁྲ་ཤིག་གེ་སོང་བའི་ཆོས་ཡོད་དེ་བསྡད་འོང་འདྲ། སེམས་ནང་ནས་མེད་པ་ཡི་མ་གཏོགས་ནི་རེད་དེ། ཕྱི་སོ་ནས་ཆི་མོ་ཟིག་མེད་པ་ཡི་རུང་ནི་དེ་གི་འདི་སེམས་ནང་ནས་མེད་པ་ཡི་མ་གཏོགས་འདྲ་དེ། འདི་སེམས་ནང་ནས་མེད་པ་ཡི་མི་གཏོགས་རྒྱུ་པོ་ཆི་བ་རེད་ཟེར་ནི་ན། བོད་ཀྱི་མི་མང་དེ་ནི་དེ་གི་དམ་པའི་ཆོས་འདི་ལ་ནི་དེ་འདྲ་ཐམས་ཅད་པོ་ནི་དེ་གི་དགའ་བ་ཟེར་དགོས་ན། དད་པ་ཟེར་དགོས་ན། ད་དེ་བོ་དཔེ་མེད་པ་ཟིག་དེ་འདྲ་དེ་གི་ཡོད་སོང་ནི་རེད་དེ། དེ་ཡོད་སོང་དུས་དེ་དཔེ་ཟིག་བཞག་ན་ང་ཅག་གི་གནའ་སྔ་ཆོས་དེ་འདྲ་དང་པོ་ས་ར་དེ་གི་ད་རིག་གནས་གསར་བརྗེ་གི་རྗེས་ནས་ནི་དེ་གི་ཆོས་ཁི་ཅིག་ཟིག་ད་རེས་ཁྱེར་འོང་དུས་དེ་དགོན་པ་ཅིག་གི་ཅིག་དེ་གི་ཨ་བན་གང་གཅིག་གཉིས་རེ་ལྷག་གོ་ནོ་ཅིག་དེ་གི་གཟན་ཤམ་འདྲ་རེ་གོན་ནས་ད་ནི་ཅིག་རྒྱ་གླིང་རེ་ཚོ་ཧོར་དེ་རིགས་ཁྱེར་འོང་དུས་དེ་རྒད་པོ་རྒན་མོ་ཐམས་ཅད་པོ་ནི་དེ་གི་ད་རེས་རྒྱ་གླིང་དང་དུང་དམར་གི་དེ་གི་སྒྲ་གོ་ཡི་ཁྱེར་འོང་དུས་ན་ཐམས་ཅད་པོ་ནི་དེ་གི་དེ་ཅིག་ཅིག་མགོ་ཆི་ཟིག་བསྐོར་ནི་འདྲ་འདྲ་དེ་གི་དེ་ཆི་མོ་ཡིན་མི་དྲན། དེ་ས་ཆ་གང་ནས་ཡིན་ནའང་ད་ནི་ད་ག་ལེ་བལྟས་ཁྱེར་འོང་དུས་དེ་མོ་ཟིག་རེད་ཡོད་གི། དེ་གི་དེ་ཡིན་ན་ངའི་སེམས་ནང་ནས་རིག་གནས་གསར་བརྗེ་ཡིན་རུང་ནི་དེ་གི་ད་དེ་བས་ཡང་ན་ཅིག་ག་སྒྲུབ་ཀྱི་ཟིག་གོ་ནི་མ་རེད། ད་ནི་དེ་གི་ཡིན་ན་ད་ནི་མྱིའི་སེམས་ནང་ནས་བོད་འདྲ་ཟིག་ག་མཚོན་ན་དམ་པའི་ཆོས་དེ་དེ་གི་མར་འཕེན་མ་ཐུབ་ནི་རེད། དེ་གི་ འདི་འཕེན་མི་ཐུབ་རྒྱུ་ད་རྒྱུ་མཚན་ཡོད་ནི་རེད། ད་ཆི་ཟིག་གི་རྒྱུ་མཚན་རེད་ཟེར་ནི་ན། བོད་ཐམས་ཅད་པོ་ཡིན་ན་ད་ནི་བོད་གི་ནང་ན་གླེན་པ་ཡང་ཡོད་ནི་རེད། མི་ཤེས་ནི་ཡོད་ནི་རེད། ད་ནི་ད་ཅིག་མི་རིགས་ས་ཡ་དྲུག་པོ་དེ་ཁ་ཚང་མ་ཅིག་བླུན་པོ་ཏག་ཏག་ཅང་ཡིན་ནི་མ་རེད། དེ་ཡིན་ན་ཆི་རེད་ཟེར་ན་ཆོས་འདི་ནི་རིན་ཐང་ཅན་ཟིག་ཡིན་རྒྱུ་བོ་ཐམས་ཅད་པོ་ནི་ཧ་གོ་ཡི། དེ་ནི་སེམས་ནང་ནས་འཕེན་མ་མྱོང་ནི་རེད། ནི་མ་གལ་ཏེ་ཅིག་རང་ང་ཕན་མི་ཐོགས་རྒྱུ་ཟིག་ཡིན་ན་ད། ད་རང་གི་ཅང་དེ་གི་མཆན་གི་བུ་ཡིན་ན་ད་ནི་དེ་གི་ཅང་དེ་གི་རང་ང་ཕན་མི་ཐོགས་རྒྱུ་ད་རང་ང་གནོད་པ་སྐྱེལ་རྒྱུ་ཟིག་ཡིན་ན་དེ་གི་ད་རེད། ད་ཕ་མ་བུ་རྒྱུད་གི་བར་ན་ད་ནི་དེ་འདྲ་དེ་གི་དེ་ཅང་མཛའ་བརྩེ་མེད་ཚ་དེ་མོ་མང་ང་དེ་མོ་ཟིག་རེད། ད་ནི་དེ་ཡིན་ན་ནི་དེ་གི་འདི་གི་ཅིག་དེ་གི་ད་སྔ་ཡན་ཆོད་ནི་ཅིག་གི་དེ་གི་ཆོས་འདི་གི་ནི་བོད་གི་ནི་དེ་གི་ད་རེད། དེ་སྤྱི་ཚོགས་གི་ནང་ང་ཅིག་དེ་གི་ཕན་ཐོགས་གོ་བསྡད་དེ། ད་ནི་དེ་གི་ནི་དེ་གི་བོད་གི་སེམས་ནང་ན་ཆོས་ཟེར་རྒྱུ་དེ་ཀྱག་ཀྱག་གི་ཅིག་རིན་ཐང་ཅན་ཟིག་གི་ལོག་སོང་རེད། ནི་མ་ད། རིག་གནས་གསར་བརྗེ་གི་ཐ་ཚོ་ཅན་པོ་འདྲ་ཡི་ཁྱེད་རང་ཁ་ཚང་བན་རྒན་ཆེ་གི་བཀས་བཀོད་རྒྱུད་འཛིན་གི་ལས་ཀ་ཏག་ཏག་ལས། མགོ་གཡོག་མགོ་སྐོར་ཏག་ཏག་ལས་གི་བསྡད་ནི་ཡིན་ན་ད། ད་དེ་འདྲ་དེ་གི་ཡ་གཅིག་མྱི་གཅིག་མགོ་གཡོག་གཏོང་ན་དང་། གཉིས་མགོ་གཡོག་གཏོང་ན་དང་། ཚོ་བ་གཅིག་མགོ་གཡོག་གཏོང་ན་དང་། གཉིས་མགོ་གཡོག་གཏོང་ན་དང་། ཡ་ཕ་མགོ་གཡོག་གཏོང་ན་དང་། ད་ནི་དེ་གི་བུ་ད་དེའི་བུ་དང་བུ་གི་བྱེད་པ། ཚོ་བ་ནས་ཚོ་བ་ཁ་ཚང་ཡོངས་སུ་རྫོགས་པ་བོ་ཅང་དེ་གི་ད་རེད། དེ་རིགས་ཁྱེད་རང་མགོ་གཡོག་དེ་མགོ་གཡོག་གི་བྱ་བ་འཛིན་རྒྱུ་ནི་དེ་མོ་ཏག་ཏག་ཅང་དེ་གི་ཡིན་རྒྱུ་མ་རེད། དེ་ཡིན་ནི་ཡིན་ན་ནི་དོན་ཐོག་ནས་དེ་གི་ཅིག་དེ་གི་ད་ཕན་ཐོགས་གི་བསྡད་ནི་བོ་དེའི་རྒྱུ་མཚན་གི་ཆོས་དེ་དེ་གི་ད་ཐམས་ཅད་པོ་ལ་དེ་གི་དགའ་བ་དང་བརྩེ་བ་ཡོད་རྒྱུ་བོའི་རྒྱུ་མཚན་དེ་རེད། ད་ད་རུང་ཡང་དེ་དང་འདྲ་འདྲ་རེད། དེ་གི་ད་ཡིན་ནའང་དེ་དགོས་ནི་རེད། དེ་གི་ང་ཞིག་གི་ཆོས་གི་ནི་མང་ཚོགས་ལ་ནི་དེ་གི་ཕན་ཐོགས་དགོས་ནི་རེད། ཚེ་ཕྱི་མ་ལ་ལོས་ཡིན་ད་ནི་ཚེ་འདིའི་ཐོག་ལ་ཡིན་ན་དེ་གི་ཕན་ཐོགས་དགོས་ནི་རེད། དེ་ཅང་ཕན་མ་ཐོགས་ནས་བཟུང་སྟེ་དེ་གི་ཅང་ཚེ་ཕྱི་མ་ཟེར་གྱི་མི་རིགས་ས་ཟིག་ན་ཅིག་དེ་ཕན་ཐོགས་རྒྱུ་ཟིག་ཡོད་ཟེར་རྒྱུ་དེ་མ་གཏོགས་པ། ཚེ་འདིའི་ཐོག་ཅིག་ཅིག་ཕན་ཐོགས་རྒྱུ་ཅིག་གོ་རྒྱུ་མྱོང་རྒྱུ་མ་ཡོད་ན། ད་ཅིག་དེ་གི་དེ་ཡིད་ཆེས་ནོ་ཆེ་རྒྱུ་རེད། ད་མི་ཆེས་ནོ་དེ་གི་ད་རེད། དེ་ཅང་མི་ཤེས། ད་དྲང་དྲག་གི་ང་ཚོ་ཚེ་འདིའི་ཐོག་ང་རྒན་ཉམ་ད་ཚིག་གི་ཆོག་དེ་གི་ཆོས་ཟེར་རྒྱུ་ཅང་ཡོད་ན་ཆོག་གི། ཅང་མེད་ན་ཆོག་གི། དེ་གི་ད་ཅང་མེད་དགོས་གི་ཟེར་དགག་པའང་རྒྱག་ནི་མིན། ཅང་ཡོད་དགོས་གི་ཟེར་ཅང་སྒྲུབ་ནི་མིན། ད་དེ་མོ་དེ་གི་ད་རེད། དེ་ལོག་ཁྱེད་རང་དུས་དེ་དེ་འཕྲོ་དེ་གི་ད་རེད། ད་མང་ཚོགས་གི་ཡིན་ན་ད་ནི་དེ་གི་ད་བསམ་པའི་དེ་གི་ད་རེད། སྤུས་ཚད་འདྲ་བོ་ཇེ་ཞན་ན་སོང་དེ་ཀུན་སྤྱོད་དེ་ཧ་ཅང་ཇེ་སྡུག་ག་བུད་སོང་བ། ད་ནི་བ་ལོང་ཧ་ཅང་གི་སྡུག་པོ་ལོག་འགྱོ་འདྲེ། དེ་ཆི་མོ་ཟིག་རེད་ཟེར་ནི་ཡིན་ན། དཔེར་ན་རྒྱ་མཚོན་ནས་ན་དེ་གི་ད་རེད། ད་རིག་གནས་གསར་བརྗེ་འདི་ཚོའི་ཐད་ནས་ནི་དེ་གི་ད་རེད། ཅིག་དེ་གི་ད་མང་བོ་དེ་ལས་ཀ་མང་བོ་ལས་བཞག་ནི་རེད། དེ་ཡན་ཆོད་ནས་ཀྱང་ནི་དེ་གི་ཅིག་དེ་གི་ད་རིག་གནས་གསར་བརྗེ་རྐྱང་བ་མ་ཡིན་པ། དེ་ཡན་ཆོད་ནས་ཡང་ནི་དེ་གི་ད་དགག་པ་འདྲ་མང་བོ་རྒྱབ། འདྲ་མི་འདྲ་སྲོལ་རྒྱུན་གི་རིག་གནས་དེ་མི་དགོས་གི་ཟེར་རྒྱ་གི་ཧ་ཅང་དེ་གི་མང་བོ་བཤད་ནི་རེད། དེ་བཤད་པའི་སྟོབས་ཀྱིས་དེ་གི་ད་སྲོལ་རྒྱུན་གི་རིག་གནས་འདི་ཚོ་ཐམས་ཅད་པོའི་ནང་ན་ནི་ཅིག་དད་པ་འདྲ་མེད་ཀྱི་ལོག་དེ་རིགས་ལོག་གི་ཁྱེད་རང་འདི་དེ། ད་ཁ་སང་དེ་རིང་མཚོན་ནས་ན་དེ་གི་ཅིག་དེ་གི་ད་ཁ་སང་ནི་དེ་གི་སྤྱི་ཚོགས་གི་ཐོག་ནས་ནི་ཚེ་ཕྱི་མ་ལ་ངན་སོང་ང་འགྲོ་མི་འགྲོ་གི་དོན་དག་ཟིག་ལ་ཐུག་ཡོད་ནི་མ་རེད། ད་གཙོ་བོ་དེ་ཚེ་འདིའི་ཐོག་ལ་ནི་དེ་གི་ད་རེད། ད་ཅང་དེ་གི་བྱ་བ་ཡིན་ན་བྱ་བ་ཆ་ག་དེ་འདྲ་དེ་རྫུན་དང་གཡོ་སྒྱུས་རྒྱལ་ཁམས་ཕུང་ཟེར་རྒྱལ་པོ་ལུགས་ཀྱི་གཏམ་རྒྱུད་ན་གསུངས་པ་བཞིན་དུ། ད་རྫུན་ཏག་ཏག་དེ་གི་བྱ་བ་ཟིག་དེ་ཡིན་ན་དེ་གི་རྫུན་མ། ཟ་རྒྱུ་ཟིག་དེ་ཡིན་ན་རྫུན་མ་གི་ལོག་ད་ལོ་ལོ་གཅིག་དེའི་ནང་ལ་ནི་དེ་གི་ཅིག་རྫུན་མ་གི་ཤ། རྫུན་མ་གི་དེ་གི་འོ་མ། ད་རྫུན་མ་གི་འདྲ་མི་འདྲ་ཧ་ཅང་མང་བོ་ཟིག་དེ་གི་ཐོན་ནས་ཁྱེར་འོང་། ད་ནི་དེ་གི་ད་དེ་རིགས་ཡིན་དུས་དེ་ད་ཁ་སང་ཁེ་ཉིན་དེ་གི་སྲིད་འཛིན་དེ་ཝུན་ཅ་པའོ་སྐད་ཆ་གི་ནང་ནའང་ད་བཤད་རྒྱུ་གི་ད་གི་ད་རྒྱ་གི་དེ་འདྲ་དེ་གི་ཀུན་སྤྱོད་ཟེར་རྒྱུ་དེ་ཆི་འདྲ་འདྲའི་འདི་མོ་ཧ་ཅང་དེ་གི་ཚད་ཐིག་དམའ་བོ་འདི་མོ་སྡུག་པོ་ཟིག་ཅིག་དེ་གི་ད་རེད། དེ་ཐོན་འགྱོ་རྒྱུ་དེ་དེ་གི་ད་ཅིག་དེ་ཆི་ཟིག་ཡིན་ན། དེ་གི་ད་འདི་མོ་ཟིག་ཐོན་སོང་ནས་བཟུང་སྟེ་དེ་གི་མང་ཚོགས་ཡོངས་རྫོགས་གི་དེ་གི་ད་རེད། སྤུས་ཀ་དེ་འདི་མོ་ཟིག་སྡུག་སོང་ནས་བཟུང་སྟེ་དེ་ད་ཅིག་སྟོབས་ལྡན་གི་རྒྱལ་ཁབ་ཟིག་ལོག་དགོས་ན་རྩ་བ་ནས་དེ་གི་དེ་ལོག་ཁ་ཉན་ནི་མ་རེད་ཟེར་ཡི། ད་ནི་གསར་འགྱུར་གསར་ཤོག་ཅིག་གི་ཐོག་ཏུ་བཀོད་དེ་བཞག་ནི་རེད། དེ་གི་ད་སྲིད་འཛིན་གི་སྐད་ཆ་རེད། དེ་མོ་ཟིག་བཤད་དགོས་ས་ཟིག་ག་ཐུག་ཡོད་བསྡད་ཡོད་ནི་རེད། ད་ཕྱི་རྒྱལ་ན་ཡོད་ནི་དེ་འདྲ་དེ་གི་ཅིག་དཔེར་ན་རྒྱ་འདྲ་འདི་ཆ་ག་ཚོས་ཁུར་ཅིག་གི་ཅིག་དེ་གི་ད་འདི་ནང་གི་ནི་ཅིག་དེ་གི་རྒྱ་ནག་གི་ཟ་མ་རེད་ཟ་བསམ་མི་ཁྱེར་འོང་། ད་ནི་ཚོང་ཁྲོམ་ནང་སོང་བས་ད་ནི་དེ་རྒྱ་ནག་གི་ཟ་མའི་མྱིང་གི་བཟུང་བ་དེ་བཙོང་རྒྱུ་ཡོད། དེ་གི་རྒྱ་ནག་གི་བརྫིས་ཏེ་ད་ཅ་ག་བཙོང་ནོ་ཆི་ཟིག་འདྲི་དུས་ན་རྒྱ་ནག་གི་ཟ་མ་ཟིག་སུས་ལེན་ཕོད་ནི་རེད། དེ་གི་སུས་ཁྱེར་ཕོད་ནི་རེད་ཟེར་ཁྱེར་འོང་། ད་ལན་དེ་མོ་རྒྱག་གི་ཟིན། དེ་མོ་ཟིག་གི་ས་ཚིགས་ད་དེ་གི་དེ་ཐུག་བསྡད་ཡོད་པའི་དེ་གི་དུས་སྐབས་དེ་མོ་ཟིག་རེད། དེ་གི་དེ་མོ་ཟིག་ཡིན་དུས་དེ་གི་ད་དེ་གི་ད་རེད། དེ་ཚེ་ཕྱི་མ་ལ་དམྱལ་བ་འགྱོ་མི་འགྱོ་ལ་ཐུག་ཡོད་ནི་མ་རེད། ཚེ་འདིའི་ཐོག་ལ་དེ་གི་ད་ཐམས་ཅད་པོ་རྫུན་མ་གི་ལོག་ཐམས་ཅད་པོ་དེ་གི་གཡོ་སྒྱུ་དང་མགོ་སྐོར་གི་ལོག་དུས་དེ་གི་ད་ཆི་ལས་འདི་ལས་མི་ལོན་ནི་དེ་མོ་ཟིག་ག་དེ་གི་ད་རེད། དེ་ཐུག་བསྡད་ཡོད་གི་ནི། དེ་ནས་ན་རྣམ་པ་ཐམས་ཅད་པོ་ཡིན་ན་དེ་གི་འདི་དེ་གི་ཞིབ་གི་དེ་གི་དེ་བསམ་བློ་གཏང་དགོས་ནི་རེད། དེ་གི་རྒྱ་གི་ནི་དེ་གི་ལོ་རབས་60པ་དེ་འཕྲོ་དེ་གི་ད་རེད། དེ་70པ་དེའི་ནང་ནི་དེ་གི་ད་ཁུང་ཙི་འདི་ལ་དེ་གི་དགག་པ་རྒྱག་ནས་མཛད་ཁྱེར་འོང་། ད་ང་ཅག་གི་ལོ་ཚོད་འདི་ཕལ་ཆེ་བ་ཟིག་གི་གོ་ནི་རེད། ང་ཅག་གི་ལོ་ཚོད་འདི་བས་ཡར་ད་རུང་ཅིག་གི་ཞིག་མཐོ་ཟིག་ན་དེ་བས་ཡང་ཟབ་མོ་གོ་ནི་རེད། དེ་གི་ད་དགག་པ་བརྒྱབ་ནི་རེད། དེ་གི་དེའི་ཐ་ཚོད་ན་མི་རིགས་དེ་གི་ཕལ་ཆེར་དེ་གི་དུང་ཕྱུར་7ཡར་མར་8ཡར་མར་ཡོད་ནི་མ་རེད། མི་གྲངས་དུང་ཕྱུར་8གི་དེ་གི་དགག་པ་བརྒྱབ་ནས་དེ་འཕྲོ་དེ་གི་ཐ་ན་ཁུང་ཙི་གི་ཅིག་དེ་གི་ད་རེད། ག་ཞིག་ན་ལྷ་ཁང་ཟིག་མ་དེའི་གྲོང་གསེབ་ཟིག་ན་ཡོད་ན། དེ་ཡན་ཆོད་པོ་བཅོམ་མེ་ཁྱེར་འོང་། མགོ་རྟིང་བསློགས་ཁྱེར་འོང་། ད་ནི་མི་གྲངས་དུང་ཕྱུར་8གི་དེ་བརྫིས་རེད་དེ། འོ་ཡ། ད་དེ་ལས་ལས་ལས་གི་སྔ་མ་ལ་དེ་གི་ལོ་བཅུ་ཕྲག་ཆ་ཙིག་སོང་བའི་རྗེས་སུ། ད་དེ་རེད་མ་གི་ཟེ་ཁྱེར་འོང་ད་ནི། ད་ཁ་སང་དེ་རིང་གནམ་བདེ་སྒོ་མོ་ཆེ་གི་དེ་གི་ད་རེས་དེ་གི་ཐོག་ན་ནི་དེ་གི་ཆི་འདྲ་འདྲ་དེ་གི་ཁོང་ཚོ་གི་དེ་གི་སྐུ་ཆེ་བོ་ཟིག་ཡར་བཞག་ད་དེ་གི་ཆི་ཟིག་མཚོན་ནི་རེད། དེ་གི་དེ་ཞིབ་གི་བསམ་བློ་གཏོང་། དེ་གི་ཐམས་ཅད་པོ་ཀུན་སྤྱོད་དེ་འདྲ་དེ་གི་ཚད་གཞི་དེ་གི་སྡུག་པོ་ལོག་སོང་ནས་དེ་གི་སྟོབས་གི་ནི། ད་གང་ཡིན་ན་དེ་གི་རྩ་བ་ནས་མི་རེད། དེ་ཁྱེར་འོང་ད་ནི་དེ་གི་དེ་མོ་འདྲ་འདྲ་དེ་མོ་རེད་དེ། ཨོ་ཡ། དེ་མ་ཁ་སང་གི་ཉིན་དེ་གི་ད་རེས་ད་རྒྱ་ནག་གི་འདིའི་སློབ་གྲྭ་ཆེན་མོའི་དེ་སློབ་མ་ན་ད་འགྱོ་ར་ནི་བསྡད་ནི་མཐོ་འབྲིང་གི་སློབ་མ་ཆ་ག་ད་ཨ་མི་རི་ཀའི་དེ་འདྲ་དེ་གི་སློབ་མ་ཆ་གི་ད་འགྲན་བསྡུར་ཟིག་ཡིན་ནི་རེད་དེ། ཆི་ཟིག་གི་འགྲན་བསྡུར་ཡིན་ནི་རེད་ཟེར་ནི་ཡིན་ན་ནི་དེ་གི་ད་དེ་གི་ཆ་ག་དེ་འདྲ་གདམ་ག་བཞག་ནི་རེད། དེ་གི་གདམ་རྒྱུ་བོ་དེ་ཆི་ཟིག་གདམ་རྒྱུ་ཨ་གི་ཟེར་ན། དྲང་བདེན་ཟེར་གྱི་དེ་གདམ་རྒྱུ་དེ་དོན་ཚན་ལྔ་ཨ་གི། རྣམ་གྲངས་ལྔ། གྲངས་གཅིག་དེ་ཆི་རེད་ཟེར་ན་དྲང་བདེན་རེད་དེ། གཉིས་དེ་དེ་གི་ཆི་རེད་ཟེར་ནི་ཡིན་ན་དེ་གི་ད་རེས་འདི་ཤེས་རབ་རེད། ཨོ་ཡ། ཤེས་རབ། གསུམ་དེ་དེ་གི་ཆི་རེད་ཟེར་ནི་ཡིན་ན་དབང་ཆ་རེད། དེ་གི་རང་གི་དེ་གི་དབང་ཆ། བཞི་དེ་ཆི་རེད་ཟེར་ནི་ཡིན་ན་དེ་འདྲ་སྒོར་མོ་རེད། དེ་གི་ད་དཔལ་འབྱོར་རེད། ལྔ་དེ་གང་རེད་ཟེར་ན་དེ་གི་མཛེས་པ། ད་མཛེས་པ་ཟེར་གྱི་དེ་སྒྱུ་རྩལ་གི་དེ་གི་ཅིག་སྙན་ངག་འདྲ་འདྲ་ད་ཅིག་དེ་གི་དེ་མོ་སྐོར་བ་དེ་རེད། མཛེས་པ་རེད། དེ་མོ་ལྔ་ཡོད་གི། དེ་གི་ད་ལྔ་བོ་དེའི་ནང་ནས་ད་དེ་གི་ད་ཅིག་འདྲ་དེ་གི་རང་རང་སོ་སོ་ཅིག་གདམ་ག་བཞག་དུས་དེ། ཨ་མི་རི་ཀ་གི་དེ་གི་སློབ་མ་ཡོངས་སུ་རྫོགས་པ་དེ་ཆི་བདམས་ནི་རེད་ཟེར་ནི་ཡིན་ན། དེ་གི་ལ་ལ་གི་དེ་གི་དྲང་བདེན་ཟེར་གྱི་དེ་བདམས་འོང་ནི་རེད། དེ་གི་ལ་ལ་གི་ཤེས་རབ་བདམས་འོང་ནི་རེད། དེ་གི་ཡོངས་རྫོགས་གི་དེ་བདམས་བདམས་ནི་རེད། ད་དེ་བདམས་རྒྱུ་གི་རྒྱུ་མཚན་ཆི་ཡིན་ཟེར་ན། ཁོང་ཅག་གི་ཨ་མི་རི་ཀའི་སློབ་མ་ཆ་གིས་བཤད་ན། ད་དྲང་བདེན་དང་ཤེས་རབ་གཉིས་ཀ་ཡོད་ས་ནས་བཟུང་སྟེ་དཔལ་འབྱོར་ད་ནི་དེ་གི་དེ་སླ་མོ་ཡིན་ནི་རེད། དེ་གི་དེ་བདམས་ནི་ཡིན་ཟེར་དེ་བདམས་ནི་རེད། དེ་གི་ད་རྒྱ་ནག་གི་སློབ་མ་ཡོངས་རྫོགས་གི་ནི་དེ་གི་དྲང་བདེན་དང་དཔལ་འབྱོར་བདམས་ནི་ཟིག་མྱི་གཅིག་མ་འོང་ནི་རེད། དེ་གི་དེའི་ནང་ནས་དེ་གི་མྱི་གཅིག་ཁེ་འདེ་མ་ཟིག་གིས་དེ་མཛེས་པ་ཟེར་གྱི་དེ་སྒྱུ་རྩལ། ད་དེ་ཁིར་གེ་ཅིག་དེ་གི་རི་མོ་འབྲི་རྒྱུ་འདྲ་ཅིག་སྙན་ངག་འབྲི་རྒྱུ་དགའ་མོ་དེ་མོ་ཟིག་ཡིན་རྒྱུ་རེད། དེ་གི་རོལ་མོ་འདྲ་དེ་མོ། མྱི་གཅིག་གིས་དེ་གི་མཛེས་པ་བདམས་ནི་རེད། དེ་མ་འཕྲོ་ཡོངས་རྫོགས་དེ་ནི་དེ་གི་རྒྱ་ནག་གི་སློབ་མ་ཆ་གིས་ལ་ལས་སྒོར་མོ་བདམས་ནི་རེད། དེ་གི་ལ་ལས་དབང་ཆ་བདམས་ནི་རེད། དེ་གི་དེ་དེ་མོ་ཟིག་རེད། དེ་གི་དེ་གསར་འགྱུར་གི་ཐོག་ན་དེ་གི་གང་ན་ཡིན་ན་མར་ས་ཁྱབ་རྡོ་ཁྱབ་གི་ཐོག་གི་ལོག་བར་ད་འདི་རྒྱལ་ནང་གི་གསར་འགྱུར་ཆེ་གི་ནང་ན་ཡོད་ནི་རེད། དེ་གི་ཨོ་ཡ། ད་དེ་གི་ཆི་ཟིག་དེ་འདྲ་དེ་གི་ཧ་གོ་རྒྱུ་ཡོད་ནི་རེད་ཟེར་གྱི་འོང་དེ། དེ་ད་ཧ་གོ་རྒྱུ་ཧ་ཅང་ཆེ་བོ་ཡོད་ནི་རེད། དེའི་ཐོག་ན། ད་དེ་རེད། དེ་གི་ཨ་མི་རི་ཀའི་ཆི་ཟིག་རེད་ཟེར་ན། ད་དྲང་བདེན་དང་ནི་དེ་གི་འདི་གི་ད་རེས་ཤེས་རབ་གི་ད་གཙོ་བོ་ཡེད་གོ་ནི་རེད། ད་རྒྱ་ནག་གི་སློབ་མ་ཐམས་ཅད་པོ་ཚད་ཐིག་དེ་མོ་ཟིག་དེ་གི་ད་རེས་ཀུན་སྤྱོད་བསམ་བློ་གི་ནི་དེ་གི་ཚད་ཐིག་ཀུན་སྤྱོད་གི་ཚད་ཐིག་ད་དབང་ཆ་ཟིག་ད་ནི་དེ་གི་སྒོར་མོ་ཟིག་མ་གཏོགས་པ་གཞན་ཅང་བསམ་བློ་གཏང་རྒྱུ་མེད་ཀི། ད་དེ་མོ་ཟིག་གི་དེ་གི་ཚད་ཐིག་དེ་མོ་ཟིག་ག་དེ་གི་དེ་ཐོན་ནས་བསྡད་ཡོད་ནི་རེད། དེ་དེ་མོ་ཟིག་རེད། དེ་གི་དེ་དེ་ནས་ན་དེ་གི་ད་ད་རུང་དེའི་འཕྲོ་དེ་དེ་གི་ད་གཞན་པ་དེའི་རྗེས་ནས་དེ་གི་ཚོང་བ་ཆེན་པོ་ཟིག་གི་ནི་དེ་གི་ད་ཁོའི་དཔེར་ན་དེ་གི་དེ་དཔལ་འབྱོར་གི་ནི་མ་དངུལ་ཧ་ཅང་དེ་གི་ཆེན་པོ་ཟིག་དེ་གི་དེ་ཁོས་གཏང་རྒྱུ་ཡིན། དེ་རིང་ནས་ན་ད་ཁྱེད་ཅག་གི་ཐམས་ཅད་པོ་ནི་དེ་གི་རྒྱ་ནག་གི་སློབ་མ་ཐམས་ཅད་པོ་དང་ཨ་མི་རི་ཀའི་སློབ་མ་ཆ་གིས་ནི་དེ་གི་འདི་གི་སོ་སོ་ནི་དེ་གི་ཅིག་དེ་གི་ད་ཅིག་དཔལ་འབྱོར་གི་མ་དངུལ་འདི་གི་ནི་ཅིག་དེ་གི་གཞན་ཕན་སྒྲུབ་རྒྱུའི་དེ་གི་ད་ཐེབས་རྩ་གི་ནི་ཅིག་གཞན་ཕན་སྒྲུབ་རྒྱུའི་དེ་མོ་གི་དེ་གི་བྱ་བ་ཟིག་གི་ཐོག་ནི་དེ་གི་ཁྱེད་ཅག་གིས་ནི་དེ་གི་བཀོད་སྒྲིག་ཟིག་བྱས། དེ་གི་དཔེར་ན་ལྷོ་ཨ་ཧྥེ་རི་ཀ་གི་ནི་དེ་གི་དེ་དེ་གི་མྱི་ནག་གི་ས་ཆ་གི་ནི་དེ་གི་ད་དབུལ་བོ་ད་དེ་ཆ་ག་ནི་དེ་གི་བཀོད་སྒྲིག་ཟིག་བྱས། ཁོས་སྒོར་མོ་འདི་མོ་ཟིག་གཏོང་བ། ཁྱེད་ཅག་གིས་ཕྱག་ཞུ་ཞོག་གི་ཁྱེར་ཤོག་ཟེར་དུས། ད་དེ་གི་ཆི་ཡེད་གི་ཟེར་དུས། དེ་གི་རྒྱ་ནག་གི་སློབ་མ་ཐམས་ཅད་པོ་ནི་དེ་གི་ད་ཀྲུང་ཧྭ་མི་དམངས་གི་དེ་གི་ལོ་5000་གི་རིང་གི་དེ་གི་ཅིག་རིག་གནས་ཟེར་གྱི་དེ་གཟི་བརྗིད་དང་ལྡན་པ་ཟིག་ཡིན་ཟེར་ཡི་ད་ནི་དེ་བསྟོད་པ་ཨ་ཟིག་བརྒྱབ་པས། དེ་འཕྲོ་གླུ་ཟིག་བླངས། བྲོ་ཟིག་འཆམ་ཡི་ད་དེ་ནས་རྔ་མ་བུད་སོང་ཟིག། དེ་བས་ཅང་མ་འོ་ཚིག་དེ་གི་ད་གོ་གནས་འདི་ནས་ཟེར་གྱི་ཅིག་ག་དེ་གི་དེ་བས་མ་འོ་ཚིག་ཆགས་གཞི། ཨ་མི་རི་ཀའི་སློབ་མ་ཐམས་ཅད་པོ་ཡོངས་རྫོགས་དེ་ནི་དེ་མ་ཐག་ཏུ་དེ་གི་དེ་སྒོར་མོ་དེ་གི་ནི་དེ་གི་ད་སྒོར་མོ་འདི་མོ་ཟིག་དེ་གི་ད་རེས་ད་ལྷོ་ཨ་ཧྥེ་རི་ཀའི་དེ་གི་ད་རེས་འཕྲོད་བསྟེན་གི་ཐོག་གཏོང་རྒྱུ། འདི་མོ་ཟིག་སློབ་གསོ་གི་ཐོག་གཏོང་རྒྱུ། འདི་མོ་ཟིག་ཁོར་ཡུག་སྲུང་སྐྱོབ་གི་ཐོག་གཏོང་རྒྱུ། ད་འདི་མོ་ཟིག་འཛུགས་སྐྲུན་གི་ཐོག་གཏོང་རྒྱུ་ཟེར་ཁྱེར་རུང་སྒོར་མོ་100་ལོ་ཟིག་མ་ལྷག་པར་ཐམས་ཅད་དེ་གི་དེ་ས་ཟག་ཅིག་གི་ཆགས་གཞི་བཞག་གི་ཁྱེར་རུང་རེའུ་མིག་གི་ཐོག་ཧ་བས་ད་ཡར་དེ་གི་སྤྲད་བཏང་ནི་རེད། དེ་དེ་མོ་ཟིག་གི་དེ་གི་ལོག་བསྡད་ཡོད་ནི་རེད་ཟེར་ནི་རེད། དེ་གི་ད་ལྟ་བ་གི་ཐོག་ནས་བཤད་ནས་ན་སྒོར་མོ་དང་དབང་ཆ་གཉིས་ཀ་རེད། དེ་འདྲ་བ་ཟིག་གི་ནི་ད་ལས་ཀ་ལས་ས་དེ་གི་ཁྱེར་རུང་དེ་ད་རང་དེ་མོ་ཡ་བ་ཡ་བ་ཟིག་དེ་མ་གཏོགས་པ་ཅང་ལག་ལེན་གི་ཐོག་ཅང་ཐོན་རྒྱུ་མེད་ནི་དེ་མོ་བཟོས་བཏང་ནི་རེད། ད་ཨ་མི་རི་ཀའི་ལྟ་བ་ཆི་ཟིག་རེད་ཟེར་ནས་ན་ཤེས་རབ་དགོས་གི་ཟེར་རེད། དྲང་བདེན་དགོས་གི་ཟེར་རེད། ལག་ལེན་གི་ཐོག་ཐོན་དུས་ད་སྒོར་མོ་ཐམས་ཅད་པོ་དེ་གི་དོན་སྣ་རྩ་གི་ཐོག་ནས་སྒོར་མོ་རེ་རེ་བཞིན་དུ་ཆགས་གཞི་དེ་བཞག་བཏང་རེད། དེ་ཚོ་ཨ་ལས་ཟེར་མི་ཉན་རྒྱུ་ཟིག་མིན་ན་ཟེར་ན་ཟེར་མི་ཉན་རྒྱུ་ཡིན་མ་ང་ཟེར་ནི་མ་རེད། དེ་གི་རྒྱལ་ནང་གི་འདི་གསར་ཤོག་ཐམས་ཅད་པོ་ཐོག་ན་ཡོད་ནི་ཁྱེད་རྣམ་པས་ལྟོས་ད། འོ་ད་དེ་མོ་ཡིན་ནི་ཁྱེད་རང་འདི་དེ་གི་ད་རེད། ད་ཀྲི་ལུང་བོན་རྒྱ་པ་བོ་ད་ནི་དེ་གི་ད་ཚད་ཐིག་དེ་འདི་མོ་ཟིག་ཐོན་འགྱོ་རྒྱུ་དེ་ཆི་ཟིག་ཡིན་ན་ཟེར་ཁྱེད་རང་ད་ནི་ད་སྐད་ཆ་བཤད་ཡོད་པའི་རྒྱུ་མཚན་དེ་མོ་ཟིག་ཐུག་ནི་རེད། དེ་ཚོ་ཐམས་ཅད་པོ་དེ་གི་སྣ་རྩ་གང་ཐུག་གི་འགྲུབ་ཟེར་དུས་ཐམས་ཅད་སློབ་གསོ་ཏག་ཏག་ཐུག་བསྡད་ཡོད་ནི་རེད། ད་སློབ་གསོ་ཐུག་བསྡད་ཡོད་ནི་རེད། དེ་གི་ད་ངོ་མས་དེ་སློབ་མ་ཆ་ག་ཡིན་ན་ཞ་ཡི་ཆ་ག་དྲང་མོ་དྲང་རྐྱང་ཡིན་ནི་རེད། འོ་ཅིག་ཁུར་ཆོ་གི་ ཅིག་དེ་གི་ད་དྲང་བདེན་མི་དགོས་ན་དགོས་ཟེར་ཁ། ཅིག་དེ་འདྲ་དེ་གི་ད་ཅིག་དེ་འདྲ་ཤེས་རབ་མི་དགོས་ན་དགོས་ཟེར་ཁ་དེ་ཅིག་ཡོད་མ་རེད། ད་ང་ཅིག་གི་ས་ཆ་འདིའི་ཁོར་ཡུག་འདིའི་ནང་བལྟས་ན། ད་ངོ་མའི་དྲང་བདེན་ལས་ཀྱང་དེ་གི་ད་རེས་གོ་ས་གལ་ཆེ་བ། དྲང་བདེན་ལས་ཀྱང་ཤེས་རབ་ལས་ཀྱང་དེ་གི་དཔལ་འབྱོར་གལ་ཆེ་བ་ཟིག་ད་ཁོར་ཡུག་འདི་དེ་མོ་ཟིག་གི་ལོག་བསྡད་པ་འདྲ། དེ་ཡིན་ན་ད་ཞ་ཡི་ཆ་གི་དེ་གི་དེ་ཟེར་ལུས་འོང་བ། དཔེར་ན་དེ་རིང་ང་ཅིག་གི་འབྲོག་པ་ཟིག་ག་མཚོན་ནས་ན། ཡ་ཞ་ཡི་གཅིག་ག་ཁྱོད་དེ་གི་རྫི་གེ་སོང་ཟེར་ཁ། ཅིག་དེ་འདྲ་དེ་གི་ཁྱོད་གཅིག་ག་དེ་འདྲ་དེ་གི་ཡ་ཅིག་གཞན་པ་དེ་གི་ད་རེས་ད་ཅིག་ཤིང་སྒོ་འདྲ་ཟིག་བོང་བ་འདྲ་ཟིག་སྒུག་མ་སོང་ཟེར་ཁ། ཅིག་ད་ཁྱེད་ཅིག་གིས་ཆི་ཟིག་བསྡམས་ན་འདི་ནང་གི་སྡོམ་ཟིག་ད་བོང་བ་དེ། འདི་ལྡོག་དེ་རྫི་གེ་འགྱོ་ནི་ཅན་པོ་ཁོ་ཆར་ལྭ་དགོས་ཟེར་ཆར་ལྭ་ལེན་རྒྱུ་རེད་དོ། བོང་བ་སྒུག་མ་འགྱོ་ནི་ཅན་པོ་ཁོ་འདི་ཤིང་རྒྱས་དེ་དགའ་ཟེར་ཤིང་རྒྱས་ལེན་རྒྱུ་རེད་དོ། ད་དེ་རང་སོ་སོའི་ཁོར་ཡུག་གི་ཐུག་བསྡད་ཡོད་ནི་རེད། དེ་འདྲ་བོ་རེད་དོ། འདི་ན་ཁི་ཆི་ང་ཅིག་གི་ད་ས་ཆ་ཁོར་ཡུག་འདི་ན་ད་དབང་ཆ་ཡོད་ན་སླ་མོ་ཡིན་ནི་རེད། སྒོར་མོ་ཡོད་ན་སླ་མོ་ཡིན་ནི་རེད། གཞན་པའི་གནས་ལུགས་ད་དྲང་བདེན་ཆ་ག་ད་ཅང་དེ་དཀའ་མོ་གི་ལོག་བསྡད་ཡོད་ནི་རེད། དེ་རིགས་ཡིན་ཟིག་གི་ཞ་ཡི་ཆ་གི་དེ་བསྡམས་སོང་འདྲ་བ་ཡ། དེ་དེ་མོ་འདྲ་འདྲ་རེད། དེ་ཡིན་ན་ནི་ང་ཅིག་གི་ཡང་ནི་དེ་གི་ད་དེ་ཆ་ག་ཡང་ནི་རྩ་བ་དེ་ནི་སློབ་གསོ་ཐུག་བསྡད་ཡོད་ནི་རེད། ད་ང་ཅིག་གི་དཔེ་བཞག་རེད། ངས་དེ་དཔེ་དེའི་ཐོག་ནས་གོ་བ་ཆི་ཟིག་ལེན་རྒྱུ་ཡོད་ནི་རེད་ཟེར་ནས་ན། ད་ང་ཅིག་གི་བན་དེ་ཆ་གི་ཡིན་ན་ད་ནི་ད་རེས་རྒྱ་ནི་རེད། ལ་ལས་དེ་འདྲ་དེ་གི་ཚོང་བརྒྱབ། ལ་ལས་འབུ་བརྐོས། དེ་འདྲ་བ་ཟིག་གི་ལ་ལས་དེ་འདྲ་དེ་དགའ་བོ་ཆ་གི་གྱོད་ཁ་ཁམས་ཆི་དེ་གི་འགྲིག་གི་ཡོད་ན་དེ་གི་འགྲིག་ག་མི་འཇུག་ད་དེ་མོ་འདྲ་མི་འདྲ་ལས་ད་སྐྱོ་བོ་དེ་ད་ང་ཆ་ག་ཡང་མགོ་ན་དགོས་ས་ཟིག་ག་དེ་གི་དགོན་དཔོན་ཆ་ག་ཅང་མགོ་ན་གི་ཡོད་མི་ཤེས། ཅང་ཆེ་མ་ཡིན་ཅང་མེད་དེ་བསྡད་ཡོད་ན་མི་ཤེས་ནི་མི་དེ་གི་གལ་ཏེ་ཅིག་བསམ་བློ་བཏང་ན་དེ་གི་ད་མགོ་ན་ས་དེ་མོ་ཟིག་ག་དེ་བསྡད་ཡོད་ནི་རེད། དེ་ཡིན་ན་ད་ཆི་ཟིག་དགོས་ནི་རེད་ཟེར་ནས་ན། འདི་ཚོ་ཐམས་ཅད་པོ་ནི་དེ་གི་རྩ་བ་ཆི་ཟིག་ང་ཆ་གི་ཟེར་ན་དུས་ངན་སྙིགས་མ་ཡིན་ནི་དེ་གི་རེད་ཟེར་རྒྱུ་རེད། ད་ནི་དུས་ངན་སྙིགས་མ་ཟེར་རྒྱུ་གུ་རུ་རིན་པོ་ཆེ་གསུངས་འདྲ་བོ་རེད། དེ་གཙོ་བོ་མྱི་ཆ་ག་འགྱུར་སོང་ངེ་ད་ནི་དེ་གི་ཟེར་བོ་འདྲ། མྱི་ཆ་ག་འགྱུར་སོང་འདྲ་བོ་ཟེར་ན་མྱི་སློབ་གསོ་ཅང་གྲབས་བདག་མེད་དེ་ད་ནི་དེ་གི་འགྱུར་སོང་ནི་རེད། དེ་མྱི་བཟང་ང་ཡིན་ན་སློབ་གསོ་རེད། ངན་པ་ཡིན་ན་སློབ་གསོ་རེད། ནི་དེ་རྒྱུ་མཚན་དེ་ལ་བརྟེན་ནས་ནི། དེ་དགོན་དཔོན་ཆ་གི་ཡིན་ན་དང་པོ་ཅང་དེ་གི་ད་རེས་ཅིག་ཀྱག་ཀྱིག་གི་ནི་མཆོད་རྟེན་དང་གཙུག་ལག་ཁང་དང་ནི་ཅིག་དེ་འདྲ་དེ་གི་ཅིག་ཨ་ཙི་གི་ནི་མང་བོ་མ་འཛོམས་བཞག་ན་དེ་གི་དང་པོ་བཤད་གྲྭ་དེ་དེ་གི་དེ་འཛོམས་ག་འཇུག་དོན་དེ་གི་དགོས་ནི་རེད། དེ་ཁྱེད་རྣམ་པས་ཐུགས་གི་ཟིག་དེ་གི་འཛིན་རོགས་གྱིས། དེ་དེ་གི་ད་རེས་གོང་ལ་བཤད་ཀྱི་རེད། བཤད་གྲྭ་གི་ཁང་བ་ཡིན་ན་འདྲ། མཁན་པོ་ཡིན་ན་འདྲ། འདི་ཚོ་ད་རེས་གོང་ལ་བཤད་པ་བཞིན་དུ་ནི་དང་པོ་སྟབས་བདེ་ཟིག་དེ་འདྲ་རིམ་པ་བཞིན་དུ་ཡོང་ན་དེ་མི་ཆོག་རྒྱུ་དེ་གི་ཅི་ཡང་མེད་གི། དེ་དོན་དག་དང་པོ་རེད། དེ་འཕྲོ་དེ་གི་ད་རེས་ད་དེའི་ཐོག་ནས་དེ་གི་གང་རེད་ཟེར་ན་དོན་དག་གཉིས་པ་དེ་ནི་དེ་གི་ད་སྒྲུབ་གྲྭ་དེ་དེ་གི་ཧ་ཅང་གལ་ཆེ་ནི་རེད། དེ་གི་ང་ཆ་གི་ནི་ཉམས་ལེན་གཅིག་གཅིག་ག་མེད་དེ་ཁྱེད་རང་ད་ནི་དེ་གི་རྩོད་པ་རེ་བརྒྱབ་བསྡད་བསྡད་ནི་ཡིན་ན། དེ་དེ་འཕྲོ་དེ་སྤྱི་ཁྱབ་ཀྱི་དེ་གི་ད་གང་ཡིན་ན་ད་ནི་དེ་གི་སངས་རྒྱས་ཀྱི་ཆོས་ཟེར་རྒྱུ་དེ་ཉམས་ལེན་ཡེད་རྒྱུ་ཟིག་རེད་མ་གཏོགས་པ་དེ་གི་རང་རྩོད་པ་ཟིག་རྒྱག་རྒྱུ་བོ་མ་རེད། ད་ཁ་སང་དེ་རིང་ང་ཆ་གི་ཅིག་ཡུལ་ན་ཆོས་ཚོགས་ཚོགས། མུ་ན་ཆོས་ཚོགས་ཚོགས་ཆ་གི་རྩོད་པ་འདྲ་བརྒྱབ་དེར་ཡེད་གི། དེ་ཡག་གི་ཟེར་རྒྱུ་བོ་ཅི་བ་མེད། རྩོད་པ་བརྒྱབ་ནི་ཡིན་ན་ང་ཆ་གི་ནི་དེ་གི་ད་རེས་དེ་གི་ད་རིག་གནས་གོང་འཕེལ་ར་འགྱོ། རིག་གནས་གོང་འཕེལ་ར་སོང་ན་སངས་རྒྱས་ཀྱི་བསྟན་པ་ལ་ངོས་བཟུང་གསར་བ་ཐོབ་ཀྱི་རེད། དེ་གི་དེ་ཡིན་ན་དེ་ཡག་རྒྱུ་བོ་ཅི་བ་མེད་གི། དེ་འོ་དེ་རེད། ད་ནི་དེ་གི་ད་ང་ཆ་གི་ནི་དེ་གི་རྩོད་པ་ཏག་ཏག་བརྒྱབ་པའི་ཁྱེད་རང་ད་ནི་རང་གི་ཉམས་ལེན་ལ་དེ་གི་བསམ་བློ་མ་བཏང་། དེ་འདྲ་བ་ཟིག་གི་ནི་དེ་གི་ད་རེས་ཅིག་སྤྱི་ཚོགས་ཀྱི་བདེ་སྡུག་ལ་བསམ་བློ་མ་བཏང་། རང་ང་ཀ་ཞིག་དགོན་ལ་ཟིག་གི་ནང་འཛུལ་ཁྱེད་རང་རྩོད་པ་ཟིག་བརྒྱབ་པའི་དེ་ཅིག་གནའ་ཟིག་གི་ཅིག་གཅིག་གི་ཅིག་ཉན་ཟིག་གཅིག་གི་མ་ལོབས་ཟིག་ས་སྐྱ་གི་དེ་ཅིག་དེ་གི་ནོར་ཟིག་དགེ་ལུགས་གི་ཅིག་ཉན་གི། རྙིང་མའི་ཅིག་མི་ཉན་གི། ད་ཅིག་དེ་མོ་ཏག་ཏག་དཔེ་ཟིག་བཞག་ན། དེ་རིགས་བཤད་དེ་བསྡད་བསྡད་ན། དེ་ཕྱིར་དགོས་ནི་རེད། དེ་གི་དེ་དགོས་རྒྱུ་ཟིག་རེད། ད་དེ་ཏག་ཏག་གི་ནང་མི་ཡོང་གི་ནི། དེ་ཡིན་ནི་ན་ད་ཆ་གི་ནི་དེ་གི་སྒྲུབ་གྲྭ་ཟིག་དེ་དེའི་འཕྲོ་ནས་དེ་གི་དེ་འཛུགས་དགོས། དེ་ཡིན་ན་སྒྲུབ་གྲྭ་གི་ནང་གི་འདུག་དགོས་ནི་ཡིན་ན་ད་དེ་གི་ཅང་དེ་གི་བླ་མ་བསྟེན་དགོས་འདྲེ་ནི་མ། བླ་མ་མ་བསྟེན་ནས་བཟུང་སྟེ་རང་ཅང་ཡར་སྒྲུབ་གྲྭའི་ནང་གི་དེ་གི་སྒོར་སྒོ་ད་བསྡད་ན་ད་དེ་ལོ་བར་ལོང་བྱ་གི་ང་ཆ་གི་ནི་དེ་གི་དགོན་པ་ལ་ལ་དེ་ཅིག་སྒྲུབ་གྲྭ་ཟིག་ནི་འཇོག་དགོས་ནི་རེད། དེ་གི་འཇོག་རྒྱུ་དེ་གི་མི་ལོན་ནི་དེ་གི་ཡ་རབས་བཟང་བཙོན་ན་འཛིན་འཛིན་ཉིད་ད་ནི་དེ་གི་དེ་རིང་འཇོག་དགོས་ནི་རེད། དགོན་པ་ལ་ལའི་བན་དེ་གི་ཁ་རྒྱག་བྱེད་དེ་འཛིན་རེད། ད་ཁ་པར་རྒྱབ་བས་ད་ད་ལོ་ཁོ་དེའི་དགོན་པའི་མྱིང་གང་ཡང་མི་འཛིན། དེ་གི་ད་ལོ་ཁོ་དགོན་པ་ཆི་ཟིག་ཆི་ཟིག་ཚང་གི་བཙོན་ན་བཟུང་བཞག་ད་དེ་གི་ཡོང་གི་མི་ལ་ཁ་ད་ད་ཕྱིས་ཁོ་ཁྱོད་ཅིག་དེ་ཁོ་ཁྱོད་བཞིན་ཡོང་། དེ་མོ་ཟེར་ནས་ཡོད་ནི་རེད། ད་དེ་མོ་ཟིག་གི་འདུ་ཤེས་བཟོ་བའི་དེ་གི་མེ་ཚ་གི་དེ་གི་ས་ཚི་ད་དེ་གི་ཐུག་ཡོད་ནི་ཁ་སང་ད་ག་ལ་ཡིན་ཡིན་ནི་མ་རེད། ད་དེ་གི་དེ་ན་དེ་གི་བོད་གི་དགོན་པ་ཡོངས་རྫོགས་གི་ཚབ་ཡེད་ཐུབ་ནི་རེད་ཟེར་ན་དེ་ཐུབ་ནི་མ་རེད། དེ་ན་དེའི་བན་དེ་དེའི་སྐད་ཆ་དེ་གི་དགེ་འདུན་པ་ཡོངས་རྫོགས་གི་ཚབ་ཡེད་ཐུབ་ནི་རེད་ཟེར་ན་དེ་ཐུབ་ནི་མ་རེད། ད་ནི་ད་དགེ་འདུན་པའི་ནང་ན་དེ་མོ་ཡོད་ནི་རེད། དེ་གི་དེ་ན་དེ་གཅིག་བས་མེད་ནི་རེད་ཟེར་ན་དེ་ཡིན་ནི་མ་རེད། ད་དེ་ར་ནི་ཟིག་ད་རུང་མང་བོ་ཟིག་ཡོད་ཀྱི་རེད། དེ་མོ་ཟིག་ག་ཐུག་ཡོད་ཀྱི་བོ་དེ་ཆི་ཟིག་གི་མ་ཉན་ནི་རེད་ཟེར་ནི་ཡིན་ན། ཅི་ཉམས་ལེན་ད་དེ་གི་འདི་ཚོ་ལ་ཡིན་ན་ཅང་མཐོང་ཆེན་མ་ཡིན། འདི་ཞིག་གི་རིན་ཐང་མ་ཤེས་པའི་དེ་གི་རྒྱུ་མཚན་གི་རེད་ནི། དེ་ཡིན་ན། ཅི་བླ་མ་བསྟེན་མཁན་ཅིག་དགོས། ང་ཅག་གི་རྙིང་མའི་ནང་ན་ཡིན་ན་གང་གི་ནང་ན་ཡིན་ན་ད་ཅང་བླ་མ་མྱི་ཚེ་གཅིག་ཡ་ཅང་བསྟེན་མ་མྱོང་བའི་རང་དེའི་བར་གི་ནི་ཅིག་དེ་གི་བན་དེ་ཟིག་ནི་ཡིན་ནི། བླ་མ་དགེ་བའི་བཤེས་གཉེན་ནི་ཅང་བསྟེན་མ་མྱོང་ནི། དེ་མོ་ཡོད་རེད། དེ་ཚོ་ཡིན་ན་སྒར་གི་ལོག་ད་བོ་ནི་ནང་ན་དེ་མོ་ཡོད་རེད། དེ་ཚོ་ལ་བླ་མ་བསྟེན་སྐབས་ཤིག་གི་ཁྱེར་འོང་ད་ནི་ད་རུང་ཡིན་ན་ང་ཅག་གི་ད་གསང་སྔགས་རྙིང་མའི་ནང་ན་ཡིན་ན་ས་དགེ་རྙིང་གསུམ་གང་ན་ཡིན་ན་ད་རུང་བླ་མ་དགེ་བའི་བཤེས་གཉེན་ཡག་པ་བཞུགས་ག་གི། ཁོང་ཅག་གི་མདུན་གི་དེ་ཁྲིད་ཁྲིད་བཞུགས་ག་བཞུགས། དེ་ཡང་ཁུར་ཆ་གི་གལ་ཏེ་མི་འགྱོ་ན་དགོན་དཔོན་གི་དེ་ཕྱག་ཕྱི་བཞག་གི་ཁྱེར་འོང་ད་ནི། ཨོ་ཡ། དེ་གི་ད་ཁྱེད་ཅག་ག་ད་ལོ་འདྲ་ཟིག་དེ་ན་ང་ཅག་གི་དེ་འདྲ་དེ་དགོན་པའི་ནང་གི་འདི་འདི་འདི་ཆ་ག་དེ་འདྲ་དེ་གི་ཁྲིད་ཞུ་ས་འགྱོ་དགོ། ཁྲིད་ཞུས་ཁྱེར་འོང་ད་ནི་ལོ་ཁྲིད་ཟླ་ཁྲིད་ཆི་ཟིག་ན་དེ་ཞུ་དགོ། དེ་འདྲ་སར་ཡོང་ངེ་ཁྱེར་འོང་ངེ་ད་དེ་གི་ད་རེས་དེ་འདི་སྒྲུབ་གྲྭ་ནང་འདུག་དགོ་ཟིག་དེ་རིགས་ཕྱག་ཕྱི་འཇོག་དགོ་འདྲེ་ནི་མ། རང་ཀ་ཞིག་ན་ཅིག་རི་མགོ་ཟིག་གི་རྟ་སྒོ་བཙུགས་བཟུང་ཡར་རྒྱ་ར་ནང་བཙུད་ད་ནི། རང་ཀ་ཞིག་ན་བན་དེ་འགྱོ་བོ་ན་ཁྱོད་ད་སྒྲུབ་གྲྭའི་ནང་འདུག་སྟོན་དགོ་ཟིག་སྒོར་སྒོར་ཀ་ཏུ་བཙུད་ད་ནི་ཟིག་གི་དེ་ཅིག་ཅི་གྲུབ་འབྲས་ཡོད་གོ་ནི་མ་རེད། གཞན་པ་ཆ་ག་འདུག་མི་དོ་སྐྱ་ཙི་བའི་ཅི་ཡོད་གི་མ་གི་ནི། དེ་ད་ཡག་པ་ཡིན་ན་དགོན་དཔོན་ཆ་ག་ཡིན་ནི་རེད། བཙོག་པ་ཡིན་ན་དགོན་དཔོན་ཆ་ག་ཡང་མི་ཙིག་གི་ནི་འདི་དབང་ཆ་དེ་དགེ་འདུན་པ་ཡོད་ཅག་ནི་ན་དགེ་འདུན་པའི་ཅིག་ཡིན་ཡོང་ནི་རེད། མི་ཙིག་གི་ནི་དེ་གི་ད་རེས་དེ་གི་དེ་དགོན་དཔོན་ཆ་གི་ཅིག་མ་ལས་ན་ནི་དེ་གི་དེ་དཀའ་འདྲེ་ནི། དེ་ན་དེ་གི་སྒྲུབ་གྲྭ་འཛུགས་དགོ་གི། ད་ནི་ད་སྒྲུབ་གྲྭ་འཛུགས་ཀྱི་བོ་དེ་བས་ཡང་རྩ་གི་རྩ་མོ་ཨ་ཙི་རེད། སྒྲུབ་གྲྭ་ཁ་ཁ་འདྲ་ཡོད་བཞག་ན་ནི་དེ་གི་ཁ་ཁ་ཡོད་ན་ཡག་ནི་རེད། དེ་མེད་ན་ད་དེ་གི་རང་རང་གི་དེ་གི་སྒྲུབ་གྲྭ་དེ་རང་རང་གི་གྲྭ་ཁང་ནང་གི་དེ་གི་བཞུགས་གི་ཁྱེར་འོང་ད་ནི། ད་ལོ་གཅིག་ག་ནི་དེ་གི་ཅིག་མཚམས་བསྙེན་སྒྲུབ་ད་ནི་འདི་མོ་ཆི་ཟིག་ཡེད་ཀྱི་ན་དོན་འཇོག་གི། ཁྱད་པར་དུ་སྒྲུབ་གྲྭ་གི་ནང་ནས་སྤྲུལ་སྐུ་ཆ་ག་ངས་བསམ་ན་དེ་གི་འདུག་དགོ་གི་བསམ་གི། ངར་ཞིག་གི་ཡིན་ན། དཔེར་ན་མཁན་པོ་དང་སྤྲུལ་སྐུ་ཟིག་དེ་ཡིན་ན་ད་ནི་དེ་གི་སངས་རྒྱས་བཅོམ་ལྡན་འདས་ཀྱིས་འདི་མོ་གི་ལས་བགོས་ཟིག་ཅང་བརྒྱབ་ཡོད་ནི་མ་རེད། ད་ནི་ད་ང་ཅག་གི་བོད་གངས་ཅན་གི་དེ་འདྲ་དེ་གི་ལུགས་སྲོལ་འདི་དབང་དུ་བྱས་ན། དཔེར་ན་ཅིག་སྤྲུལ་སྐུ་ཟིག་དེ་ཡིན་ན་ཅིག་དེ་གི་དབང་འདྲ་བསྐུར་རྒྱུ་དེ་ད་ནི་ཅིག་དེ་གི་སྒྲུབ་པ་འདྲ་འདི་མོ་གི་དགོངས་བཞུགས་ཡེད་རྒྱུ། ཞི་རྒྱས་དབང་དྲག་གི་ལས་སྒྲུབ་གི་ཐ་ཚོད་ན་དེའི་དགོངས་བཞུགས་ཡེད་རྒྱུ། ད་མཁན་པོ་ཟིག་ཡིན་ན་ཅིག་དེ་འདྲ་དེ་གི་དགེ་ཚུལ་སློང་གི་སྡོམ་པ་འདྲ་སྤེལ་རྒྱུ། དེ་འདྲ་དེ་གི་གཙོ་བོ་དེ་ནི་ཅིག་དེ་གི་གཞུང་བཀའ་པོད་ལྔ་དེ་མིན་ན་དེ་གི་སྔགས་ཀྱི་རྒྱུད་སྡེའི་རིག་གནས་འདི་ཆ་ག་ནི་དེ་གི་ད་རེས་དར་སྤེལ་ཡེད་རྒྱུ། འཆད་ཉན་ཡེད་རྒྱུ། ད་དེ་མོ་ཟིག་ག་དེ་གི་ད་རེས་དེ་སོང་བ་ནི་རེད། དེ་ང་ཅག་གི་དེ་གི་ད་ལྟ་ལས་བགོས་འདྲ་ཟིག་གི་ལོག་ད་གི་དེ་གི་དོན་གི་དེ་མོ་ལས་བགོས་ཟིག་རྒྱབ་བྱུང་བ་ནི་མ་ད། ད་རྒྱབ་མེད་ན་དྲག་གི། དེ་རིང་སོང་ན་ཡག་གི། དེ་རིང་སོང་ནི་ཡིན་ན་ད་སྤྲུལ་སྐུ་ཆ་ག་ཡིན་ན་སྤྲུལ་སྐུ་མྱིང་ཟིག་བཏགས་ཚར་ནས་བཟུང་སྟེ་དེ། ཨ་ཡ། དེ་གི་ཅང་སྤྲུལ་སྐུ་རེད་ཟེར་དགོས་ན་དཀའ་མོ་རེད། མ་རེད་ཟེར་དགོས་ན་དཀའ་མོ་རེད། ད་ནི་དེ་གི་དེ་ཡིན་རུང་མིན་རུང་འདྲ། དེ་འདྲ་དེ་གི་ད་དེ་གི་འདི་སྤྲུལ་སྐུ་ཐམས་ཅད་པོ་ཡིན་ན་ད་ནི་དེ་གི་གཙོ་བོ་དེ་དེ་གི་ད་རེས་ད་བླ་མ་ཡག་པ་རེ་བསྟེན་ནས་ཁྱེར་འོང་ད་ནི་དབང་རྒྱུན་ཁྲིད་རྒྱུན་ཡག་པ་ཟིག་ཞུས། དེ་འདྲ་དེ་ད་ཡིན་ད་མིན་ད་དེ་འདྲ་དེ་གི་ད་མཚམས་བསྙེན་སྒྲུབ་ཟིག་ག་ཅིག་དེ་གི་འདུག་དགོས་མ་གཏོགས་པ། མཚམས་བསྙེན་སྒྲུབ་བ་དེ་གི་མ་བསྡད་དེ་ཁྱེར་འོང་ད་ནི་དེ་གི་རང་དབང་བསྐུར་གི་འདུག་ཁ་ཡིན་ནོ་ཟིག་གི་དེ་གི་ཐོབ་རྒྱུ་ཟིག་རྩ་བ་ནས་དེ་འདྲ་དེ་གི་ཡོད་གོ་ནི་མ་རེད། དེ་གི་ངར་ཅག་གི་དེ་གི་ད་སྔགས་ཀྱི་རྒྱུད་སྡེ་གི་ནང་ན་ཆི་མོ་ཟིག་རེད་ཟེར་ནི་ཡིན་ན་ནི་དེ་གི་ད་དབང་ཟིག་དེ་གི་བསྐུར་དགོས་ན་མ་མཐའི་དབང་དུ་བྱས་ནི་ཡིན་ན་རང་དབང་ཐོབ། དེ་འདྲ་དེ་གི་དམ་ཚིག་རྣམ་པར་དག་པ་དེ་ཅང་གཞི་བཞག་ལོས་ཡིན་རེད། དེའི་ཐོག་མཚམས་བསྙེན་སྒྲུབ་ལ་མཚོན་ནི་ཡིན་ན་རབ་ན་བླ་མ་ཡི་དམ་མཁའ་འགྲོ་རྩ་བ་གསུམ་པོ་ལ་ནི་དེ་འདྲ་དེ་གི་བསྙེན་ཚད་ཡག་པ་ཟིག་དེ་གི་སོང་བ་ནི་ཟིག། ད་གལ་ཏེ་དེ་བདེ་གི་མ་ཡོད་བཞག་ནི་ཡིན་ན་དེ་གི་རྩ་བ་གསུམ་པོ་གང་རུང་ཟིག་གམ་མདོར་ན་དེ་གི་བསྙེན་པ་དེ་དེ་གི་ཚད་ལྡན་ཟིག་དེ་འདྲ་ཡོད་ནི་ཟིག། དེའི་ཐོག་ཏུ་དེ་གི་ད་རེས་བསྐྱེད་རིམ་དང་རྫོགས་རིམ་གི་ཏིང་ངེ་འཛིན་ན་ད་ནི་ད་ཧ་ཅང་གི་བཟང་ང་ཟིག་མ་ཡོད་ན་ད་ནི་ག་ལ་གང་འཚམ་ཟིག་ཡོད་ནི་ཟིག། འོ་ད་དེ་མོ་ཟིག་དེ་ཡིན་ན་དེ་གི་ད་རེས་དབང་བསྐུར་བཞག་ན་དེ་གི་ཆོག་གི་མ་གཏོགས་པ། ད་དེའི་ཚད་ཐིག་དེའི་མར་གཅིག་བབས་ཚར་ནས་བཟུང་སྟེ་དེ་དབང་ཟིག་བསྐུར་ནི་ཡིན་ན་དེ་གི་རང་གཞན་གཉིས་ཀ་མ་ཁ་གསལ་སྐྱེ་ཚིག་མ་གཏོགས་པ་དེ་གི་ད་རེས་ཐོབ་ཀྱི་མེད་གསུངས་ཡོད་ཀྱི་དེ་རེད་ནི། དེ་གི་དེ་སྤྲུལ་སྐུ་རྣམ་པ་ཆེ་གེ་འདྲ་ཟིག་དེ་ཡིན་ན་ཅིག་མྱིང་ཟིག་བཏགས་མ་ཐག་ཏུ་ནི་དེ་གི་གནག་དཔལ་སྤྲུལ་ཚང་གི་དེ་གི་གསུང་ནོ་ད་འདྲ་འདྲ་རེད། དེ་གི་དེ་འདི་དེ་གནའ་ཟིག་ག་ད་བླ་སྤྲུལ་ཆ་ག་དེ་མོ་ཡི་ཁྱེར་འོང་ཅིག་མྱིང་རེ་བཏགས་དུས་དེ་ཡར་དེ་གི་འདི་མགོ་ལོག་དེ་གི་ཁྱད་པར་དུ་ན་རྨ་སྟོད་ཡ་དེ་ཆུ་དམར་ལེབ་ཡར་མར་དེ་མོ་དེ་དེ་གི་སོང་བའི་ཁྱེར་འོང་ད་ནི་ད་འབུལ་བ་དེ་བསྡུ་ཡི་ཁྱེར་འོང་ད་ནི་དེ་གི་ད་འདྲ་མི་འདྲ་ཡིན་ནི་རེད། ཡ་ད་རང་འབུལ་བ་ཟིག་བསྡུས་བཞག་ནི་ཡིན་ན་དེ་འདྲ་དེ་གི་འདྲ་གི་མང་ཚོགས་གི་དད་པའི་སྒོ་ནས་བྱིན་ནི་ཡིན་ན་དེ་མ་རེད། ཁྱེར་འོང་རང་གི་ཅིག་མིན་ནི་ཟིག་ལས་མ་བཏང་ལྷ་ཁྲི་ལྟ་བུ་འདྲ་ཟིག་བཞག་ན་དྲག་གི། ད་ཡོད་སོང་ཁྱེར་འོང་དེ་མགོ་སྐོར་འདྲ་དང་མི་འདྲ་ཡིན་ནི་རེད། དེ་ཆ་ག་ངོ་མ་བཤད་ནི་ཡིན་ན་བླ་མ་དང་བན་དེ་ཡིན་ནི་མ་རེད། དགའ་བོ་ཆ་གི་དེ་འདྲ་དེ་གི་ད་རེས་དེ་སྐྲ་བཞར་རེ་ཁྱེར་འོང་ད་ནི་ད་བཟང་ཤམ་རེ་གོན་ནས་ཡོད་སོང་དེ་གི་ལས་ཀ་འདྲ་མི་འདྲ་ལས་ཡི་ཁྱེར་འོང་ད་ནི་དེ་གི་དེ་ཨ་མཆོད་ད་འདུག་ཁ་ཡི་ཁྱེར་འོང་ད་ནི་དེ་གི་ད་མི་འགྲིག་ཡི་ཁྱེར་འོང་དུས་དེ་སང་ཅིག་སྒམ་རེ་ཡོད་ནི་ཡིན་ན་དེ་བོ་ཁ་གཏོར་རེ་ད་ནི་དེ་གི་ཁྱེར་སྒོ་རྩ་ན་རྟ་ཡོད་ནི་ཡིན་ན་དེ་བོ་རྣམ་པས་ཀྱང་རྟ་ལྕག་ཡན་ཆོད་བྱས་ཡི་ཁྱེར་འོང་ད་བན་རྒན་གཅིག་གཉིས་རེ་གི་རྟ་ལྕག་བྱས་ཡི་ཁྱེར་འོང་ད་ནི་དེ་གི་བྲོས་སོང་ནོ་དེ་གི་ར་མདའ་ནང་ནང་བཞིན་ནང་མ་དེའི་རྡོ་ཁོག་གི་རྒྱུག་གི་ཁྱེར་འོང་ད་བཅད་དེ་དེ་འདྲ་དེ་གི་ཕྱིར་དེད་ཀྱོང་ནི་དེ་མོ་ཡོད་ཐལ་བོ། དེ་བན་རྒན་གཅིག་གཉིས་རེ་བོ་བན་རྒན་གཅིག་གི་རྟ་ལྕག་བྱ་གི་ཟེར་ན་དེ་ཅིག་མགོ་ལོག་ཏུ་དེ་འདྲ་དེ་གི་སྣ་ཚོགས་དེ་གི་ཅ་ཧ་ཁ་གསོ་ཡི་ད་བོ་འདྲ་མགོ་ལོག་གི་ཁྲིམས་ཡིག་གི་ནང་ཚོ་ཅ་ཧ་མ་སོང་ན་ཁྲིམས་ཡོད་ཟེར་དེ་མོ་ཟེར་ཨ་གི་ཟེར། དེ་ཟིག་གི་ནི་དེ་གི་དགའ་བོ་ཆ་ག་ཚོ་ཅ་ཧ་མ་སོང་ན་ཅང་དེ་གི་ཁྱི་བོ་ཟིག་ག་དེ་གི་ཅ་ཧ་འགྱུར་དགོས་ཀྱི་རེད། དེ་གི་ཅ་ཧ་མ་སོང་ན་ཅིག་སྐྱོན་ཟིག་ག་བརྩི་ན་མི་ཤེས། ད་ནི་བན་དེ་ཆ་གི་ལྕག་བརྒྱབ་ན་དེ་ཅིག་དེ་བཙོག་གི་དགའ་བོ་ཆ་ག་ད་མི་འདྲ་ག། ད་ནི་ད་བན་དེ་ཆ་གི་རྟ་ལྕག་དེ་མོ་དེ་གི་རྒྱག་ནི་དེ་མོ་ཡོད་ནི་རེད། དེ་དེ་མོ་འདྲ་བོ་རེད། དེ་མོ་མང་བོ་ཡིབ་ད་ནི་སྟོབས་གི་ནི་ད་ཁ་རྩང་དེ་རིང་ ཅིག་ངི་ཞིག་གིས་ནི་དེ་གི་རྣམ་པ་གསར་བོ་འདྲ་བོ་ཡི་ཁྱེར་རུང་མང་ཚོགས་གི་ནང་སོང་བ་ད་ནི་སྒོར་མོ་ཡིན་ན་100ལོ་ཟིག་མི་ལེན་གྱི་བོ་ཡིན། འབུལ་བ་ད་ཕྱིར་བསྡུ་བྲིས་ད་ནི་དེ་རིགས་དེ་གི་ཆོས་བཤད་ཚར་སོང་ན་ད་ནི། ད་དང་བོ་ཐ་ཚོ་ཞིག་གི་འབྲོག་གཙང་ད་ནོ་ཡིན་ན་ཆུ་དམར་ལེབ་བ་ཡར་སོང་དུས་དེ་བན་རྒན་དེ་འདྲ་ཆ་གི་ཅིག་དེ་གི་འདི་ན་ཅིག་ཚོགས་ཁ་གི་ཟིག་ཞིག་གི་དང་བོ་དེ་བཅར་ཁ་མི་ཉན་གི་ཟིག་དེ་གི་ད། དེ་ཡིན་ནི་རེད། ང་ཅག་གནའ་རབས་བཤད་རྒྱུ་ཁྲིམས་ན་གནའ་ཟིག་ག་ཅིག་དེ་གི་མཛོ་མོ་ཟིག་རྒྱལ་བོ་ཡིན་ན་ཅིག་སྒོ་བརྫིས་ཁྱེར་འོང་། ད་དེ་གི་དེ་ཡིན་ཟིག་གི་དེ་གི་དེ་ཆེར་དགའ་གི་བརྫིས་དེ་དེ་ད་མ་དེའི་སྒོ་རྩ་གི་ནི་དེ་གི་མྱེ་ཟིག་སྤར་རེ་ད་ནི་ཡོད་གི་མ་རེད། དེ་ཧུ་ཟིག་གི་ནང་བསྡུས། སྒོ་རྩ་དེ་སྐྱོང་དུས་དེ་རྣམ་པའི་སྒོ་རྩ་ཐོན་ཡོང་དུས་དེ་གདོང་མདོག་གི་དེ་གི་ཤ་རེ་བརྒྱབ་མཚན་དེ་དེ་ཡི་སྟོན་ད་སང་ཉིན་དེ་གི་མཛོ་མོ་མ་རེད། དེ་གི་ད་ཧ་ཅི་ལོ་འགྱོ་མ་རེད་བརྫིས། དེ་ཡི་རུ་བཤད་རྒྱུ་དེ་ཅན་པོ་འདྲ་ངོ་མས། གདོང་མདོག་རྒྱབ་གི་བསྡད་ནོ་སྟོབས་གི་ད་ཡི་ཧ་ཡི་ཆོས་ཟིག་བཤད་ནི་ཡིན་ན་ད་ནི་དེ་གི་ད་དེ་གི་ཅི་ག་བཅར་ནི་མ་ལག་གི་ཟེར་ནི་རེད། དེ་གི་དེ་བན་རྒན་ཆེ་གི་དེ་གི་དེའི་ནང་ན་བན་རྒན་ང་ཆ་རེ་འདྲེས་ཡོད་ནི་རེད། དེ་གི་མང་ཆེ་བ་ད་དེ་འདྲ་དེ་གི་ངོ་མས་བན་དེ་ཡིན་ནི་མ་རེད། དགའ་བོ་ཆེ་གི་དེར་ཡིག་བསྡད་ནི་རེད། དེ་གི་ད་ཡ་ད་ཁ་རྩང་དེ་རིང་དེ་ཡིན་ནི་མ། དེ་གི་ཡ་ར་དེ་གི་ཆུ་དམར་ཟིག་ག་སོང་ང་ཅིག་དེ་གི་མར་ལང་ཤང་སྐྱོད་གཅིག་གཉིས་ཟིག་དེ་གི་ལོ་ནོ་དེ་ཅིག་ཅིག་བརྩི་བོ་ནི་མ། མར་རྒྱ་ཡེ་ར་མར་སོང་ང་ཁྱེར་འོང་ད་ནི་ཡང་དགའ་བོ་ཆེ་གི་དེ་འདྲ་དེ་གི་མགོ་བྲག་གི་མ་དེ་རྒྱ་ཡེ་བུ་བཙོང་ནས་གཟན་ཤམ་ནི་ཅང་བྲག་སྒོང་འདྲ་ཟིག་གི་སྟོན་རྒྱུ་ཅང་ད་ད་ད་ཡིན་ནི་རེད། དེ་གི་དེ་ཡི་ཁྱེར་འོང་མར་སོང་ང་འདྲ་མ་འདྲ་དེ་ལས་ཁྱེར་འོང་མང་བོ་ཁྲིམས་ཁང་ནང་བཟུང་ཁྱེར་འོང་ད་རུང་ཡང་དེ་གི་ཁྲིམས་ནང་དེ་གི་བཞག་བཞག་ཡོད་ནི་རེད། དེ་ཆ་གི་དགའ་བོ་ཡིན་ནི་རེད། དེ་འོ་ཡ། ཡང་དེ་ན་དགའ་བོ་ཏག་ཏག་ཡིན་ནི་རེད་ཟེར་ན་ཡིན་ནི་མ་རེད། དེ་གི་ད་རེད་ཅིག་བླ་མ་སྤྲུལ་སྐུའི་མྱིང་བཏགས་ས་འདི་མོ་འདི་ཆེ་གེ་ད་ནི་མར་སོང་ངེ་ཁྱེར་འོང་ད་ནི་མགོ་སྐོར་འདྲ་དང་མི་འདྲ་ལས། ཡར་ར་ཡོང་ངེ་ཁྱེར་འོང་ང་ཞིག་གི་བོད་གི་ནང་ཡོང་རྒྱུ་ངོམ་ཟས་ངོམ་ཡི་ཁྱེར་འོང་ད་ནི་དེ་རིགས་ལས་འདུག་ནི་ཡོད་ནི་རེད། འདི་ཚོ་དགེ་འདུན་པ་ཡིན་ན་འདྲ་མང་ཚོགས་ཡིན་ན་ཅིག་དེ་གི་བཙོག་པ་ཟིག་ག་བརྩིས་ཁྱེར་འོང་སྤྱི་ཚོགས་གི་ཐོག་ནས་མར་གནོན་ཤུགས་སྤྲད་དགོས་ནི་རེད། བྱ་བ་ཡག་པ་ཟིག་ག་དེ་འདྲ་བརྩི་མི་ཉན། དེ་རིང་དགའ་སྒྲིག་ཡག་པ་ཟིག་ཅིག་གི་སྐོར་རེ་གཏོང་ནི་ན། ཨོ་དེ་ཡིན་མོན་གྱི་ཁྱེར་འོང་དགའ་བོ་ཆེ་ག་གཡས་གི་བུ་དེ་བལྟས་གཡོན་གི་བུ་དེ་བལྟས། བན་ཆུང་ཆེ་ག་གཡས་གི་བུ་དེ་བལྟས་གཡོན་གི་བུ་དེ་བལྟས། མར་ཅིག་ཆེ་གི་ཡིན་མོན་གྱི། དེ་མོ་ཡིན་མི་ཉན་གི། དེ་གི་དེ་ཡིན་ན་དེ་མོ་བོ་ནི་བྱ་བ་ཡོད་དྲན་ནི། དེ་གི་འདི་ཚོ་བོ་ནི་དེ་གི་ང་ཞིག་གི་ནི་དེ་གི་ད་སྔ་ཡིན་ན་ད་ནི་ད་ཚ་ཐུག་གི་འདི་མོ་སྡུག་པོ་ཟིག་གི་ནང་ལོག་འགྱོ་སྐྱིད་པོ་ཆི་རེད་ཟེར་ནི་ཡིན་ན། ད་ངས་ད་རེས་གོང་ན་བཤད་རྒྱུ་རྒྱ་གི་དེ་གི་ཚ་ཐུག་འདི་མོ་ཟིག་ག་ལོག་ནི་བཞིན་ལོག་པ་བཞིན་དུ་ང་ཞིག་གི་བོད་གི་ནི་དེ་གི་དགེ་འདུན་པའི་ཚ་ཐུག་ག་ད་དེ་མོ་ཟིག་ག་དུས་སྐབས་གཅིག་ག་དེ་གི་ལོག་སོང་ནི་རེད། ངོ་མ་བཤད་ན་དེ་རིག་གནས་གསར་བརྗེ་ཆེན་པོ་གི་ནི་དེ་གི་ད་རེས་དེ་རྗེས་འབྲས་རེད། ཆི་ག་རེད་ཟེར་ན་ཅིག་ལུགས་སྲོལ་ཡག་པ་ཟིག་ཡོད་ནོ་ཡོངས་རྫོགས་གཏོར་བཏང་ནི་རེད། དེ་དེའི་བར་ལོང་དེ་ཡར་དགོན་པ་རེ་ཡོད་ནི་རེད། ད་དགོན་པ་ཞིག་གི་ད་རུང་ཅིག་ཅིག་ཁང་ལ་ཟིག་འཛོམས་ཡོད་ནི་མ་རེད། དེ་ཟིག་གི་མང་ཟིག་བླ་མ་འཇོག་རྒྱུ་ཚོ་ཧ་རི་ལ། མང་ཚོགས་བླ་མ་འཇོག་རྒྱུ་ཚོ་ཧ་རི་ལ་སི་རི་དེར། ད་རུང་རང་མགོ་མི་ཐོན་ནི་བསྡད་པ་རེད། དེ་རེད། ད་ནི་ད་འདྲ་ཟིག་མཚོན་ན་ང་ཆ་ག་སེམས་འགུལ་བསྡད་ཚར་ནི་རེད། ད་དེ་གཙུག་ལག་ཁང་འཛོམས་ཚར་ནི་རེད། ཆ་ག་ཡར་ཉན་ཚར་ནི་རེད། ད་ཆི་གི་ཕྱིར་ར་འཁོར་རེ་ཁྱེར་འོང་བ། ད་ངར་ཞིག་གི་གནའ་གི་ནི་དེ་གི་ཅིག་ད་ས་རྐོ་རྡོ་སློག་ཅན་པོ་མཚམས་འཇོག་ཡིན། ད་གནའ་གི་སྲོལ་རྒྱུན་འདི་ཆ་ག་ཁི་ཞིག་ཟིག་ཕྱིར་ཨེ་འཇོག་ལྟ་དགོས་གི་ཟེར་ས། དེ་དེ་ཐུག་འོ་འདི་ནི་དེ་དེ་ཡིན་ཟིག་གི་ནི་ཐམས་ཅད་པོ་སྒོམ་ཉམས་ལེན་གི་ཐོག་ག་སྒོར་སྒོར་དགོས་མ་གཏོགས་པ་ནི་དེ་གི་དེ་མ་ཡིན་ནི་བཟུང་སྟེ་དེ་ནི་དེ་གི་ད་ཚད་གཞི་ཟིག་གི་འོ་དེ་ཧ་ཅང་གི་ནི་དེ་གི་སྡུག་པོ་གི་དེ་གི་ལོག་འགྱོ་ནི་རེད། དེ་དེ་མོ་གི་ལོག་སོང་ནི་བཟུང་སྟེ་ཁ་སང་དེ་རིང་དཔེ་ཆ་ཁི་ཞིག་རེ་ཤེས་ནི་ཡིན་ན། ཅིག་དེ་མོ་ནང་ན་གཅིག་ལས་གཉིས་རེ་དེ་གི་དཔེ་ཆ་ཤེས་མ་རེད། གྲྭ་ལོག་ཡི་ཁྱེར་འོང་ད་ནི་དེ་གི་ཡང་ཕྱིར་འཁོར་རེ་ཁྱེར་འོང་སངས་རྒྱས་གི་དེ་འདྲ་ཆོས་པ་ཅིག་ཟེར་ནི་འདྲ། དེ་མོ་གཅིག་རེ་གཉིས་རེ་དེ་འདྲ་དེ་གི་ཡོད་གི་ཡིན་ན། དེ་ཅན་པོ་དེ་དེ་འདྲ་དེ་གི་ད་བླ་མ་མི་ཕམ་ཚང་གི་རྒྱལ་པོ་ལུགས་ཀྱི་གཏམ་རྒྱུད་གི་ནང་ན་དེ་གི་ད་བཞེངས་འོ་བཞེངས་མཐར་མ་ཕྱིན་པ། དོན་མེད་ཀུན་ལ་མགོ་བདེ་འགྱུར། དེ་འདྲ་དེ་ཡང་ཁྲེལ་མེད་ཡིན། དེ་ཅན་པོ་རེད། ཅིག་ཁི་ཅི་ཟིག་བལྟས་བཞག་ནི་རེད། དེ་གི་བཞེངས་མཐར་ཅང་ཤེས་ཡོད་ནི་མ་རེད། འཛམ་བུ་གླིང་གི་ལོ་རྒྱུས་ཅང་གོ་ཡོད་ནི་མ་རེད། འདི་ན་རིག་གནས་གསར་བརྗེ་གི་སྐབས་སུ་ཅིག་ཟེར་གི་འདུག་ཀྱི་དེ་མོ་གཅིག་གཉིས་རེ་དེ་འདྲ་དེ་གི་ད་རེད། ད་ཟེར་ཀྱོ་རྣ་ཐོས་ཙམ་རེ་ཡོད་གི་ཡོད་ནི་རེད། དེ་བས་ཧ་ན་བས་ཁྱེར་འོང་འཛམ་བུ་གླིང་གི་དེ་འདྲ་བསམ་བློ་གསར་བ་དང་ནི་དེ་དུས་རབས་གསར་བ་གི་རིག་གནས་ཆ་ག་དེ་འཕེལ་འགྱུར་གསར་བ་དེ་ཅང་གོ་ཡོད་ནི་མ་རེད། དེ་དེ་གོ་མ་བོ་ནས་བཟུང་སྟེ་དེ་མོ་ཟིག་གི་རྒྱུ་མཚན་འདི་བྱས་ཁྱེར་འོང་སངས་རྒྱས་གི་ཆོས་ལ་ཆོས་ཅིག་ཅིག་ཟེར་ཁ་ཡིན་ནི་དེ་མོ་ཡོད་གི། དེ་ཚོ་རང་རང་སོ་སོའི་དེ་སོ་སོ་ཉམས་ལེན་མ་གཏོགས་ནི་ད་རྒྱུད་མ་སྨིན་ནི་ད་དེ་མོ་གི་རྒྱུ་མཚན་རེད། དེ་དེ་ཆ་ག་ད་ནི་དགོན་དཔོན་ཆ་ག་ཅིག་འགན་ཡོད་ཡོད་འདྲ་བོ། ད་ནི་ད་ཁ་ཚང་ཅིག་དགོན་དཔོན་གི་མགོ་བཞག་བསྡད་ན་ཡང་ཅིག་དེ་བདེ་རྒྱུ་མ་རེད། དེ་དེ་མོ་རེད་ནི། དེ་ཡིན་ན་ནི་དགོན་དཔོན་རྣམ་པ་ཐམས་ཅད་པོ་ད་སྒྲུབ་གྲྭ་ཡག་པ་དེ་གི་བཙུགས་རྒྱུ་དེ་གལ་ཆེན་པོ་རེད་ཟེར། ང་ཆ་གི་ཨེ་རེད། ད་ཧ་ཆོད་དེ་བླ་མ་རྣམ་པ་ཐམས་ཅད་པོ་དེ་གསུང་གོ་ནི་རེད། ངས་ཡིན་ན་100%ཐུབ་བསམ་གི། ཅིག་ལས་སེ་མང་ད་ནི་ཟིག་གི་ད་ང་ཆ་གི་ངོ་མཚར་གྱི་ཅི་ཡང་ཡོད་ནི་མ་རེད། དེ་གི་དགེ་འདུན་པ་ད་ཅིག་དེ་གི་ད་ཁྲིམས་མཐུན་ལུགས་མཐུན་དེ་མོ་མང་བོ་ཡོད་ན་བཟང་གི། ད་ནི་དེ་གི་ད་ལས་སེ་ཅིག་འདྲ་དེ་གི་མང་བོ་ཟིག་མེད་བཞག་ན་དྲག་གི། འོ་ཡ། འོན་ཀྱང་དེ་འདྲ་དེ་གི་འདི་མགོ་ལོག་གི་ཡ་དེའི་སྟོབས་བཞི་དེ་ད་ནི་དེ་གི་ཡ་དེའི་ད་རུང་འདི་ཧ་ར་ད་རུང་མགོ་ལོག་གམ་མཚོ་སྔོན་ཟེར་དགོས་འདྲ། དེ་གི་ཡུལ་ཤུལ་གི་དེ་གི་མཐའ་བཞི་འདི་ཚོ་སོང་ན་ཡང་ཚོ་བ་རེ་གི་ནང་ན་ནི་དེ་གི་དགེ་འདུན་པ་གཅིག་ཀྱང་མེད་ནི་དེ་གི་དེ་མོ་ཡོད་གི། དེ་གི་འོ་ཡ། ཡང་དེ་མོ་ཟིག་བཞག་ན་ནི་ཡང་རྩ་བ་ནས་མི་ཉན་གི། ཨེ་རེད། ང་ཆ་གི་ནི་དེ་གི་ད་ཚོ་བ་ཟིག་གི་ནང་དུ་ན་ནི་དེ་གི་བླ་བན་དེ་སྡེ་གི་མ་འོ་ན་ནི་ཡང་ཚོ་བ་འདི་དེ་འདྲ་དེ་གི་མར་དམུར་དགོད། དེ་འདྲ་ཅིག་དགེ་ངོ་སྡུག་ངོ་མི་ཟིན་ནི་ཀྱག་ཀྱག་གི་སྡུག་ཧོ་ལོག་བསྡད་འོ་ནི་ སློབ་ཆུང་ངི་བལྟས་ན་གོ་རྒྱུ་ཟིག་བ་གི། བན་དེ་ཡོད་ཚེ་འཚོ་བ་དེ་དང་མེད་ཚེ་འཚོ་བ་དེ་གཉིས་ཤིག་གི་ཁ་ཁ་རེད། དེ་ལྟར་ཡིན་ན་ནི་དེ་གི་འཚོ་བ་ཟིག་ག་མཚོན་ནི་ཡིན་ན། དགེ་འདུན་པ་དེ་གི་མེད་ན་ནི་ངི་ཞིག་གི་ཡིན་དང་མིན་ད་དེ་གི་གསོ་སྐྱོང་ཡེད་དགོས་གི། ད་ཅང་མང་དགོས་ནི་མ་རེད། ད་འཚོ་བ་ཟིག་ཡོད་ན། 10 ཡོད་ན། 15 ཡོད་ན། ཆི་མོ་ཟིག་ཡོད་ན་དེ་གི་ད་རེས་དེ་གི་ཆོག་གི། དེ་མོ་ཟིག་དེ་གསོ་སྐྱོང་དགོས་གི། དེ་གི་མེད་སོང་ན་ནི་མི་ཉན་གི། དེ་ལྟ་ཡིན་ན་དེ་གི་ད་མང་ཉུང་གི་ཐད་ནས་དེ་མོ་ཟིག་རེད། དེ་མང་ན་འདྲ་གི། ཉུང་ན་འདྲ་གི། གང་ལྟར།